ချစ်ဟဲပရိသတ်များအားလုံးပဲမင်္ဂလာပါရှင် MH YouTube Channel ကနေပြီးတော့ပရိသတ်ကြီးအားလုံးကိုပြန်လည်လို့ကြိုဆိုပါရစေ။ဒီနေ့ပရိသတ်ကြီးကိုရွေးချယ်ပေးထားတဲ့ဇာတ်လမ်းလေးကမိုးဆက်ဝိုင်းရေးသားထားတဲ့အမုံမဲဆုံဆိုတဲ့ဝတ္ထုဇာတ်လမ်းလေးကိုရွေးချယ်ပေးထားတာဖြစ်ပါရစေ။ပရိသတ်များရှင်ဇာတ်လမ်းလေးမစသေးခင်မှာတော့ထုံးစံအတိုင်းပဲချစ်သေးရဲ့ MH YouTube Channel လေးကို Subscribe နဲ့ Notify Bell ဖြန့်ပြီးတော့အားပေးသွားပါလို့တောင်းဆိုချင်ပါတယ်ရှင်။ကျေးဇူးများကြီးတင်ပါတယ်ဒါဆိုပရိသတ်ကြီးအတွက်ဇာတ်လမ်းလေးစတင်ပေးပါစီမိုးဇဝိုင်ရေးသားထားတဲ့အမုံမဲဆုံဆိုတဲ့ဝတ္ထုဇာတ်လမ်းလေးအစာဆုံးတင်ဆက်ပေးတော့မှာလည်းဖြစ်ပါရဲ့ရှင်ကျွန်တော်တို့ကဘာမှာလူသားတိုင်းအတွက်နေရာလေးတစ်ခုတော့အမှန်တကယ်လိုအပ်ပါတယ်အဲ့ဒါကတော့အာဂါကြရီကင်းဝေးတဲ့အမုံမဲဆုံပါပဲစာရေးစပွဲမှာထိုင်ပြီးတော့စာရင်းရင်ဘယ်လိုမျိုးအိပ်ပျော်သွားလဲတော့မသိဘူးတေးကြတာကတော့မျက်စိနှလုံးမှိတ်ပြီးတော့အိပ်ပျော်သွားခြင်းပဲဖြစ်မယ်ဒါမှတော့အခုလောလောဆယ်မှာသူအိပ်ပျော်နေရကနေရုတ်တရက်လန့်နှိုးလာခြင်းကစာရေးစပွဲပေါ်တင်ထားတဲ့ဖုန်းကထမီလာလို့ဖြစ်ပါရင်မျက်လုံးနှလုံးအသာပွင့်ရင်းနဲ့ဖုန်းကိုဖွင့်ပြီးတော့ကင်လိုက်တယ်တင်ထားတဲ့အတိုင်းပဲသူထမင်းသူစားပြီးတော့အားရင်အားသလိုကိုယ်စီမှာစာမူတောင်းနေတဲ့ထုတ်ဝေသူဦးအောင်စိုးထံကဖြစ်ပါရင်ချက်ချင်းဆိုသလိုပဲဦးအောင်စိုးကဖန်တရားမင်းနေတဲ့ဓာပြန်ဟောင်းကြီးကိုဖွင့်လိုက်တော့တယ်အေးကိုမင်းလာငါပါကွာစာမူပြီးပြီလားတည်ကြလို့မြန်မြန်လေးရေးပါကွာငါတလားတအုပ်ပုံမှန်လေးထွက်ချင်တာကွာမင်းတည်ရဲ့အတိုင်းလေးအစာချီပြီးတော့ပြောနေလိုက်တာစိတ်ညစ်သွားပါတယ်ထုတ်ဝေသူတွေများတလားတအုပ်စာအုပ်ထွက်ရေးကိုပဲဥထိတ်ထားနေလားမသိဘူးဒီဘက်ကအစာရေးဆရာတွေမှာတော့စင်စားအလုံးလို့ခေါင်းနေချောက်စပင်နေဖြူပြီးတော့ထိုင်ရလုံးလို့လဲတင်ပါမှာအတမာတော်တက်လို့ပြီးဒါ ਉਹ ပင်တင်းတော့နည်းနည်းမှကိုချင်းမစားဘူးဒါပေမဲ့လည်းလောလောဆယ်တော့တင်းကျေနပ်အောင်ပဲပြောလိုက်ရပါတယ်ဟဲ့ပြီးတော့မှပါဦးရဩဒီတခါစာမူအဲ့ရင်ဦးကိုလည်းပြောစရာရှိသေးရဲ့ဟေးဘာများလဲဒီလိုပါအခုကျွန်တော်ငားနေတဲ့တိုက်ခန်းစာချုပ်ပြင်ဆက်မငားတော့ဘူးတဲ့အခန်းကိုရောက်တော့မယ်ပြောတာပဲအဲ့ဒါကြောင့်ကျွန်တော်တိုက်ခန်းသစ်ရှာရမယ်အဲ့ဒီတော့သဘောတင်ဖို့ငွေလဲလို့မယ်လေဦးကိုကြိုပြီးတော့အတိပေးထားတာပါခတာမြအာဇေးမိတယ်လို့တိတ်ဆိတ်နေပြီးတော့မှအေးပါကွာမင်းစာမူလာအပ်တဲ့အခါကျမှအဲ့ဒီကိစ္စကိုပြောတာပေါ့ဒါပဲနော်ဒီတတာပြောကြသွားတဲ့အတန်နဲ့အတူဖုန်းချသွားရင်ထုတ်ဝေသူတွေများဒီအတိုင်းပါပဲငွေကြေးကိစ္စပြောရင်ဒီလိုမျိုးညှိတတ်တာတဘာဝလားမသိဘူးရပါတယ်နားလည်ပေးလိုက်ပါမယ်လောလောဆယ်စာဆက်ပြီးတော့ရေးကျင်စေးလည်းမရှိတော့တာကြောင့်ထိုင်ရနေအသာထားလိုက်တယ်နာယူကြည့်လိုက်တော့ညနေ3နာရီတောင်မှဝင်ငွေလေးစွန်းနေပြီဖြစ်ပါတယ်အဲ့ဒီအချိန်မှာပဲတကားဘန်းသီးတန်ကြားလိုက်ရတယ်အသာထပြီးတော့ဖွင့်ကြည့်လိုက်တော့တငယ်ချင်းဖြစ်သူစူပါခေါ်မြက်မိုးအိမ်ဆိုတဲ့ငတိကိုတွေ့လိုက်ရတယ်ဒင်းရလည်းအလာကြီးပဲကြပြာရင်းရင်းနဲ့တစ်ဖက်တစ်လမ်းကဝင်ငွေရအောင်ဆိုပြီးတော့ကိုပိုင်တက္ကစီမောင်းစားနေတဲ့ကောင်ဖြစ်ပါရင်အခုလဲဒင်းဟာမင်းဟန်ကိုကြည့်ပြီးတော့ချော်သေးရပေါ့ကွာငါမှမင်းရှိမှရှိပါမလားလို့အဲ့ဒီစကားကြောင့်မင်းဟန်ကမျက်မှောင်ကျုပ်လိုက်ရင်းနဲ့ဘာလို့မလို့လဲကွာငါအိမ်မှာမရှိလို့ဘယ်တော့မှာလဲဟုတ်ပါရဲ့စာရေးဆရာရဲ့ငါကလည်းဒီနေ့ကားဆော့ဆော့တင်ပြီးတော့မင်းနဲ့စကားလေးပါလေးပြောရင်ဘီယာတွားချရင်ကောင်းမလားဆိုပြီးတော့ဝင်လာတာမင်းဟန်မျက်ခုံးပင်လိုက်မိတယ်အမှန်တိုင်းပြောရရင်ဒီကောင်နဲ့သူဘီယာမတော့ဖြစ်တာတောင်တော်တော်ကြာနေပြီဒါပေမဲ့လည်းကိစ္စတစ်ခုကိုသတိရမိသွားလို့ဟေးလေတောက်တာတော့တောက်တာပေါ့ငါတော့မင်းလာရင်စာရေးဖို့အတွက်လိုအပ်တဲ့ပစ္စည်းကိုတားဝယ်အောင်လိုက်ဖို့ခိုင်းမလားလို့စကားဆုံးမှာစူပါကခေါင်းကိုတပြင်းပြင်းကုတ်လိုက်ပြီးတော့ဟာကွာတရတရကားမောင်းရတာညောင်းလုံးလို့ဝယ်စရာရှိရင်လည်းကားယူသွားကွာမင်းမှလည်းလိုင်စင်ရှိရပဲငါတော့မင်းခန့်ကပဲစောင့်နေမယ်ရော့ပြောရင်းနဲ့ကားတော့လမ်းပြီးလာတယ်မင်းဟန်ကလမ်းယူလိုက်ရင်းနဲ့တိုက်ခန်းပေါ်ကနေဆင်းလာခဲ့ရင်အောက်ထပ်ရောက်တော့ကားပေါ်တက်ရင်းနဲ့ဝယ်နေကြစာရေးကိရိယာဆိုင်ရှိတဲ့မျိုးရဲကိုမောင်းထွက်ခဲ့လိုက်ပါတယ်ဒါပေမဲ့ရက်ွက်ထဲကထွက်ပြီးတော့အိတ်မကြလိုက်ဘူးလမ်းမကြီးပေါ်ကိုအရောက်ပါပဲ Hey taxi taxi ဟမ်ကမန်ကရန်ကားလမ်းတားနေတဲ့ကောင်မလေးတယောက်ကိုတွေ့လိုက်ရခြင်းဖြစ်တယ်မင်းဟန်ကကိုမောင်းလာတဲ့အငါကား taxi ဆိုတဲ့စိတ်ကကားကိုရက်လိုက်ပြီး brain box ကနေခေါင်းပြူပြီးတော့ဒီမှာခမကားမအားစကားပင်မဆုံးလိုက်ဘူးလက်တစ်ဖက်မှာပန်းစည်းတွေကင်ထားတဲ့ကောင်မလေးကကားနောက်ခံတကောင်ဆက်ခနဲဖွင့်ပြီးတော့ဆွေခနဲဝင်ထိုင်လိုက်ရင်းနဲ့အရေးကြီးလို့ပါရှင်မောင်းမာတာမောင်းစမ်းမှာကားကတောင်းတလောက်ပေးပါမယ်မင်းဟန်ကောင်းကုန်ပြီးတော့နေပြီးမှတကယ်အရေးကြီးလို့ဖြစ်မှာပါလေလို့တွေးရင်းနဲ့ကောင်မလေးကလည်းလှတိလှတာလေးဖြစ်နေတာကြောင့်ယောက်ျားမာနာကိုရှော့ချလိုက်ပြီးတော့ကဲဟုတ်ပါပြီခုရောဘယ်ဟိုပို့ပေးရမှာလဲ
ပြောလိုက်တဲ့တောင်မလေးရဲ့စကားကလည်းခက်ပြက်ပြက်ပဲ။တန်လင်းကသင်ဆိုင်တစ်ခုကိုတင်လေးအရေးတကြီးတောင်းဆိုလို့သာမောင်းလာခဲ့ရတယ်။တန်လင်းကသင်ဆိုင်ကိုဘာကိစ္စကြောင့်သွားလို့မှန်းလည်းမသိဘူး။ဒါတော့အဲ့ဒါသူကိစ္စဖြစ်တယ်။ဒါပေမဲ့လည်းတန်လင်းကသင်ဆိုင်အရောက်မှာပဲကိုနဲ့ပတ်သက်လာတော့တယ်။ဖြစ်ပုံကတော့သင်ဆိုင်အနီးမှာကားကိုရပ်ပေးလိုက်တဲ့အခါမှာပဲ။ဒီမှာရှင်အားရဲဆိုရင်တင်းတိုင်းထဲကိုခဏလောက်လိုက်ပေးပါလားဗျာဘာဖြစ်လို့လဲအဲ့လိုမေးလိုက်မှပဲတင်းလေးကရှက်ကိုရှက်ကန်အမှုရလေးနဲ့ဟဲ့ကျမအဖိုးရဲ့အုတ်ကူကိုကတော့ရင်းနဲ့အမိုက်တွေချုံနေကိုလာရှင်းတာရှင့်ဒါပေမဲ့တယောက်တည်းဆိုတော့တင်းတိုင်းထဲဝင်ရမှာကြောက်လို့ဟမ်မင်းကအရင်တစ်ခါမှမလာဘူးလားလာဘူးပါရဲ့အရင်တစ်ခေါက်တည်းကတော့တငယ်ချင်းတွေပါရဲ့လေအခုကတယောက်တည်းထွက်လာလို့ဩမေဟန်ခက်တိုးတိုးရေရွလိုက်မိတယ်။ပြီးတော့အကောင်မလေးအလိုကျတင်းတိုင်းထဲကိုအဖော်ဖြစ်နဲ့လိုက်သွားပေးလိုက်တယ်။တင်းတိုင်းထဲကသူ့အဖိုးအုတ်ကူစီကိုရောက်တော့ယူလာတဲ့ပန်းစည်းလေးကိုအုတ်ကူပေါ်တင်ပြီးကတော့တဲ့အနီးနားဖက်ဝင်းကျန်းမှာတန်ရှည်လုပ်လိုက်သေးတယ်။ပြီးတော့မှမေဟန်ဘက်ကိုလှည့်ပြီးတော့ကျေးဇူးပဲနော်အခုလိုလိုက်လာပေးတာ။ဩရပါရဲ့ခုဘယ်ကိုပြန်ပို့ပေးရမှလဲမသိဘူး။ရန်ကုန်မြို့ထဲကိုပဲပို့ပေးပါ။ဟုတ်ပြီလေ။အပြန်လန်းရောက်တော့မှအကောင်မလေးရဲ့အလှကိုပို့ပြီးတော့တတိထားမိတယ်။အချို့ကိုလှပပြည့်ပြည့်တဲ့အကောင်မလေးဖြစ်တယ်။ကားမောင်းနေရင်ကမင်းဟန်စကားမရှိစကားရှာပြောလိုက်တယ်။ဒါနဲ့မင်းကတရေကြောက်တတ်လို့လား။ကြောက်တာပေါ့လူပဲ။ဒါပေမဲ့အဖိုးအုပ်ကိုတော့တလားတစ်ကြိမ်လောက်အခုလိုမျိုးတန်ရှေးလုံရင်နဲ့လာကြတော့ဖြစ်တယ်လေ။ဟုတ်လား။ကောင်းတာပေါ့။ဒါပေမဲ့အခုလိုနေခင်းနေလဲပဲကြည့်တော့ဘယ်တရေမှလာခြောက်မယ်မထင်ပါဘူးဗျာ။မင်းဟန်စကားဆုံးမှာကောင်မလေးကပခုံးတွန်းလိုက်ရင်းနဲ့ချောက်ချောက်မချောက်ချောက်လေကျမကြောက်တတ်တာကိုဒါနဲ့ရှင်ရောတရေတစီရှိရဲဆိုတာကိုအယုံကြည်မရှိဘူးလားမင်းဟန်ဟက်ခနဲ့တစ်ချက်ရှိလိုက်တယ်သူ့လိုတရေတစီဝတ္ထုတွေရှိနေတဲ့ဆိုင်ဆရာကိုမှလာမင်းနေလို့လည်းဖြစ်ပါတယ်ဒါပေမဲ့လည်းအမေးရှိနေတော့ဖြေလိုက်ပါတယ်ယုံတာတော့ယုံပါတယ်ဗျာအဲ့ဒီကိစ္စတွေကဖယားဟောကျန်းနေတယ်မှာလဲအတိအကျပါတာပဲဥစ္စာဒါပေမဲ့အပြင်လက်တွေ့လောကမှာတော့တစ်ခါမှမကြုံဘူးပါဘူးကျမလည်းမကြုံဘူးပါဘူးဒါပေမဲ့ကြောက်တာတော့ကြောက်တတ်တယ်ပြောရင်းနဲ့ရှိလိုက်တာကြောင့်မင်းဟန်မှာဘာရင်မဟုတ်လိုက်ရဖြစ်ပါရင်ရန်ကုန်မြို့ထဲကိုရောက်တော့ကောင်မလေးပြောတဲ့မြို့ရဲတနေရာမှာပဲကားရက်ပေးလိုက်တယ်ကောင်မလေးကမင်းဟန်တောင်းတဲ့ကားကကိုဈေးတောင်မစစ်ပဲထုတ်ပေးပြီးတော့ကျေးဇူးပဲနော်အခုလိုကူညီပေးတာရပါတယ်အပန်းကြီးတာမှမဟုတ်ပဲအဲ့လိုပြောရင်လည်းလမ်းခွဲခဲ့ရတော့လေလာတာပါတာကောင်မလေးကိုမင်းဟန်သတိထားမိသွားတာကတော့အမှန်ပဲဖြစ်ပါရဲ့ဒါပေမဲ့လည်းနောက်တစ်ချိန်ကြောက်တတ်တဲ့အဲ့ဒီကောင်မလေးနဲ့ပြန်ဆုံရအောင်မယ်လို့ကတော့လုံးဝကိုထင်မှတ်ထားခဲ့ရလဲဖြစ်ပါရဲ့မင်းကလည်းမျိုးရဲတစ်ခေါက်သွားတာကြာလိုက်တာကွာဘယ်ရီမျိုးဝင်နေလို့လဲပြန်ရောက်ချင်းမှစူပါကအပြစ်တင်တဲ့လေတန်နဲ့ပြောလာတယ်မင်းဟန်ကကားတော့ကိုပြစ်ပေးရင်းနဲ့မပြောချင်တော့ပါဘူးကွာ။သွားတော့ကတော့မြို့ထဲ ਉ ပါပဲ။ဒါပေမဲ့မင်းကတက္ကစီဆိုင်ပုတ်တက်ထားတော့ပက်ဆင်ဂျာနဲ့တွေ့ပြီးတော့အငားလိုက်သွားတာ။ဟင်?ဟုတ်လား။ဘယ်လိုလဲကွာ။ငမင်းတန်လင်းကတင်ဆိုင်ကုန်။ဟေး?စူပါပါဇက်ကြီးပြဲသွားတယ်။မင်းဟန်ကခက်ဟားရည်ရင်နဲ့မလန့်ပါနဲ့ကွာ။ဖြစ်ပုံကိုမင်းကိုပြောပြပါမယ်။ဒီလိုကွာ။အဲ့လိုအစားချပြီးတော့ကြုံတွေ့လာခဲ့တဲ့များကိုပြန်ပြောပြလိုက်တယ်။စူပါကမျက်နှာကိုအမှုရမျိုးမျိုးလှုပ်ပြီးတော့နားထောင်နေပြီးတော့မှဟုတ်မှာဟုတ်လိုက်လားဒါဆိုကောင်မလေးကအလန်းစားလေးပေါ့ဟုတ်လားကောင်မလေးရဲ့ပုံစံကိုပြန်ပြီးတော့မြင်ရောင်ရဲ့နဲ့အွန်းလို့မင်းဟန်ကဆက်ဖြည်းဖြည်းပြန်ဖြည်းလိုက်တယ်စူပါကဟေးကောင်ဇာရေးစရာပြန်တွေးပြီးတော့တာယာမနေနဲ့မင်းရေးတာအချစ်ဝတ္ထုလည်းမဟုတ်ဘူးတရေဝတ္ထုရေးတာနော်မင်းအတွက်ဇလန်းရမှာမဟုတ်ဘူးဘာပဲဖြစ်ဖြစ်ပါကွာကြောက်တတ်တဲ့အလှတီးလှတာကောင်မလေးနဲ့အခုလိုဆုံရတာကတော့ငါစိတ်ထဲမှာကြည်နူးမိတာအမှန်ပဲမင်းကွာကြည်နူးစရာရှာလို့ကောင်မလေးနဲ့တင်းချိုင်းကုန်သွားတာ ਉਹ များစာဖွဲ့နေသေးရဲ့ခြေပမနေတော့ပဲနဲ့အသာပြုံရင်မင်းဟန်ငိမ့်နေလိုက်ပါတယ်ပြီးတော့နှစ်ယောက်သားဘီယာဆိုင်ကိုခြေတက်လိုက်ကြတယ်ဆိုင်ထဲရောက်တော့ဘီယာကိုအရသာခံပြီးတော့တောက်နေရင်စူပါကစကားဆလာပါတယ်ဒါနဲ့မင်းအခန်းပြောင်းမလို့ဆိုရှာနေရရပြီလားပွဲစားကိုတော့ရှာခိုင်းထားတာပဲအခုမင်းပြောမှပဲတတိရတော့တယ်ဟေးဘာလို့လဲကွာပြန်မေးလာတဲ့စူပါရဲ့စကားအဆုံးမှာမင်းဟန်ကအိတ်ကက်ထဲကဖုန်းကိုထုတ်ယူလိုက်ရင်းနဲ့အော်ကွဲစားအဲ့ဒီကိစ္စကိုဒီနေ့ဖုန်းဆက်ဖို့မှာထားလို့လေပြောရင်းနဲ့ပဲဖုန်းနဲ့ပဲတချို့နှိမ့်လိုက်တယ်တူတူဆိုတဲ့အတန်ရှင်နဲ့အတူဖုန်းကအသာတစီဝင်သွားပါတယ်မင်းဟန်ကဟယ်လိုကိုတိုးကြီးလားဟဲ့ဘယ်ကတိုးကြီးလဲပြန်ထွက်လာတဲ့အတန်ကမိန်းမတန်ကဲတို့အယောင်ဆောင်ထားတဲ့ယောက်ျားတန်ကြီးဖြစ်နေပါတယ်အော်
ပွဲစားတိုးနောင်မှုဟိုအဲ့ဒီဖုန်းနဲ့ပဲဒီဖုန်းနဲ့ပဲပေးထားတာတိပီတိပီငါတိုးကဒီဖုန်းမကင်တော့ဘူးဟဲ့ဟမ်ဒါဆို तू ကဘာပြောင်းကင်နေလို့လဲသူလားခွင်ကြီးတခွင်မိထားလို့ဆိုတာအခု၅သိန်းဖုန်းဝယ်ကင်ထားတယ်ဒီလိုလားဟုတ်မယ်ဟုတ်မယ်ဟိုတလောက तू နဲ့တွေ့တော့အလုပ်တွေပါလို့ခွင်ဝေးနေတာကြာပြီလို့တော့ပြောတာပဲဒါနဲ့အခုကင်ထားတဲ့ဖုန်းနံပါတ်ကဘာလဲလဲနံပါတ်တစ်ခုကိုရွှတ်ပြတယ်အဲ့ဒီအတန်ရှင်ကိုအချောက်ကြီးလို့မင်းဟန်စိတ်ထဲမှာမညာမတာဆွဆွဲလိုက်ရင်းနဲ့ဒါနဲ့ခမရနံပါတ်ကငါနံပါတ်လားနက်ကတော်စော်ဖြိုးတဲ့ဩဆရာလေးပါလားလာပါဗျာကြွပါကြွပါတိလာရှင်တပါးပါးကိုအလှထဲ့ကျန်သောနာကြောင့်လှမ်းပြောလိုက်တဲ့အတန်လုံးလုံးမဟုတ်ပါဘူးမင်းဟန်ရဲ့လက်ထဲမှာစာမူပါမပါဆိုတာကိုပြောင်ပြောင်တင်းတင်းကြည့်လိုက်ပြီးတော့မှဥပအောင်ဆိုအပြုံးကြီးနဲ့ပြောလိုက်ချင်တာဖြစ်တယ်မင်းဟန်ကဟုတ်ကဲ့ဗျဒီမှာစာမူပြီးတော့လို့လာအပ်တာအေးကောင်းတယ်ကောင်းတယ်အဲ့လိုပြောရင်းနဲ့စာမူချမ်းကိုလိုက်လိုက်လဲလဲလက်ခံယူပါတယ်မင်းဟန်ကလည်းတည်ကြည်တဲ့အတွင်နဲ့တန်တာရတာပါတဲ့စကားကိုပြန်ပြောလိုက်တယ်ဦးကောင်းပြီးရင်ကျွန်တော်လည်းကောင်းကျိုးလေးတွေပြန်ပြီးတော့မျှဝေရုံလေဟင်ဘာလဲဟာအရေးတဲမှာတင်းဟာအတိတ်မိသလိုရွှေပြောက်သလိုပုံစံဖန်ပြီးတော့မသိချင်အောင်စောင့်နေသေးတယ်အမေအမေရုပ်ကြီးရရုပ်ကြီးရဆိုပြီးတော့ပြန်ပြောလိုက်ရရင်တောင်မကောင်းဘူးဒါကြောင့်လိုရင်းကိုပဲပြက်ပြက်တသားပြန်ပြောပြလိုက်တယ်ဩဟိုတခါဦးနဲ့ဖုန်းပြောတော့အခန်းပြောင်းဖို့ပတ်စံလိုတယ်ဆိုပြီးတော့ငွေထုတ်ဖို့ပြောထားရလေအဲ့ဒါလေဩအဲ့ဒါလားအတန်ကနေထိပ်ပန်းလို့ညှို့နှမ်းသွားပါတယ်။သူပန်းညှိုးတာကအရေးမကြီးဘူး။ကိုပန်းမသေးအဲ့လေကိုပန်းလို့လမ်းနေဖို့ကအရေးကြီးရင်ဒါမှပဲစာကောင်းကောင်းရေးနိုင်မှလည်းဖြစ်တယ်။အခုလဲဦးအောင်စိုးကထုတ်ဝေသူကောင်းပိသားစွာသူစာရေးဆရာရဲ့နေရေးစာရေးအစမပြေဖြစ်မှာကိုအလွန်တရာမှစိုးရင်ပူပန်နဲ့မျက်နှာပေးနဲ့ပတ်စံတစ်ချက်ကိုအန်ဇွဲရထုတ်ယူပြီးတော့တုံရင်နဲ့လက်အစုံနဲ့လမ်းပေးလာတယ်။ကဲဆရာလေးရော့ရော့စစ်ကြည့်လိုက်အောင်။ဟုတ်ကျေးဇူးပဲဦးပစံစစ်ပြီးတော့ကျမ်းမာရေးမကောင်းတဲ့အစာအုပ်ဈေးကွက်အကြောင်းစကားအနှိမ့်ငယ်ပြောပြီးတော့ပြန်လာခဲ့လိုက်တယ်။လက်ရှိနေနေတဲ့အခန်းကိုတန်းပြန်ခဲ့ကြတော့မဟုတ်ဘူး။ရန်ကုန်မြို့နယ်ကကွန်ဒိုတိုက်ခန်းရှက်လွာမှာရှိတဲ့တငယ်ချင်းစိုးသူရာစီကိုခဏဝင်လိုက်သေးတယ်။သူ့အိမ်တော့မဟုတ်ဘူး။အလုံးလုံးနေတဲ့ကုမ္ပဏီရုံးခန်းဖြစ်တယ်။ဖြစ်ချင်တော့စိုးသူရာကဒီနေ့မှရုံးမတက်ဘူး။ခွင့်ယူထားတယ်လို့ပြောတယ်။ရုံးခန်းရှိရာရှက်လွာကိုဓာတ်လီကနဲ့တက်ခဲ့လို့သာတော်သေးတာပေါ့။ဝေါကင်းတာဆိုရင်တော့စားတာမှမဟုတ်ဘူးအခုတင်းမရှိဘူးဆိုတော့လေဓာတ်လီကားနဲ့ပဲပြန်ဆင်းလာခဲ့လိုက်တယ်ရှစ်လွာကတယောက်ထဲဆင်းလာရင်းနဲ့6လွာအယောက်မှာပဲဓာတ်လီကားတုံငနေရက်ပြီးတော့ခလုံးမနေရပဲတကားအလိုလိုပွင့်သွားပါတယ်6ထက်ကတယောက်ယောက်တားဆီးရပဲဆိုတဲ့အတွင်းနဲ့ဝင်လာသူကိုလှမ်းပြီးတော့ကြည့်မိတယ်ဟမ်အံ့ဩမှုတွေမျက်ကြောင်တစ်ဖက်ဖက်ခတ်သွားတယ်လို့ခံစားလိုက်ရတယ်တွေ့ပြန်ပြီလေဟိုတခါတန်လင်းတင်းကြိုင်ကိုကားငါပြီးတော့စူပါရဲ့ကားနဲ့လိုက်ဖို့ဘူးတဲ့ကောင်မလေးအခုလဲဓာတ်လီကားထဲမှာရှိနေတဲ့မင်းဟန်ကိုသတိထားမိပုံမပေါ်ဘူးသူ့လက်ထဲမှာကင်ထားတဲ့ဖိုင်ထဲကဆာရွက်ဆန္ဒနေလို့သာအရေးတကြီးငုံပြီးတော့ဖတ်နေပါတယ်နှုတ်ဆက်လိုက်ရင်ကောင်းမလားမင်းဟန်စဉ်းစားမိသေးတယ်ဒါပေမဲ့လဲချီတုံချတုံဖြစ်နေမိပါတယ်တော်ကြာနှုတ်ဆက်လိုက်မှဒင်းရမမတ်မိပဲဘာကြောင်တာလဲဘာညာလဲဆိုရင်တော့သွားပြီအဲ့လိုတွေးနေစင်းပါပဲဓာတ်လီကားအောက်ဖက်ကိုနှိမ်ဆင်းသွားပါတယ်ဆင်းဆိုအတက်ခီးမှမဟုတ်တာကိုဆင်းလာရင်းနဲ့၄တက်၅တက်ကိုကြော်လွန်ပြီး၃တက်မရောက်ခင်ဆက်ကြမှာပဲဟာရုပ်တရက်မိပြက်ပြီးတော့ဓာတ်လီကရက်သွားခြင်းဖြစ်ပါတယ်အထဲမှာမှောင်မဲသွားတာမို့နှစ်ယောက်လုံးအာမေရိကိုစီထွက်သွားတယ်ဘာလို့ရမလဲကိုမင်းဟန်စဉ်းစားနေတဲ့အချိန်မှာပဲဒီမရှင်းအထဲမှာလူရှိရမလားယင်တိမ်တိမ်တုံတုံထွက်လာတဲ့အတန်လေးဖြစ်တယ်။သူ့အမေကြောင့်မင်းဟန်ကရှည်ချင်သွားမိပြီးတော့ရှိပါရဲ့အထဲမှာလူရှိလာလို့မရအောင်ခမရအပြစ်မှာကြောက်လား။အိုးကျမလည်းအထဲမှာပြိမိနေလို့ပေါ့ရှင်။ဟင်ဒါဆိုကျွန်တော်တို့နှစ်ယောက်ပေါ့ဒါဆိုအတော်ပဲရှင်တော့ဘာစကားပြောရလဲ။ဩအဖော်ရတာပေါ့လို့အရေးထဲမှာဒါနဲ့ဒီတည်းကဘလို့ထွက်ကြမလဲလို့စဉ်းစားနေတော့မဲ။မီးပြန်လာမှပဲထွက်လို့ရတော့မယ်နဲ့တူတယ်ဒုက္ခပါပဲညင်ညူတန်လေးကြောင့်မင်းဟန်ကမတက်နိုင်ဘူးလေအန်ဒီရတော့မရှိနိုင်ပါဘူးအာကျမကြောက်တယ်ရှင်ဘာလို့ကြောက်တာလဲအထင်းမှာမှောင်နေရအောင်ပြီးတော့ဗာလဲကျွန်တော်ဟုတ်လားမကြောက်ပါနဲ့ဗျာခမားလေးကိုကျွန်တော်သိပါတယ်ဘာဘယ်လိုဘယ်လိုအဲခဏလေးဟုတ်ပြီပြောပြောဆိုဆိုပဲမင်းဟန်ကအိတ်ထဲကဖုန်းကိုထုတ်ပြီးတော့ဖွင့်လိုက်တယ်ရုတ်တရက်ဖုန်းကမီးရဖြတ်ခနဲလင်းလာတာကြောင့်အမလေးဘာကြီးလဲဟာဖုန်းကအလင်းရောင်ပါဗျခမရကလည်းအသေးကပါလိုက်တာခဏလေး
ပြောရင်လည်းစိုးသူလာတော့ကုမ္ပဏီဖုန်းကိုလမ်းခေါ်လိုက်ပါတယ်။ဟယ်လိုဟုတ်ကဲ့ကျွန်တော်တို့ခုနကမီးပြတ်သွားတော့ဓာတ်လီကားထဲမှာပိတ်မိနေလို့အဲ့ဒါတာဝန်ခံကိုလှမ်းပြောပေးပါလား။ဟုတ်တယ်လိမ့်လာနဲ့သုံးလာကြမှာဗျ။ဘသူပါသေးလဲဟုတ်လား။ပါတယ်ပါတယ်။ဟုတ်ကဲ့အမျိုးသမီးပါ။ဟုတ်ကဲ့ဟုတ်ကဲ့ဗျာ။ကျေးဇူးပါ။ဖုန်းချလိုက်တဲ့အချိန်ပါပဲ။ဒီမှာရှင်ဘလို့ပြောလိုက်တာလဲ။လူများအမျိုးသမီးရဲ့ရှင်နော်ရောခတ်တော့တာပဲခမရအမျိုးသားမို့လို့လားနှစ်ယောက်စလုံးဒုက္ခရောက်နေတဲ့အချိန်မှာလူရာဆွဲပြီးတော့တောင်တွေးမြောက်တွေမတွေးစမ်းပါနဲ့ဗျာအလိုတော့ရှင်ရမြာကဲပါရှင်တွေးခြင်းရင်လဲအပြင်ရောက်မှာပဲတွေးတော့အခုအပေါ်တက်ကကုမ္ပဏီကိုလှမ်းပြောထားပြီပြီအဲ့ဒီကနေဒီအစာဦးကတာဝန်ရှိသူတွေကိုမီးစက်နိုးကိုချက်ချင်းလှမ်းပြောပေးလိမ့်မယ်ဟောပြောနေရင်ဖြတ်ခနဲ့မီးပြန်လင်းလာခြင်းဖြစ်ပါတယ်ဓာတ်လီကတင်ကလေးတစ်ချက်လှုပ်သွားပြီးတော့ပုံမှန်အတိုင်းပဲပြန်ဆင်းသွားတယ်။အဲ့ဒီခါကျမှဒင်းလေးကမင်းဟန်ကိုတစ်ချက်စူးစိုက်ခြင်းရဲ့နဲ့ရှင်ရှင်ဟိုဟုတ်ပါတယ်။ဟိုတရက်ကတန်လေးကတင်းချိုင်းကိုသွားတော့ခမရလေးကျွန်တော်ကောင်ငားစီခဲ့ရလေ။အော်ဟုတ်ပါရဲ့မှတ်မိပြီ။အဲ့ဒါဆိုရှင်ကကျွန်မဝင်လာတဲ့ကမှတ်မိနေရပေါ့။အပြုံးပါပါနဲ့ပြန်ပြောလာတဲ့သူကိုမင်းဟန်ကကောင်းကြီးပြပြီးတော့ဟုတ်တယ်ခုနကလည်းခင်ဗျားကြောက်တတ်မှန်သိတော့ကြောက်စိတ်မဝင်အောင်လို့နောက်တလို့ပြောလိုက်တာကျေးဇူးပါပဲအခုလည်းရှင်ဖုန်းဆက်ဖို့စဉ်းစားမိလို့တာပေါ့မဟုတ်ရင်ဘယ်လောက်ကြာအောင်မလဲမသိဘူးရပါတယ်ဗျာအော်ကျွန်တော်နာမည်မင်းဟန်ပါဟုတ်ကဲ့ကျွန်မနာမည်ပြောတာနေမှာပဲအောက်ဆုံးထက်ကိုရောက်သွားလို့တကားပွင့်သွားခြင်းဖြစ်ပါတယ်နှစ်ယောက်သားစကားစပြတ်သွားကြတယ်ကိုခန္ဓာကိုကိုတည်ပြီးတော့အပြင်ထွက်လိုက်ကြတယ်။အပြင်ရောက်တော့လဲစကားပြန်မပြောပြကြသေးဘူး။ခြေလန်းငါးလန်းစာလောက်လန်းပြီးတဲ့အထိမိန်းကလေးပြီးပြီးသူ့ဘက်ကများစကားအရင်စလာလိမ့်မလားလို့မဖြစ်နိုင်တာကိုတွေးရင်းနဲ့မင်းဟန်စောင့်နေမိသေးတယ်။ဒါပေမဲ့လဲဘာစကားမှထွက်မလာတာမို့နောက်ထပ်ခြေလန်းလေးလန်းခွဲလန်းပြီးတဲ့အချိန်မှာတော့မင်းဟန်လဲမနေနိုင်တော့ဘဲနဲ့ဒီမှာခုနကမိတ်ဆက်တာနာမည်ပြန်မပြောရသေးဘူးနော်။ရောင်းနက်ကလေးကစက်ခနဲ့ရောက်လာတယ်။ပြီးတော့မပွင့်တပွင့်လေးပြုံးပြီး"အော်ဟုတ်သားပဲ။ကျမနာမည်ကမြူမြူပါ။ဗျာမြူမြူဟုတ်လား။မပြေသေးတဲ့အပြုံးလေးနဲ့ခေါင်းငိမ့်ပြသွားပါတယ်။မင်းဟန်ကတလန်းထထိုးလိုက်တယ်။ခြေလန်းကောစကားပါနှစ်ခုစလုံးပါ။ဒါနဲ့မြူမြူအချိန်ရရင်အေးတစ်ခုခုလိုက်တော့ပါလား။မင်းပြည့်စွေပြပေါ့။ရာဒီကလည်းအိုက်ဆက်ဆက်နဲ့ဆိုတော့လေ။ဟိုပြောရမယ်ဆိုလို့ရှိရင်ဟိုလိုက်တော့စီကြပါရဲ့။အော်โอ้ย่าบ่าเรอ้านาเสียอ้านาเสียไม่รู้บ่าวเปียไม่เพชรเสียเปาะทีหลังเนี่ย2หยกตาไอ้เอ้ส่ายโหยောက်ลาบ่าเรไอ้เอ้มาท่าราโกส่งเยเนี่ยโหนี่อ่ะแท็กซี่ก็ตูตุ๊ยาก้าวฉันเนี่ยมิ้วๆอาฉิญย่าเองไอ้เอ้ตะคู่คู่ไล่ตอกบ่าล่ะไม่เพชรเสียเปาะยาดีก็เลยไอ้แซ่ๆเนี่ยสรเอาลิโอ้อ้านาไล่ตาย่าบ่าเรไม่เพชรเสียเปาะหาวทีหลังเนี่ย2หยกตาไอ้เอ้ส่ายโหยောက်ลาจ้าบ่าเรအေးဆောင်ရောက်တဲ့အခါမှာဟိုတနေ့ကတငယ်ချင်းရဲ့တက်ဆီကားကိုမောင်းလာတယ်ဆိုတဲ့အကြောင်းသူမကိုပြောပြလိုက်တော့"အိုးအလိုကြီးလားအားနာလိုက်တာကျမကလေတကယ်ကားဆရာမှတ်နေတာဘာအားနာဆရာရှိလဲဗျာကျွန်တော်မောင်းလာတဲ့ကားကလည်းတက်ဆီဆိုင်ဖို့တက်ထားတာလေပြီးတော့မြမျိုးဘက်ကလည်းအလကားစားဆရာမှမဟုတ်တာတရားတန်စီပြေးခဲ့တာပဲ"စကားအဆုံးမှာမြမျိုးကရှက်ပြုံးမပွင့်တပွင့်ပြုံးပြီးတော့"ဟုတ်တော့ဟုတ်ပါရဲ့"ဟုတ်လေအဲ့ဒီနေ့ကကြောက်လို့ရှင့်ကိုတင်းတိုင်းနဲ့ကိုအဖို့ခဲခေါ်ခဲ့တာကိုတွေးပြီးတော့ပြန်အားနာမိလို့ပါကဲပါဗျာလိုအပ်လို့ကုညီတာပဲတိုက်တိုက်ဆိုင်ဆိုင်တော့အခုလဲရှင်ကုညီရပြန်ပြီဒါကတော့မြေမြုံနဲ့ကျွန်တော်ကထပ်တွေးဖို့ရေဆက်ပါလာလို့ဖြစ်မှာပေါ့ရေဆက်ဆိုတဲ့စကားကိုတမင်ရွေးပြီးတော့တုံးလိုက်ခြင်းဖြစ်တယ်ဒါပေမဲ့လည်းမြမျိုးရဲ့မျက်နှာပေါ်မှာတော့ဘာမှထူးထူးခြားခြားပြောင်းလဲသွားခြင်းမရှိဘူးနှစ်ကြိမ်စုံပူးပေမဲ့အခုမှတယောက်နာမည်တယောက်သိပြီးတော့စပြီးတော့ခင်မင်ရတာကြောင့်လည်းဖြစ်မယ်မင်းဟန်စိတ်ထဲမှာတော့အခုလိုမြမျိုးနဲ့စကားပြောနေရခြင်းကိုပဲကြည်နူးတယ်လို့ခံစားနေရတယ်ထက်လဲစုံကျင်နေသေးတာကအမှန်ပဲဒါပေမဲ့လည်းအခုမှစခင်ရတာမို့နေရာလိပ်စာတွေဖုန်းနံပါတ်တွေတောင်းဖို့ဆိုတာကလည်းဘလို့မှမကောင်းဘူးဘလို့လို့ရင်ကောင်းမလဲလို့မချစ်မရဲကြွေးနေပြီးပါတယ်စင်စားရင်လည်းပဲဒီအတိုင်းစကားမပြောဘဲညင်နေမယ်ဆိုရင်တော့ခုနဆိုပြနေတဲ့ဆက်ဆံရေးလေးအရေးသေးသွားမှာကိုစိုးရင်လာတာကြောင့်စကားမရှိစကားရှာလိုက်ပြီးတော့ဒါနဲ့မြမျိုးကဒီကိုအလုပ်ကိစ္စနဲ့လာတာလားဟိုလေလက်ထဲမှာလည်းဖိုင်နေနဲ့ပြီးတော့ခုနကွန်တိုမှာလည်းကုမ္ပဏီရုံးခန်းတွေတော်တော်များများရှိတယ်ဆိုတော့အမေးကြည့်ရမြမျိုးကရရက်လေးအရင်ပြောင်းလိုက်တယ်ပြီးတော့မှအလုပ်ကိစ္စပဲဆိုပါတော့ဒါပေမဲ့အလုပ်လာစမ်းတာမျိုးတော့မဟုတ်ဘူးဟမ်ဒါဆိုဒီ online တော့လာဖြစ်တာပေါ့ဒီလိုလား
ဆဆူနေတဲ့မေဟန်ကိုမြမြွားမတိမတားလေးဆွေပြီးတော့ကြည်လာတယ်အဲ့ဒီအကြီးကိုချိန်မိသွားတဲ့မေဟန်ကချက်ချင်းပဲပြပြတလေးဟန်နဲ့ဟိုဟိုလေကျွန်တော်မေးရဆိုတာကျွန်တော်လည်းဒီကွန်ဒိုတွေကကုမ္ပဏီတစ်ခုမှလောက်တာမလို့ပါအရင်ကမြမြွားကိုမတွေ့မိလို့ဟမ်ဘာမှလည်းမပြောရသေးပါလားပြောင်းထိထိဟန်လေးနဲ့ပြောလာတာကြောင့်မေဟန်ဟီကနဲ့ရှက်ရည်ကြီးလိုက်မိတယ်တဆက်သေးမှာပဲအဲ့ဒီကွန်ဒို
ဒီလိုပဲဖြစ်စေမြမျိုးဘက်ကတော့ရှိတ်စားမိဟန်မတူဘူးစကားအေးအေးစစ်ပြန်ပြောရင်ဟုတ်မှာပါကျမဒီ၆လွာဂျုံကန်တစ်ခုကိုမနေ့ပိုင်းလာလာနေရတပတ်လောက်ပဲရှိသေးရဲ့အလုပ်ကိစ္စတစ်ခုမပြတ်သေးလို့လေဒါပေမဲ့ရှိတဲ့ဘက်ဆယ်လောက်ဆိုရင်တော့ပြီးပါပြီအော်နှစ်မျိုးတလူလူတောင်မှဖြစ်ရသေးတယ် ချက်ချင်းမဲမြမျိုးနဲ့ချက်ပြီးတော့ဆောင်တွေ့နိုင်ဖို့အချိန်တစ်ခုကိုစဉ်းစားမိလိုက်ပြီးတော့အဲလေဘာပဲဖြစ်ဖြစ်ပေါ့အခုလိုမြမျိုးနဲ့အမတ်မတင်ဆောင်တွေ့ပြီးတော့တီကျွမ်းခင်မရတာဘောဝမ်းသာပါတယ်ဟုတ်နော်တကယ်ကိုအမတ်မတင်လို့ပြောရမယ်စကားဆုံးမှာမင်းဟန်ကအိတ်ကထရဲ့အစာရွက်တရက်ကိုထုတ်ပြီးတော့သူ့ရဲ့ဖုန်းနံပါတ်ကိုခက်သွက်သွက်ချရေးလိုက်ရင်းနဲ့ရှော့မြမျိုးဒါကျွန
အခုညီပေးမဲ့သူတွေနဲ့ခဏခဏဆုံနေရလို့ဒါကတော့မြမျိုးစိတ်ထားကောင်းလို့ဖြစ်မှာပေါ့ပြီးတော့မြမျိုးကမျက်နာမြင်ချစ်ခင်ပါစေဆိုတဲ့ပုံစံနဲ့လည်းပြည့်စုံတာကိုအာပြောတော့မယ်ဒီနေ့အေးဖို့ကျွန်မရှင်းပါပါနော်ရှက်သွေးကပုတ်ကယုံနဲ့တိုးတိုးလေးပြောလာတယ်ဒေါဂီထပ်ပြီးတော့ကြွယ်ကျင်သေးတော့လေမြမျိုးကအေးဖို့ရှင်ပြီးတော့ပြန်နှောက်မဲ့ပုံစံပေါက်နေတာကြောင့် break online ရတယ်ပြီးတော့နှစ်ယောက်သားထပြီးတော့လမ်းမအဆက်စီကိုရှောက်လာခဲ့ကြတယ်အဲ့ဒီချိန်မှာပဲမောင်းလာတဲ့ taxi တစ်စီးကိုမြမျိုးကဆက်ခနဲလှမ်းထားရင်းနဲ့ဈေးတောင်မမေးပဲကားနောက်ခနဲကိုဝင်ထိုင်ပြီးတော့ကဲကိုမင်းဟန်သွားပြီနော်ဟုတ်ကဲ့ဟိုဖုန်းဆက်တော့လို့ပြောမဲ့စကားမဆုံးလိုက်ဘူးကမောင်းထွက်သွားပါတယ်ပါပဲဖြစ်ဖြစ်ဒီနေ့အဖို့မြူမြူနဲ့ပတ်သက်လိုက်ရတဲ့ဆက်ဆံရေးကိုပြန်စဉ်းစားပြီးတော့ခြေနဲ့နေပြီးတော့မှတခုခုလိုနေရအောင်သတိရလိုက်တယ်ဟာသွားပြီဟုတ်တယ်ကိုကသာဖုန်းနံပါတ်ပေးလိုက်မိပြီးတော့သူနဲ့ပတ်သက်သမျှကိုတော့ဘာတခုမှမေးမထားမိလိုက်ရအောင်စိတ်ထဲမှာစံတငငငကြီးဖြစ်သွားပြီးတော့အော်မင်းဆိုတဲ့ကောင်ကမင်းကလေးတွေနဲ့ပတ်သက်လိုက်အဲ့လောက်တောင်အကွက်စီလုံးလို့အချက်ဝတ္ထုတွေမရေးတတ်တာလဲအခုလက်တွေ့ပဲဆိုပြီးတော့တွေးလိုက်တာပါနောက်တစ်ချိန်ပြန်ဆောင်ဖို့ဆိုတာကလည်းကံကြမ္မာကိုအားကိုးလို့မဖြစ်နိုင်မှန်းမင်းဟန်ရှင်းရှင်းတိလိုက်ပြီအဲ့လိုနဲ့ပေါ့ဖြစ်မှာဖြစ်ရလေငမင်းရတလောက်ထိုင်စကားပြောလာခဲ့ရတာနာမည်လေးပဲတီးခဲ့ရတယ်လို့ကွာအပြစ်တင်စင်ဟန်နဲ့ပြောလာတဲ့အစုပိုင်းရဲ့စကားအစုံမှာတော့မင်းဟန်ကမျက်နှာငယ်လေးနဲ့အေးကွာငါလဲစကားပြောရင်းနဲ့မျောနေရနဲ့မိသွားတာဟာထားပါတော့မင်းဆိုတဲ့ကောင်ကဒီကိစ္စမျိုးမှာအတွေ့အကြုံမှမရှိတာကိုမင်းဟန်နှက်ခေါင်းရှုံလိုက်မိတယ်ဟုတ်တယ်လေကို့ကိုဆရာကြီးဟန်နဲ့လာပြောနေတဲ့ဒင်းကပဲဒီကိစ္စမျိုးမှာအတွေ့အကြုံအပြင်းနဲ့ရီးစားတွေမှုလို့ပေါက်အောင်ထားခဲ့သူလို့လို့အမှန်တော့အစူပါဆိုတဲ့ဒီလက်ထားကလည်းရီးစားဆိုလို့အိမ်မက်ထဲမှာတောင်ထားဖို့သူမဟုတ်ဘူးဒါကြောင့်ပြန်ပြီးတော့ခြေပါဖို့စကားကိုစဉ်းစားလိုက်ပြီးတော့မှမြို့သိမ့်လိုက်တယ်ပါပဲဖြစ်ဖြစ်ကွာသူ့ကိုထပ်တွေးလို့ရနိုင်မဲ့အခွင့်အရေးတော့ရှိသေးရပဲငါဘက်ကစူးစမ်းလို့ရသေးရဲ့လေအဲ့ဒါကတော့မင်းကအဲ့ဒီကွန်ဒိုမှာရှိတဲ့ကုမ္ပဏီဝန်ထမ်းလို့ညာပြောခဲ့တာ哦ဒါနဲ့မင်းအဲ့ဒီကောင်မလေးကိုနှစ်ခါလောက်တွေ့ဘူးယုံလေးနဲ့တကယ်တွေ့သွားတာလားငမဲမင်းဟန်ကတက်ပြင်းတက်တက်ကိုခြာရင်းနဲ့အချစ်ဆိုတာဘလို့ဟာမျိုးလဲတော့ငါအသေးချာမသိဘူးစုပါဒါပေမဲ့ငါစိတ်ထဲမှာတော့သူနဲ့တွေ့ချင်နေရယ်တွေ့နေတော့ကလည်းစိတ်လှုပ်ရှားပြီးတော့ရှင်းခုန်နေရယ်ပြီးတော့ရပြီရပြီတော့ငမင်းအဲ့လောက်ဆိုရင်မင်းအဲ့ဒီကောင်မလေးကိုကြိုက်နေတာတေးကြသွားပြီဒါဆိုငါဘာဆက်လုပ်ရမလဲဟာအဲ့ဒါများပြန်မေးနေရသေးလားငမင်းရကြိုက်ရင်လိုက်ပေါ့အခုလည်းမင်းသူနဲ့ထပ်တွေ့နိုင်မယ့်အနေအထားမျိုးဖန်တီးခဲ့ရပဲဥစားပြောတော့မှပဲမင်းဟန်ယောက်ျားကြီးတံမဲ့ရှက်ကိုရှက်ကန်အမူအရာလုပ်နေသေးတယ်ပြီးတော့မှစူပါကိုကြည့်ပြီးတော့ဟုတ်တော့ဟုတ်ပါရဲ့ဒါပေမဲ့ငါဘက်ကသူ့ကိုတွေ့တာမကြသေးတော့အတင်းဝင်လုံးတလို့ဖြစ်နေမလားလို့ဟမ်မင်းပြောတော့ကောင်မလေးကအဲ့ဒီကိုနောက်ထပ်တစ်ပတ်ဆက်ရဲလောက်ထိပဲလာတော့မှာစို့ဒီရက်ပိုင်းမှာမလှုပ်ရှားရင်နောက်ဆိုမင်းသူ့ကိုဘယ်နေရာမှာတွားရှာမှာလဲမတွေ့ဝေစမ်းပါနဲ့ငမင်းရတွားတာတွားပြီးတော့ကြိုက်မရှက်ငိုင်းမရှက်ဆိုတဲ့စကားတော့ရှိသေးရပဲသူ့ဘက်ကမြန်မြန်ရိပ်မိသွားတော့လဲကောင်းတာပေါ့
ဆိုပါကတော့ရှေးမျက်နှာနောက်ထားပြီးတော့အားကျုံးမှန်တဲ့ပြောနေရမှာမဟုတ်ဘူးရှေးမျက်နှာကိုရှေ့မှာထားပြီးတော့ပဲအားကျုံးမှန်တဲ့မြောက်ပေးနေတယ်စဉ်းစားကြည့်တော့လည်းဟုတ်တယ်အခုကိုယ်နေထားကညနေပြောင်တိုက်ပြီးတော့သွားမယ်အနေထားမျိုးဘယ်လိုပဲဖြစ်ဖြစ်မတက်နိုင်တော့ဘူးလောက်စီရရှိအောင်လုပ်ရတော့မယ်အဲ့လိုစိတ်ကူးနေနဲ့နောက်တနေ့ကိုရောက်တော့မြေမြူအဲ့ဒီကွန်တိုကနေပြန်လာမယ်အချိန်လောက
ไซไซลามาบอสูบิโอสเกปงดาวเปียงเปียงลูบิโอจุนิมิดีเลยไทยเซาเย่เนี่ยนายว่าเราจะมาเวคอนโดเรียทัวร์ลายมิมิโกแลมยังไรยาเลยที่พี่แม่แม่เช่าลาบงลีมาเลยเนี่ยดูงี้ตัวสิแม่ลาดยาเลยอ่ะโชจ้าจ้าเอาสับิโอเราชานี่เดลุมิโอเช่นเอ็มอาเจงเนี่ยเพื่อตัวบิโอแม่แห่งเช่าเย่แม่จะทายลายมิเลย ไปรอมาสั่งเชียวพูดลูบาดีเอลูจุยเนี่ยเปลี่ยนไปรอไทยในไลบาร์เลยมิมิวสั่งเชียวนะพี่จอมาคัตตัวถ้าตัวไลบีรอมิมิวตัวนั้นแม่ขอเดินเจ้าลามาติวมิมิวว่าสักแค่ไหนเลยจีลาเลยยังวันนี้มาเลยมาเช็คแม่ชาดลูเอออมุดชุดเจ้าสาวตัวรักกูยังไรอย่าไปรอโอ้กูไม่เห็นมาละไปเลยกูมาเลิกกูลาละไม่เห็นกับพี่ยังเนี่ยกางตาคาบีรอ มาหอบเอามิมิวเย่อะคือเวนี่เลยจะซาเจียวยาวเลยวิลี่แต่เจ้าซาบุเซนล่ะมิมิวเล่นยังไงลูกจะเนี่ยมิมิวเล่นมาซาเดียวมาละเอ้าวะจะโน่ทำไมจุยไปยังไงเจ้าชาวจีเปล่าเลยเด้ไม่เห็นยังจะกล้าโซมามิมิวอ่ะอาหน่าเยี่ยงเลยเนี่ยโอ้มาหอบด่าในบ้านจีกูไม่เห็นเนี่ยอะคือรูปเปล่าจีจูเวนอ่ะเปล่าเย่เนี่ยเชี่ยนเซฟฟ์เปล่าเลยด่าเจ้าไม่เห็นไปยังไงเนี่ย ป้าเจสุจันทร์จะรู้เลยฉันรู้ว่าไม่สวยไปเขามันนี่อะไรมามิมิวใจจะเอี่ยวฉันเอาเต้าแค่ดีอะเว้ยลาวาเบียแต่เป็นชาแดนป้าเบาเอี่ยนจ้าลายยังไงปีรอมาไม่เห็นกูแค่สวยๆจีบีอ๋อจีจะคาร์โรอาหน้าลูกวานอ๋อน้องจะคาสวยน้ออะคุณลุงมีมาลูกวานเนี่ยเจสุว่าเบียอ๋อคุณลุงมิมิวเปล่าเอาไว้เช็คไปอ๋อเจสุจะมีเลยหึป้าไม่เอาเชื่อเลย อ๋อน้องจะขาดสุดเลยสักการเจ้ามาอะไรส่วนมิมิวเนี่ยจะนอนเนี่ยถ้าส่งบุคคลยิ่งสีเดียบบ่เนี่ยสามป้าปาลี่อาจจะยาวหลายปีรอสู้พ่อว่าสักการเดินเลยอะไรเอ็มเม่ก็ไม่หายไปหลายปีเนาะจะมาแต่พ่อเปล่าบ้านเนาะแต่มิวชอบดูมันเนี่ยเขาป้าวิบยาจะน้องสีเทมารอมิมิวเนี่ยจะแค่เปลี่ยนส่งจะลบเปล่าไรไม่ได้วะแกจะคู่กูตัวสายยาว ดีจะขารอมิมิวเลยเปลี่ยนไปอยู่เปล่ามาลาโรบุไม่เห็นอุตส่าห์ในน้ำมาแค่อยู่ไรป่าลาวาเลยใส่ในยาดอซาเต้าเสียรีโกมาอยู่ซาเต้าเย็นเนี่ยไม่เห็นอ่ะมิมิวขอแดนเจ้าจีลาเรมิมิวโกจะมิวว่ามันเช่นนั้นเนาะมิมิวจะนอนเว้นแค่เสียจะคุ้มใช่ป้ามีอะไรใช่มิมิวเนี่ยจะนอนเป็นธรรมะในใจส่งเกล้าจะเกี่ยวมาตรวจสอบว่าจะไม่แม่คุ้มทัศน์นะจะนอนมิมิวจะด้วยจะรู้แผ่นดีอยู่ไรจ้าเว้ เดี๋ยววันไหนมานะมาเลยไหนเนี่ยจะได้ทุกเช้าตอนนี้มิมิวว่าจะมีลาบารีอะไรป้าเจ้าเลยก็ไม่เห็นป้าพี่ลูกคุยเรื่องอะไรเลยจ้าเนี่ยเชื่อเขาไปมิมิวจะนอนที่กันด้วยว่ากลุ่มนี้วันนี้จะยอมมาเข้าป่าวมิมิวเนี่ยแทบจะยอมส่งจันโลยาเปลี่ยนกันแล้วป้าคุยรอมันยาจันโลกลางวันตายยังไงมิมิวจะเป็นเชี่ยวชาญไม่ก็รีบไปสักการ์ตัวเราเลยใช่ไหมตัวบ่งยาบารี อะไรใช่ไหมแม่แห่งอ่ะมิมิวจะน้องสิ่งตัวไหนจะน้องสงวนอะไรเช่นขนาดลิเวชีเดวิเม่จะน้องลิมิมิวสักการะมาส่งไลบุมิมิวว่าแกแม่งกระดันเล็กๆกับยายเนี่ยนี่นี่พ่อคงไม่เห็นถ้ามาเปลี่ยวบ้านเนาะจะยาวจังจะยาวบ้ามันไม่ตีจ่าดีจะมารุนยาวจ้ะที่จะกามิว่าเปลี่ยวบ้านมันเต็มที่เปล่าไม่เห็นแม่นั่งเงยเลยลูกพี่เนาะจ้ารอเช่นอยู่พี่อ๋อลีลาลูกยาราเป็นมิมิวเย่ ยิ่งมีว่าให้คะแนนจะใช้ยี่ไรได้พี่รอไม่แห่งกูเสียใจจีบพี่รอเอรีอาเชนสุรากัวจะมามาปีบุไม่ใช่ที่ยาวะแต่แม่ไม่สวยที่ยาวลมโยกูไม่แห่งจะมาเข้มมาเลยแกที่เจ้าหนี้จะเลยเจ้าโน้น้องในรีมาเลยจะมาสิวคุณลมโยมาลาบานะจะมาคุยเยี่ยจีเอเกซ่าจะกูไล่ลงหนี้ยาเลยที่จ้าเรามาป้าเจ้าเจ้ามาเซนเอาเช็ดทับโยที่มาแค่ไหนลูกบ้า ไม่เห็นเขาเว้ยแค่ลีลีนยังจะไรไม่ได้แต่เราพูดเหมือนเล่นเปียโนเลยกูบอกกันเลยน้าเลยปีอารมณ์เลยตัวต่อเลยย้อนเล่นจะเลยเนี่ยสักการะคนเปลี่ยนใจเลยได้แต่เราส่วนจะนอนตัวเบาๆว่ามิมิวมันมิมิวมาแล้วส่วนเลยมันลาเราเบาใจแม่มิมิวจะนอนเนื้อจุ้ยจะเนื้อสุราเราชงบีบ้าปีรอมิมิวเบิกกันกูนี่รู้รู้แบบเพี้ยๆอาจารย์กีซ่าเชี่ยแม่เพี้ยๆจะนอนสิวฟังสไลบ้านอ่ะมิมิวอ่ะไม่ใช่มาเปียโนเนี่ยนาจีดีเลยเนี่ยเขาเนี่
ပြီးတော့နှစ်ယောက်သားကြားမှာပြောစရာမရှိတဲ့လူမျိုးစကားဝိုင်းကအေးခဲပြတ်တောက်သွားပါတယ်။အဲ့ဒီချိန်မှာပဲမျိုးမျိုးကစားတောက်နေတာကိုလက်စားတက်ပြီးတော့ကဲကိုမင်းဟန်ဒီနေ့အခုလိုမျိုးလိုက်ကြူရကျေးဇူးပါပဲ။နောက်ပြီးတော့အခွင့်တာလို့ရှိရင်ကျွန်မပြန်ပြီးတော့ပြုစုပါမယ်။တနေ့နေ့ပေါ့စကားအဆုံးမှာမင်းဟန်ကရှက်ရက်လေးပြုံးပြီးတော့အဲ့ဒီတနေ့နေ့ကိုပဲကျွန်တော်စောင့်နေပါမယ်မျိုးမျိုး။ဒါတော့ကိုမင်းဟန်တဘောပါအခုတော့သွားခွင့်ပြုပါအောင်ကောင်းပါပြီဗျာအဲ့လိုပြန်ပြောဖို့ပဲတန်နိုင်တော့တယ်ဇလန်းကမစခင်မှာပဲစုံရပြီဘလို့ပဲဖြစ်စီညှော်လင့်ပြက်ကြတဲ့နေရမရေရာတဲ့နေ့တစ်နေ့ကိုတော့မင်းဟန်တယောက်မှန်းရီငေးဆွရင်နဲ့ဖြစ်နေပါတယ်ဒါဆိုဒီအဖြစ်ပြက်တွေကနှစ်ရက်အတွင်းမှာအမှန်တကယ်ဖြစ်သွားခဲ့တာပေါ့နော်ဟုတ်လားဟုတ်တယ်ဆိုသူကဒါပွဲမဝင်ခင်အပြင်မှာကျင်းပခဲ့တဲ့လူတယောက်ရဲ့အလဲအကွဲကြရှုံကန်းလို့ပြောလို့ရတယ်။စာတန်ပေးတဲ့နဲ့နောက်တလို့ပြောနေတဲ့ရှေ့ရနှကောင်ကိုကြည့်ပြီးတော့မင်းဟန်စိတ်ညစ်လာပါတယ်။ဒီနေ့ကစိုးသူရာအလုံနာရဲ့ဖြစ်တဲ့စူပါကလည်းဒီနေ့မှကားထွက်မဆွဲပဲစိုးသူရာနဲ့အတူမင်းဟန်ရဲ့အခန်းကိုအာအာရာလိုက်လာပြီးတော့တက်ညီလက်ညီလှောင်ပြောင်းနေခြင်းဖြစ်ပါတယ်။ကိုတော်ကနဲ့ကိုမို့မင်းဟန်လည်းဒီမခံနိုင်တော့ဘူး။နှကောင်စလုံးကိုကြိုးကြီးကြည့်လိုက်ပြီးတော့တော်တော့ကွာနောက်မနေကြနဲ့ငါမှတကယ်ခံစားနေရတာကခက်တီတီပြောလိုက်တော့မှနှကောင်သာမျက်နှာပိုးတက်သွားကြတယ်ပြီးတော့စူပါအရင်ခံစားရအောင်မင်းရမယ်လို့တာလေနောက်ထပ်တွေးလို့ရအောင်မင်းရအချိန်ဆွဲမထားဘဲနဲ့အမှန်တမ်းပြောလိုက်တာဟုတ်အာအဲ့လိုညာနေရတာဟုတ်ငါမှလိပ်ပြာမတက်တာဆိုသူရကလည်းထားပါတော့ဖြစ်ပြီးသွားပြီပဲဒါနဲ့မင်းသူနဲ့နောက်ဆုံးတွေ့ပြီးနောက်ပိုင်းဖုန်းဝန်ဆက်လာသေးလားမင်းဟန်ကကောင်းခါလိုက်ရင်နဲ့မလာပါဘူးကွာသူ့စီကမပြောနဲ့ဒီနှစ်ရက်စလုံးငါစီကိုဘယ်သူမှဖုန်းမဆက်ဘူးဒါဆိုရင်တော့မင်းဘဝကြီးကသတင်းစာအဟောင်းဖြစ်သွားပြီငမင်းရဘာမှလည်းမဆိုင်ဘူးမင်းဟန်နားမလဲလို့ဥတူတူပြန်မေးလိုက်တယ်ဘာလဲကွာမင်းစကားကြီးကအဲ့ဒီအခါကျမှရုံးရီရော်ရဲထိုင်နေတဲ့စိုးသူရာကဖင်လေးအတားရွှေ့ပြီးတော့မမက်ပြင်ထိုင်လိုက်ရင်းနဲ့စီးပွားရေးလောကမှာဆိုရိုးစကားတစ်ခုရှိရဲကွာတင်တယ်လီဖုန်းကအတန်မနီပါကတင်ဒီမနီကသတင်းစာအဟောင်းဖြစ်သွားပြီတဲ့ဘာကွာရေးတယ်မင်းကလဲမင်းကလဲမလုံနဲ့ဒီအချိန်မှာမင်းအတွက်ဖုန်းလာဖို့အမှန်တကယ်မလိုအပ်လို့လားစိတ်ညစ်ရပါတယ်မင်းဟန်ကခေါင်းတပြင်းပြင်းကုပ်လိုက်ပြီးတော့ "तू ကလွယ်ရင်မလိုဘူးကွာ"ကျန်တဲ့ဖုန်းလာတယ်ဆိုရင်ငါစီကစာမူတောင်းတဲ့ဖုန်းတွေပဲဖြစ်မှာဟာအဲ့ဒါမင်းအလုပ်ပဲလေအေးလေမင်းအဖြစ်ကလည်းခဲလေသမျှတဲရီကြဆိုသလိုဖြစ်နေပြီဟို"ဩတဲရီကြဆိုလို့ငါကပြားတပုတ်တောင်မှရေးထားတယ်ကွာမင်းအဖြစ်နဲ့တိုက်ဆိုင်မလားဖက်ကြည့်ပေါ့"ပြောပြောဆိုဆိုပဲစူပါကောမျက်မိုးအိမ်ကသူ့ရဲ့ကြပြာပေါင်းများစွာထည့်ထားတဲ့ဖိုင်အတွင်းကကြပြာတပုတ်ကိုလှင်မြန်စွာထုတ်ယူပြီးတော့ဒုက္ခပေးဖို့ကြံစီပါတော့တယ်မင်းဟန်ကမျက်စိအညာမခံချင်တာကြောင့်ညင်းဖို့ဟန်ပြန်လိုက်စမ်းမှာစူပါရဲ့ဘတ်တော်သားစိုးသူရာကဖြတ်ခနဲဆွဲယူလိုက်ပြီးတော့"ကဲပါငါဖတ်ပြပါမယ်ကဲငမင်းကြပြာကမ္မထံစီးဖြန်းပြီးတော့"အဲလိုအစားချရင်းနဲ့စိုးသူရာကအတန်နေတန်ထားနဲ့ရွက်ဖက်တရစေပါတော့တယ်တဲရည်ကြတမနဲ့မှာသွေးစာစာနဲ့ကျွန်တော်ဟာသူမကိုလူယူမဲကြံစီမိတဲ့အခါသူမကပေါ်မလားသူမကတော်တော်နဲ့ရောက်မလားမျောရတာလဲပင်းတောင်တာသူမတမင်မလားလေရော့တလားထင်မိတာဟောဟိုးဝေးမှာသူမရုပ်လွားမိတ်တုံမိတ်တုံရွေရှားလားသူမတကယ်လာချေတော့တာကျွန်တော်စိတ်တွင်နက်နက်ကလေးပါကျွန်တော်အလိုဆန္ဒလေးပါကျွန်တော်ပင်လေရေပွဲမလေးပါသူမအနည်းတို့ရောက်လို့လားအနှွေးတွေထူထူထဲထဲကိုခန်းတာကြော်ရှင်းသိသက်လာပါနေတာရမက်များနဲ့ပွေဖက်နန်းရှုံမိတဲ့အခါ"အိုးဖဲပါမောင်ရတဘာဝပြဿနာကြီးမို့နဲ့ပါ"အဲ့ဒီအခါမြင်မြင်သမျှနေရာတကာရုပ်ဆိုးအကြီးတန်နေတော့တယ်သူမအပြုံးကတစ်စီတကောင်ပမာရုပ်ဆိုးအကြီးတန်နေတော့တယ်အချက်ကလွယ်ရေးအရာရာရုပ်ဆိုးအကြီးတန်နေလေတော့တယ်မြေမိုးအိမ်ဟာကောင်းလိုက်တဲ့ကြပြာကွာဟဲ့အောင်စုပါလာမဲ့ကြပြာပြဝဲကြရင်မင်းကြပြာကိုသွားတင်ကွာစဉ်းစားနေရယ်စိတ်ညစ်ရတယ်ဖုန်ကြီးယူနဲ့လှေယူတော့တွေ့နေကြပြီဒီနှကောင်ကိုကြည့်ပြီးတော့မင်းဟန်ကဘာလို့ဝမမသိတော့ဘူးတခုခုတော့လောက်ရမယ်လောက်ကိုလောက်ရမယ်ကိုကအသေးကွဲနေရလေဒါကြောင့်နှကောင်စလုံးကိုညှိုးငယ်ရှိမောင်နဲ့မျက်ဝန်းအစုံဖန်ဆင်းပြီးတော့ကြည့်လိုက်တယ်စုပါမင်းကြပြာကတော့ငါရင်ကိုတက်တက်ထိရမယ်ကွာဖြစ်ရမလေဒါမှော်ပဲဥစ္စာဟုတ်ပါရဲ့ဒါနဲ့စိုးသူကမင်းမနေ့ကလာကထုတ်ထားရမလားအေးလေဘာဖြစ်လို့လဲမင်းဟန်အာတင်းပြီးတော့ညရီတောင်ရှေဝိုင်းပြလိုက်ရင်းနဲ့ခုနကမင်းဖက်ပြတဲ့ဒီကောင်ကြပြောင်းနားထောင်ပြီးတော့ငါမခံစားနိုင်တော့ဘူးကွာ
没呀嘞，哪个抽他嘞？是咯，阿呆乖的蚂蚁啊，哦，不要来这家子嘛瓜，诶。诶，所以苏巴等说嘛，说突然间嘞，一把瓜一把手臂哦，看丽丽变表来帮了人。过没啦？我把瓜按说吧，好给我表吧。哦，没爱他嘞，啥物？跟表家啥事比比嘞？阿拉不如发布拉油哦，好给我。说说是风湿拉拉着，啥物都有阿弟嘞。稍带过腰刀，头位都乌昂说啊，没那啥最亚嘛说咯。说说是的过来巴瑞沙查来没丢，没很要多嘞钱嘛，多加突然哩呢。不过地图上嘛，六年嘞，这个乌昂说啊，可是你拉都冇好过，这看下嘞稍带过，没很说说是的想离开，都干嘞没那啥最不搞多嘞。西罗纳罗吹着罗罗好在瑞西乌冇好过，但是 Central 好在老啦。不好的有都可多啦个都路特别多的药业应得路无贴巴黎他们没来先马比较多米路我报多米路贴开的人我往说了一路贴没看我两边的配置我问比较没看过啥子难啥手比较最没不讲没真正巴黎比较而且人家的白内马来比较带开的软毛子样的也来世界不巴黎没错，阿姑老么好不？他话咯，阿姑前都不个三只男三手比咯，但他自己又配你一道嘛，没闲个谁么问啥物？老老些嘛，阿爹管你一路，可能表给妹妹，大家 proof 发布三五五位，找有来帮嘞，而且起码为五行说话，这里也多人喊呢。哦，真的哥们，真的呀，没呢没事成路手比哦，这个高马里呢有哪的野瓜？哦，好啦。这个啥啥一度呢啥拍度家嘛骗你家给啥骗路宝宝为变掉来帮人到边阿们亚的乌昂说啊哈嘿个高马里人那要是弄烂的话我让嘛没少嘛那么臭逼哦那上逼来的耶比如没风那边路进路说逼哦都是我张多的耶没很面孔变来的再说呢不一定的女女去里表演欧马不最近呢够不够风得的没有你米啦没有我的亚多米耶但为什么呢这里风格没有大没有不能说的风没有吧你不以为没有聪明的人我想说的面皮要面对的哈过没呀过不会在高马里的风色吗没呀没这么大的风声音呢你不会长得没有我没地方呀啊哭就那么风的龙罩啥没人来骗你呀呀你们要跟我想说的面容易就问对的了诶北风呢不都是比较没有闹线的背面呢塞路么好不呀？没塞路，没塞路，谁他妈？你们提前面呢？啥么一撇的？他说：“艾瑞风啊，好的，就那在你的高门里也风没？咦？白文在忙，阿毛边边欧姆那边撇的伢啦，那一阿片狗那一边臭路边，没喊着要伢啥啥呗？阿苦情的，没人得地嘞，阿是一来晚撇的那个身上身正离开，风米蛋糕咋来样嘞？没喊风会不要赶来着 ？Hello。”是啊，看不见那么低。那还有周围那那个，一旦出出沙沙里，那上路刚被没，没喊谁在炸多阿里，看不见路没那个的呀。你有么后面对炸多路撇着？这里面嘞，过夜沙发不里在过咯，里沙马尾撇着。哎路一转呢，没喊个，好吧嘞，看不见吧？嘿，好点嘞，比下只要过完大阿呀，不要来这一旦撇着。比如嘛，啥比哟？是啊，好嘞。哦，这嘛，下夜啥拍不里得吧？好个，这组的嘛嘞，咱嘞，南美里啊，行，哦，这侬也啥拍不里得是咯？南美里地产也好嘛，看那面等这多位哦，这嘛南美啊，哦，拜拜说吧下，嘿，发现你啊嘞，呀，这 KK 是哪里啊？先咱俩也不要嘛，哈 ，sorry 侬下，可能不要等眼睛我表啦，好，好个，嘿，下夜风南北哥，我这里啊嘛，啥我这个张兰啊些。阿里卡扎嘛，我昂说我们那个表嘞，高马里瑞片没手表，这里也来没帮嘞。拜拜，叔叔嘞，高马里亚喂，是阿姨嘞，我处理啊，就是阿刚嘞喏，这嘛找得着些，大妹妹，阿佩佩嘞，没你难哟。阿拉一大只牛背哩，阿拉哦，一大古巴嘞呀，把那一大路靠来哩。这嘛咯，阿拉有没地方哦，大妹妹，阿古的咯，是阿罗姐嘞，我处没有啥哟，这都另外问在喏。没喊看哈是来着，这个罗都演的啦，我从没有上来不得比。阿刚我说吧，我问你咋啦个，哪有往那边去办的？大张，这路话别别啊，
အခုကျွန်တော်တို့ရေးနေတဲ့စာပေမျိုးစာဒီဘက်ခေတ်မှာပြန်ပြီးတော့ခေတ်စားလာတာ哦ဒါပေမဲ့ဒီလိုတစေတရေနောက်ခံဝိထုတွေကပေါ်လာကြပါပြီ။ဖျားဟောခဲ့တဲ့950ဇက်တော်တွေနဲ့ဓမ္မပဒဝိထုဇက်တီထဲမှာတောင်ဒီလိုမျိုးတစေတရေနောက်ခံဇလန်းတွေပါလာပဲလေ။ဟုတ်ကဲ့ဆရာ။ပြီးတော့ဆရာကြီးရွှေဦးတောင်တို့ဒဂုံရွှေများတို့ကလည်းသူတို့ခေတ်မှာရေးခဲ့ကြတယ်လေ။အဲ့ဒီထက်အစောဆုံးကတော့ပိရကေသုံးပုံနဲ့ကပေတာဝိထုဇက်ကတစေတရေပိတာရဲ့အကြောင်းအကျယ်တဝင့်ဖွင့်ဆိုထားတဲ့စံစာပဲလေ။ကျေးဇူးတင်ပါတယ်ဆရာ။အခုလိုဗဟုသုတရအောင်ပြောပြတာရပါတယ်ဗျာ။တချို့ကမသိကြလို့ပါ။အနောက်တိုင်းစာပေလောကမှာဒီလိုဝိထုမျိုးတွေတီးတန့်ရေးတဲ့စာရေးဆရာတွေအပြင်ဟာသစာရေးဆရာလို့အများအသိကြတဲ့ပေဂျီဝုဒ်ဟောက်စ်သိပ္ပံစာရေးဆရာကြီးအေဂျီဝဲလ်ပြီးတော့ modern ဆိုင်ဆရာတွေဖြစ်တဲ့ Henry James နဲ့ Virginia Woolf တို့တောင်မှတစေတရေဝိထုတွေကိုရေးသားခဲ့ရပါပဲလေ။ဟုတ်ဟုတ်ကဲ့ပါဆရာ။ဒါနဲ့အခုဘာဝိထုတွေရေးနေရလဲ။လုံးစေတော့ဘာမှမရေးသေးဘူး။ခုနကတော့အရှိအလယ်ပိုင်းပြဿနာကိုစဉ်းစားနေရ။ရှင်။အော်နိုင်ငံရဲ့ခြားမှာအခုထိမပြီးဆုံးသေးတဲ့ကိစ္စလေ။ဆရာကလည်းကြောင်သွားတာပဲ။ဒါဆိုဆရာကဝိထုအသက်မရေးရသေးဘူးပေါ့။ဟုတ်တယ်ဗျ။ကိုကြီးကိုယ်တော်ကိစ္စတခုစိတ်ညစ်စရာကြုံနေရလို့လေ။အော် sorry ပါဆရာဆရာရဲ့ဝတ္ထုအသစ်ကိုမျှော်နေပါမယ်ဒါပဲနော်ဆရာဟုတ်ကဲ့ပါဗျာအော်ဆရာမိသွားလို့နောက်ထပ်ဖုန်းဆက်လို့ရပါရဲ့နော်ဟုတ်ကဲ့ရပါတယ်ဗျအော်ကျေးဇူးပါပဲပိုင်ပိုင်ဆိုးဆိုတဲ့အကောင်မလေးကတော့ဖုန်းချသွားပြီမင်းဟန်လည်းစာမရေးတာ3-4ရက်လောက်တောင်ကြာနေပြီလို့စဉ်းစားမိပြီးတော့စာရေးစပွဲမှာထိုင်လိုက်ပါတယ်မရဘူးထိုင်လို့မရတာတော့မဟုတ်ဘူးဖင်ပါလို့ထိုင်လို့တော့ရပါတယ်မရတာကစာရေးလို့မရခြင်းဖြစ်ပါတယ်ဒါဆိုစာရွက်မရှိလို့လားဘောပင်မှင်ကုန်နေလို့လားမဟုတ်ဘူးတခုမှမဟုတ်ဘူးစာရေးဖို့ဇံမဝင်ခြင်းသာဖြစ်ပါရင်ပြောရမှာလဲရှုပ်တယ်ဒါဆိုစာရေးဖို့ဘာဖြစ်လို့ဇံမဝင်တာလဲရှင်းရှင်းလေးမြူမြူဆိုတဲ့အကောင်မလေးကအကောင်ထဲရောက်နေလို့သာဖြစ်တယ်အဲ့လိုဆိုရင်တော့အကောင်မလေးကအကောင်လိုက်ကြီးဘလို့ခေါင်းထဲဝင်နေရလဲလို့မမေးကြပါနဲ့မင်းရင်လဲဂျင်းလေးကိုသတိရနေလို့သူ့အကြောင်းပဲစဉ်းစားနေပြီလို့စာမရေးနိုင်တာလို့ဖြေပါမယ်ဒါကြောင့်ဝိထုမရေးရတဲ့အဆုံးအတူတူမထူးမဟုတ်ဘူးလို့တွေးပြီးတော့မြို့မြို့ကိုပဲလွတ်လွတ်ကျွတ်ကျွတ်သတိရလိုက်တာမင်းဟန်လုံးမိတာကတော့ diary စာအုပ်ကိုဖွင့်ပြီးတော့သူ့အပေါ်စိုးမိုးနိုင်တော့တဲ့နာမည်လေးတစ်ခုကိုမင်းဟန်စတင်ပြီးတော့ချရေးလိုက်ပါတယ်မြို့မြို့ရေးဆိုပြီးတော့ဖြတ်ပါတယ်မနက်စောစောစီစီစူပါအခန်းကိုရောက်ချလာပါတယ်လက်ဖေးတောက်ဖို့လာခေါ်ခြင်းဖြစ်တယ်ဒီကြောင်ကတခြားတက္ကစီသမားတွေလိုမနာရန်မောင်းပြီးတော့ပတ်စံကိုအသေးအတန်ရှာရဲသူမဟုတ်ဘူးကားကိုပိုင်ကားမို့ထွက်ချင်တဲ့အချိန်မှာထွက်ပြီးတော့တင်းချင်တဲ့အချိန်မှာတင်းနေအုံနာကလည်းပူစရာမလိုဘူးအခုလည်းအခန်းထဲရောက်ရောက်ချင်းမင်းဟန်ရဲ့စာရေးစပွဲပေါ်ကဒန်ယာရီစာအုပ်ကိုပိုင်စိုးပိုင်နဲ့ယူကြည့်ပြီးတော့အမေငါကောင်ကြီးကဒန်ယာရီတွေဘာတွေရေးလို့ပါလားအာဟေ့အောင်မင်းဟန်ကမန်ကတန်ဆွဲယူလိုက်ရတယ်။ဒါပေမဲ့လည်းဂျင်းကမင်းညာရေးထားတဲ့အစာကြောင်းတွေကိုဖတ်လို့တောင်မှပြီးနေပြီဖြစ်ပါတယ်။စူပါကရှည်တန်ကြီးနဲ့ရှက်မနေပါနဲ့ငမင်းရ။ကို့ခံစားချက်ကိုရေးထားတာပဲ။ဘသူမှတရားလာမဆွဲပါဘူးကွ။တိပါရဲ့။အခုလက်ဖိဆိုင်သွားမှာလား။လာသွားမယ်လေ။ဒန်ယာရီစာအုပ်ကိုအန်ဆွဲမှာထည့်ပြီးတော့နှစ်ယောက်သားထွက်လာခဲ့ကြပါတယ်။လက်ဖိဆိုင်ရောက်တော့စူပါကဘလို့လဲငမင်း။အဲ့ဒီကောင်မလေးကမင်းစီကိုအခုထိဖုန်းမဆက်ဘူးလား။မင်းဟန်ကလေဘူးကိုမှုတ်ထုတ်လိုက်ရင်နဲ့မဆက်ပါဘူးကွာဖုန်းဆိုလို့မင်းညာငါရဲ့စာဖက်ပရိသတ်တွေပဲဆက်တယ်အေးဟုတ်လားကောင်းလေးလားကောင်းမလေးလားမင်းဟန်ကမျက်တောင့်နေနေကြည့်ရင်နဲ့ဥအောင်ဆိုမားစားလိုက်လို့သူ့စီဖုန်းဆက်လာတဲ့ပိုင်ပိုင်ဆိုးအကြောင်းကိုပြောပြလိုက်ပါတယ်စူပါကမျက်လုံးပြူးပြီးတော့နားထောင်နေပြီးတော့မှမင်းတို့ဘာတွေပြောပြကြလဲစိတ်ရှုပ်ရပါတယ်ညပိုင်ပိုင်ဆိုးနဲ့ပြောပြတဲ့အကြောင်းအရာတွေကိုပြောပြရပါတယ်စကားဆုံးတော့စူပါကဗစက်ထဲမှာငုံထားတဲ့အရင်ွေးချမ်းကိုဖြီးခနဲ့ထွေးထုတ်ပြီးတော့ငမင်းမင်းရလေးတော်တော်ဒူတဲ့ကောင်ပဲကွဟာဘာဖြစ်လို့လဲငါကမင်းကိုစာရည်တလောက်ရေးနေလို့ဆရာကောင်လို့ထင်နေရအခုရောငါကဘာကောင်ဖြစ်လို့လဲအေးမင်းကအကောင်တော့အကောင်ပဲဒါပေမဲ့ဆရာကောင်မဟုတ်ဘူးငပိကောင်ကြီးအမ်ဟုတ်တယ်လေကိုစီကိုဖုန်းဆက်မဲ့ကောင်မလေးကအလန်းလေးလို့လည်းမင်းထုတ်ဝေသူကပြောထားတယ်။ဟိုဘက်ကတကယ်ဆက်လာတော့လဲမင်းကနည်းနည်းပါးပါးအီးဖို့မစင်စားဘူး။မင်းသူနဲ့ဖုန်းပြောခဲ့တဲ့စကားတွေကိုပြန်ပြီးတော့စဉ်းစားကြည့်စမ်း။စာပေဆွေးနွေးပွဲကိုဖုန်းနဲ့ကျင်းပနေတာကြားနေရပဲ။ဟာကွာ။ဟာကွာမနေနဲ့ဟဲ့အောင်။မင်းလည်းမြူမြူမမြူမြူလုပ်နေနဲ့။မြူမြူထက်တာတာဒီကဘာမှရှိသေးရဲ့ဆိုတာလေ။မင်းကောင်းထဲမှာထည့်ထားအောင်။ဖုန်းဆက်လာတဲ့ပိုင်ပိုင်ဆိုးနဲ့မကြူလိုက်လို့စူပါအစုံမဩဝါဒခြွေနေခြင်းဖြစ်ပါတယ်။မင်းဟန်က
Go berita guru, elo melu cemau guah. Berita guru si macaiau guah. Liza ameli, biro uang so bezaga. Lainnya lu biar awal lesung lu macam dia guah. Terus tuh peluan degeng ngejaji. Baik pipi guah, mana ni? Supaya sekarang masuk lagi bu, fomo cakap biar mila rajau, fomo pun kena rajau. Siapa lain? Cuma pemain supaya. Okay, biar awak kena. Ari cik mabe, supaya fomo speaker pun biar biar bu, lahan cikan net biar lawari. Mereka le semata mata ne, fomo speaker pun lagi. Tapi kalau pemain supaya, oh ni siapa jenis ya? Siapa cawe tu le sang bilai je, nampak sah gu papi tua bi, kau mana siapa? Okay, jadi mana? ด้านนี้เสียอะไรสาวที่มาลีสักครั้งน่ะนับไปเป็นสิ่งที่ดีวิโอแต่สิ่งที่ยิ่งพิจารณาเมื่อไหร่อะไรเสียอะตัวบ้าเสียไปเนี่ยวิจารณ์กันอะตัวบ้าลุยชาจุยเสียอะไรสุรุลีเจเนอะตัวบ้าลุยสุรับลมอยู่เลยเสียที่ยิ่งพิจารณาไปบ้าละสักครั้งสมาร์โรไม่เห็นกูมีคนเป็นยาลายที่กำลังเรียกเราไม่เอาสาบิสุรีทำอยู่วะชาวารีที่เราวิจูมอยู่ในกูเชนีมาร์โร ไม่เห็นว่าลีลาบิดาแต่จะประคองตาจนไปย่อเปลี่ยนเปลี่ยวไหลไปที่รู้ไปไม่สุ่ยมันจะเจอช่วงสวัสดิ์เจเจนั่นไม่อายุแกมาแทนเสบ้าอู่อตุบาเสบ้าลูกคอยลีอะไรอ่ะขณะลีเสียจะมาไล่แม่ชาจันลูกสายเนี่ยบอกเป็นชาเนียรามติอู่ขณะจะมาชาวิเสียเปลี่ยวบ้างจะยังไงเนี่ยมาเพื่อนสุ่ยชาเร่อตุบาเสบ้าสุรา สาธิตไปอ๋อปารีโลเนี่ยประมาณรู้ด้วยไปอ๋อเปล่าเลยปารีทีนี้อามาน่าท่องดูสมบัติมันสูรุประมาณรู้เว้จะได้ยุ่ยเฉยไปอ๋อไปอย่างไหมในวันเจ้าผู้ผู้ยังท่ามาลายอยู่ด้วยอันยิ่งสูว่าต่ออากาศปุ๊บในวันเนี่ยจะยังไงเนี่ยมาเพื่อนสูท่าเลยอตุบาเสบ้าสุรากาสาธิตไปอ๋อตุบาเสบ้าสลังกูไปอย่างไรปารีอะไรไปไปไม่สูเย่สักการสมะจะตีท่าตอนนี้อันตันลีท่าไร มาเลยเสบ้าสมะเจ้าสิ่งเชื่อใจจีเป็นน้อยเสียอ๋ออตุบาสมาร์โรเป็นลูกพี่อ๋อเชื่อใจลาบานี่มาเลยฮิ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 ฮ
င်ကအန်ကျိပြလိုက်တယ်တစ်ဖက်ကဆက်ပြောလာပါတယ်ဒါဆိုတစ်ဖက်ခါဝဆရာတစ်ဖက်ခါဆိုရင်တော့ဖြစ်ပါတယ်ကျေးဇူးပဲဆရာဒါဆိုတစ်ဖက်ခါကျရင်မနေ့စင်တာရီလောက်မျိုးရရဟိုဆက်ထောက်ဆိုင်မှာစုံမယ်လေခဏလေးပမန်ဆိုရဲ့ဟိုလေတယောက်နဲ့တယောက်မမြင်ဘူးတော့ဘယ်လိုလုပ်ဩဆရာလည်းလွဲပါတယ်ဆရာလက်ထဲမှာအခုဆရာနောက်ဆုံးထွက်ထားတဲ့စာအုပ်လေးတရုပ်ကိုကင်လာခဲ့ပေါ့ဒါလေးများပိုင်ပိုင်ဆိုးရောပါကင်လာမှာလေလို့ပြန်မမေးဖြစ်တော့ဘူးသူ့ဘာသာသူအဆင်ပြေရကင်လာလိမ့်မယ်ကိုဘက်ကပဲကိုယ့်ဟာကိုကင်သွားရင်ပြီးပြီစာအုပ်ကိုပြောတာပါဒါကြောင့်ဟုတ်ပြီလေဒါဆိုလေပိုင်ပိုင်ဆိုးပြောတဲ့အတိုင်းပဲပေါ့ကျေးဇူးပဲဆရာဒါဆိုတပတ်ခါဆုံကြမယ်နော်ဟုတ်ကဲ့ပါဖုန်းချသွားတော့မှစူပါမျက်နှာကြီးမဲ့ပြီးတော့ကြည်လိုက်ရင်းနဲ့မင်းကွာမူနေရသေးရဲ့မနေ့ပြန်ဆိုရင်လည်းမနေ့ပြန်သွားလိုက်တာမဟုတ်ဘူးဟာမင်းဘာတိလို့လဲငါမနေ့ပြန်အခန်းပြောင်းရမှာကွာဩဒီလိုလားအေးဒီလိုလားမလုံနဲ့မနေ့ပြန်တည့်ရလုံးမင်းကောင်းကချောဆွဲမယ်နော်စောစောသာလာခဲ့ပြီးတော့ကားကပတ်စံကိုလည်းမျောလိမ့်မနေနဲ့ဩဟမ်ချောင်းလာစာကြုံနဲ့ထပ်ပြီးတော့ငားလိုက်တဲ့ခဏလာတိုက်ခန်းရဲ့အပေါ်တဲ့အခန်းကအိတ်ခန်းနှခန်းတောင်ပါနေတာကြောင့်မင်းဟန်ကပွဲစားတိုးနောင်မှုကိုကျေးဇူးပဲကိုတိုးကြီးဟာအခုခမည်းရှာပေးတဲ့အခန်းကအရင်အခန်းနဲ့ဈေးချင်းလဲတူတယ်အပေါ်ဆုံးထက်ဆိုပေမဲ့လွှာချင်းဆိုတော့အခန်းလဲကျင်ရဲ့ဗျပြီးတော့အိတ်ခန်းနှခန်းတောင်ပါသေးရဲ့မင်းဟန်ပြောကြောင်စူပါကလည်းဝေ့ကြည့်ရင်းနဲ့ဒါနဲ့ကိုတိုးကြီးဟိုဘက်တခန်းကဘာဖြစ်လို့လော့ချထားတာလဲဗျခုနကကျွန်တော်ဖွင့်ကြည့်တော့မရဘူးအဲ့ဒီအခါကျမှပွဲစားတိုးနောင်မှုကမင်းဟန်ကိုကြည့်ပြီးတော့အေးငါလည်းအဲ့ဒီကိစ္စကိုပြောမလို့ပဲဟင်ဘာလဲဗျကိုတို့ဒီလိုကွာဒီအခန်းကိုမင်းရှိရငါသွားတဲ့အိမ်ကစာချုပ်ပြေးလို့ပြန်အပ်သွားတာလေအဲလောလောဆယ်ခီးထွက်စရာရှိလို့တော့သူ့ပစ္စည်းတွေဒီခန်းထဲမှာပဲခဏထားပြရစီတဲ့တပတ်လောက်ကြာရင်လာယူမယ်ဆိုပြီးတော့ငါစီရတဆင့်အိမ်ရှင်စီမှာခွင့်တောင်းခိုင်းတယ်ကွာအိမ်ရှင်ကလည်းပြောပါတယ်နောက်တက်မဲ့အိမ်ငါရဲ့သဘောပဲတဲ့မင်းကလည်းတယောက်ထဲသမားဆိုတော့ငါလည်းကိစ္စမရှိပါဘူးဆိုပြီးတော့ရပါရဲ့လို့ပြောလိုက်တယ်။မင်းဟန်ကအရေးမကြီးတဲ့ဟန်နဲ့ရပါရဲ့ဗျာ။ကျွန်တော်ကလည်းပစ္စည်းတွေတလောက်ပါတာမှမဟုတ်တာ။ပြီးတော့တပတ်လောက်ပဲမလား။ဒီလောက်ပါပဲ။
看到阿嘞都是忙说，多都来有把嘞没？给阿哈龙身体比说，阿多没？你把我表哥注意阿嘞？多脑母啊，喊爸爸呢来接来嘞，不要没来这书包嘞，爸嘞，不要再没了啦。书包面那有没人呢？不要啦，今天是我的嘛，啥人好乎？哥注意阿不会搞这垃圾呀嘞，阿垃圾看下会再。啊，没撇不过，我苦改你嘞，我电风啊，啊弟弟要是在老我当对呢，拉皮回他啦，阿拉不是对样没？为啥嘞？风浪最会改你咯，嘿嘿，发现伢也没好，路线那不挂啊，阿表，看伢把他路白星星，泪眉羞羞，不要哩，得款得款老多带的嘛嘞。不要我自家里的书包这边哟，家里也没还没奶奶哦，大家上我自家人嘞，给毛书包。明天老苗苏姐呢也必要，我还会再帮忙。过多有多少麻子瓜？必要必要。苏爸高年来看来到嘞，为啥多脑毛娃没多的有？没人家面孔大变必要。过多有把表子也洗得露那边，多脑毛娃是偏偏的难嘞。嘿，我嘞没弄嘞，必要哩这款那款老来到我们来了。而且干嘛？苏爸修得多起来必要。哎呀，没不会咋说啊！别让我妈一塞钱啊，妈妈好，喏，苦嘞，刚来生我们，哎，这个老多，头脑没乱，老话没无，为啥老干嘛？哎，没塞头脑没熟嘞，你这老嘞，你啦啦，头嘞都没么干喽？大家，头脑没把靠边，别让咱有都要打，记得来咋办嘞？前头嘞三十有要多，三年没问题呗，那起码干他嘞三五个，这才几年嘞，没喊七两中嘞米嘞。青楼大拉给阿里，我好我追完啦。比如我苦楼拉给阿哦，包多多面片里边啦，啥的片乌嘟嘟身上里面的人。比如嘛，哦，高不里的个雷沙路，他们啥配站位路，阿真比较稳当来着。阿们喏 A 路追你不让么路，好啊，悠悠的到他们啥配站站去着。高他们那嘛 C 卡比较老全部嘛不好站位。塞内要找嘞，把老阿妈没丢。客家个，搬书书来干嘛了嘞？都阿阿面不糊，好阿咯。烧鸡啦，给把老表嘞。阿苦咯，塞内嘛是一路阿老面大昂，烧锅呗。奶奶要表么老骗你嘞？哎，老老骗人嘞。哥，包多多一天在嘛做阿张，么老骗不？可那表给嘞阿张，把老阿妈没丢骗你在嘛呗？嘿，哥没喊，哥奶奶靠单家来了，塞看你来几吗？没有。哎，罗杰爷爷呢？问他谁呢？谁来？来米列达皮多嘞？哎，你谁嘛？拜拜，苏来么地罗？是为哪要着？有没有干嘛来地要呢？这就追来呀嘞？没喊啊？问他谁个？旁边人家哪一呢？有没有话啦？在这现在啦，送我边没？有没有啊？表叔叔呢？在哪边哟？后半夜，哥没喊，太把啥么嘞？拿着卡送人，怎么嘴巴没露表叉乌眼哩？空着空随便哦，没喊问他来着。所谓宝妈嘞，把啥子也妈妈洗的有，妈差不了上不来的呀，偏没没喊啊，那车也少过，所谓宝哥啊，打这来人呢，喵喵追呀啥子路？第三我这个个下不了，拉拉让么好不咯？第八人生再谁拿吧？表演呢少过，两只不要喵喵啊！阿妹，哥没喊，我处理完了，拍照来啦。拍吧嘞。小娜娜呢？变叫来没嘞？喵喵啊！小狗谁有进来没咯？哦，三爷呀，靠门呀！哦，那没这边咯。啊，这那边路线高，不要不要来前面没？我抓一路车呢嘛，说了嘛，不要别走。哎，你这嘛喂，喵喵啊！这马路嘞，哎，这条狗少年呀，狗没喊耶，那也得看人啥来咋啦不？嘿，哎，都风色几包。没喊我表奶奶，不要搞嘛哩哦，懒得哩别来着。而你搞嘛哩啊，风头比南北的错过内来着。而你这嘛，而且嘞，风米那边那张没喊风头比哟。Hello， 好个，是啊，看不娘啦么的哟。好吧嘞，表奶奶实在眼眼撇大娃嘞。啊，可那边表来着等啊，风那样哩出来就那么好不？这个人表来着多啊，可是嘛，生了了太尼的牛背撇巴嘞，没喊啊，俺我爸奶奶。这说拜拜叔叔啦，怎么吧？不要搞玛利亚为表来亲戚的，没喊啊！哦喽，看丽丽是又来帮人，没喊帮人我这边哦，而是搞玛利亚为面上别头皮哦。怎么拜拜叔叔为咩？风的给啥子？喵喵声，怎么么好不？嘿，没表白呢是吧？喵喵啊！人那泥娃娃呢，来来帮人，而是看咱们这个拜拜叔啊，那看丽妹呢，没表露片么啦？好嘛，先晒一下，免那变那边。阿里是干啥？咱玩大龙娃，来看那没喊声话题哦，这个多不哟？喵喵喵！哎呀，这个别来，
มิวมิวอ่ะกางเลยเนี่ยไงงงตัวไปรอมาเออเราไม่พูดจะเป็นผีลาวาเลยไม่เห็นอ่ะยันหน้าพยองพี่ๆเราไปรอหวานตาเลยจ้ามิวมิวเย่จ้าส่งมิวมิวอ่ะสาวใจกะฟงนั่นไปจากเนี่ยจะน้องข้างวันยาลุ้นนี่แกบอกเฮ้ยล่ะไม่ใช่ไหมเย่ใช่ไหมไรจ้ามิวมิวอ่ะพยองเนี่ยกางตาขาไปรอไอ้รองอะไรไม่ติดเดียวโอ้ย ก็ไม่เห็นฟงนับไปปีรอมาไม่ที่มีเป็นที่ใจเท่ติงท่าไรจ้าปัจจุบันจะขาดสับปีรอมาไปไปซูบยอโลใต้จีปีรอข้างวันยาสุราก็ไม่เห็นแม่ตีนายาราเช่สกังสมาไม่เห็นอ่ะยันยังไงเลยเราปีรอจ้าสูจะโน่ทำไมจะไปด่าสายเสียข้างวันยาหนีเนี่ยบอกที่โลละมิวมิวอ่ะไม่เห็นกูยันสาวแลนทูไลปีรอมาอเมกูใจได้สายเสียสวยไหมมันมีบูเบทำไมจะพยายามจะมาไอ้เราที่ไม่เยอะใช่ อาสูตบ่าวเปล่าบีล่ะฮิตบ่าวเปล่าไปวันตาลงสูบีอ๋อไม่เห็นอาจจะไม่ตบ่าวเปล่าตัวเลยแต่สูมิมิวอ่ะง้าวไม่เห็นแมนตีโลโอ้ไอ้โลกูเป็นกูจะไปอ๋อมันยามาจ้าจุยไล่ไม่ได้เลยไอ้ที่มาเว้ไปสูอ่ะมันรู้เอเป้ช่างจะเช็คเว็บไปอ๋อเฮลไลน์เก๋ๆสายเสียเนี่ยสาเพื่อตัวไม่สรุปไปบีส่วนเลยสายเสียริมาจ้าองลีที่มาไปสานิเวชอ่ะเนี่ยเลย เชียงยันตันลีเน่มิวมิวอ่ะสูบบ่าวเชียวไล่ไปไม่เห็นกันหรอฮีสูบีอ่ะตัวเพียบยาไล่จริงไอ้น้องมาซาเต้าเสียริมาไปหรอสายยันเต้าเย่เม่มิวมิวอ่ะจะมาจะเกะเอออะไรตีล่ะกูไม่เห็นสายเสียข้างเป็นยาลุแล้วว่ามันเทนทาระเฮ้อะคือรู้จะยาวเทมันตีลายาหรอวันตาตัวอะไรมาละฮึ่มเชียงยันตัวละเดี๋ยวตัวเชียงยันจีจ้าเบียนเอ้ไปรอมามิวมิวอ่ะน่าด่าวะ จ้าเน่กูไม่เห็นปริตเน่ฟงพิโอเย่ไอ้หลูไม่ได้มีเอาเสื้อชีเลชีพี่ลาเวล่ะตีจะน่าเมียเนาะพี่บาร์เร่จำไม่แม่แต่ตัวว่าเจ้าเมียเก่ามาเลี้ยงมิวรอไม่ใช่หรือเปล่าจันนอเล่ไอ้จงอ่ะบลูพี่เจมตีบ่าวทุลุจ้าจ้ามูพี่พี่ส่งส่งพี่ไล่จ้าเสี้ยเชนสันนี่จ้าเน่แต่พอเทมาร์เร่มิวมิวยันยันอ่ะเชยกันเนี่ยพี่ตัวเร่เอเม่เอร่าปูราวะ มาปูว่าอูบีอ่ะที่เนี้ยเรามาอะไรก็มาเลยจะน้องสิวฟงทัศน์ไม่เปลี่ยนท่าละเนี้ยไปใจเนาะฟงมีอันนี้มีออกมาเว้เชียงวิมาพี่ดีเลยเนี้ยน่าเลยเนี้ยมิวมิวอ่ะเนี้ยสาวเล่ๆทูลาเบียมาเลยป้ามารอมาเปียวแทบีรอสาวเต้าบีเปลี่ยนจ้ารอไม่ห่างอ่ะการชะงาเปียเนี้ยมิวมิวเช่หูกำมาเลี้ยวเปียวเปียวเปียวไรป้าบีอ่ะฟงเสบ้าลุตุมาเส้นจะน้องว่าสาวลูไม่ใช่ลูไม่ยาลูบ้ากำมาบีเช่เปียวไรป้าเม่เส้นมาสักการอตุตุบ้านอ
ဒီနေ့ကျွန်တော်တို့ကြားရတဲ့အကြောင်းအရာတွေကတော့ဒီနေ့ကျွန်တော်တို့ရဲ့ဒီနေ့ရှိတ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 ဲ့
ဖုန်းလမ်းယူပြီးတော့ပိုင်ဆိုးရဲ့ဖုန်းကိုလမ်းခေါ်ဖို့ကြံစီမိတာလေအကျဉ်းချင်းပဲတိုင်းမဲ့လဲမခေါ်ဖြစ်ဘူးအဲ့လိုနဲ့စိတ်ကိုဆွဲဆန့်ပြီးတော့စောင့်နေခြင်းဖြစ်ပါတယ်ညကိုနိုင်နဲ့15မိနစ်တိတိအချိန်ကြာမှပဲဖုန်းမိတဲ့ဇာလိုင်းရလို့မင်းဟန်လှုပ်လှုပ်ရှားရှားဖြစ်သွားတယ်အမြန်လမ်းယူပြီးတော့နံပါတ်ကိုတော့မကြည့်ပဲဖုန်းဖွင့်ပြန်လိုက်ပါတယ်ဟယ်လိုဟုတ
ိတ်သွားပြီးတော့မှကြောင်တက်တဲ့အတန်နဲ့ဟိုလေခုနကဘာပြောလိုက်ကြလဲမသိဘူးနော်ဒီဖုန်းကဆရာခေါင်ပညာရဲ့ဖုန်းမဟုတ်ဘူးလားမင်းဟန်လည်းဥဒူဒူဖြစ်သွားပြီးတော့ဗျာဟုတ်ပါတယ်အခုဆက်နေရမျိုးမျိုးမဟုတ်ဘူးလားမဟုတ်ပါဘူးကျမတရုတ်တန်းအမီနာကျင့်စိမ့်ပါဩမင်းဟန်စိတ်ညက်သွားတယ်မြော်လေးရဲ့ဖုန်းကဝယ်မလာပဲဘယ်ရဘလို့တရုတ်တန်းဆက်လာလဲမသိဘူးနာမည်တက်ပြီးတော့ရောက်လာပြောပြန်တယ်လေပြောရပြန်တာပေါ့ဟုတ်ကဲ့မတ်အမီနာကျင့်စိမ့်ပြောပါခင်ဗျအဲ့လိုစကားလမ်းကြောင်းဟပေးလိုက်တဲ့အချိန်မှာတော့တရုတ်တန်းကအမီနာကျင့်စိမ့်ကစာပေနဲ့ပတ်သက်တဲ့စကားတခုမှမပါပဲမင်းဟန်ရဲ့အသက်အရွယ်ကိုးကွယ်တဲ့ဘာသာနေရာလေးစာအိမ်တော်ရှိမရှိစတာတွေကိုနှစ်တိုးကြိုးပြက်မေးလေတော့တယ်မင်းဟန်လည်းခက်တွက်ဖြစ်ပြီးတော့ဖုန်းအမြန်ချပြလိုက်တယ်ဒါပေမဲ့လည်းချက်ချင်းပဲဖုန်းကပြန်ပြီးတော့မိလာပြန်တယ်နံပါတ်ကိုကြည့်လိုက်တော့လဲခုနကနံပါတ်ပဲမင်းဟန်လည်းဖုန်းပြန်ကန်လိုက်ပြီးတော့ဆေးရှုပ်ရှုပ်နေပဲကဲတရုတ်တန်းမတ်အမီနာကျင်စိမ်ဘာများသိကြံသေးလို့လဲဗျတစ်ခါကမပြောသေးဘဲနဲ့တခိခိရည်နေပြီးတော့မှဆိုင်းစရာကြီးရလဲစိတ်ကြည်ပဲနော်သိကြံလို့မေးတာပဲဟာ ਉ ခုနကအတန်မဟုတ်လို့ဘင်းဟန်မျက်မှောင်ကြိုလိုက်မိတယ်တစ်ဆက်ထဲမှာပဲမြို့မြို့ဖုန်းမျောနေရမှန်းသိလို့ကျွန်တော်နောက်နေရမလားမနောက်ပါဘူးစတာပါအားဗျာမြို့မြို့ကလည်း
ပါလေညုံညနာလားတန်ဆူဖုန်းချလိုက်တော့မှာနော်အာမချနဲ့မချနဲ့ကျွန်တော်မှမြမြနဲ့ဖုန်းပြောကြလို့ညနေကလေးမျောနေရပါဗျဟမ်မျောနေရအောင်ကိုမင်းဟာဘာအရေးကြီးပြောစရာရှိလို့လဲမင်းဟန်ခက်ဆဆပြောမိသွားတယ်အရေးစကားကိုလည်းရှေးလာမြောင်းပေးစကားလို့အမနာရှာမချိုးတက်မလိုက်ပြီးတော့ညုံညုံရှင်ပါလေဟိုလေကျွန်တော်မြမြနေနဲ့စာရေးစရာတယောက်ကိုခင်မင်းနဲ့ပုံစံမျိုးနဲ့မဟုတ်ပဲနဲ့မတော်တဆနဲ့တိုက်တိုက
ကျမလား ကျမလားလောလောဆယ်တော့ရှန်ကုန်းမှာအမြဲတမ်းနေရက်လေးစာမရှိသေးဘူးရှင့်တကယ်ချင်းတယောက်ရဲ့အိမ်မှာခဏနေရလေအဲဒီရက်ပိုင်းထဲမှာခီးတစ်ခုထွက်เสียရှိတယ်အဲ့ဒီရက်ပြန်လာပြီးရင်တော့ကိုမင်းဟန်ကိုလေးစာတစ်ခုပြောနိုင်မှာပါဒါဆိုမြမျိုးကဘယ်ကိုခီးထွက်မလို့လဲကြာဝကြာမှာလားရှိတယ်လွန်လွန်လေးကိုအရင်ကြားလိုက်ရတယ်ပြီးတော့မှတပတ်ဆယ်လောက်ပါပဲကိုမင်းဟန်ကိုကျမတခါပြောဘူးတယ်လေကျမရဲ
Bà mẹ lấy cô mẹ hẹn nhé. Tại bác khá khí cho mà sổ lý, mình đã chẳng trẻ lào mẹ mẹ ổ thơm mẹ dưới chân lộ. À, nè bà xíu cô mẹ hẹn nhé, xa bà rè. Mẹ xa bà nè bà, chẳng nói à, thơm mẹ phê dưới sổ ra thơ, mẹ mẹ nè trí bí rõ, giữ gặp dưới chân hạ trí gà bà, khuyên biểu bế bà nó mẹ mẹ. Trò trò lý ổ chả rè ạ thị, mẹ mẹ bác khá tế xe nè bà rè. Trò trò lý chả rè ạ khá mạ, bà nè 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 Cô mẹ hả ồ, chẳng mà đặc biệt bố bà rè. À khu chẳng à, chẳng mà bà hoa ở trọng, à chế chí rè kê xa đặc khu lâu nì à xóa lì. À khu khí trọng mẹ kê xa à lè, à rì ở trọng bè. Trời mẹ, cô mẹ hả ồ lè, chẳng mà ná lè bà rè. À rì lô bè, chẳng mà ồ lè đặc khu lâu bèn bì ọ, ná lè bì bà là. Dạ, bà hồ bèo là lè mì mìu? Mì mìu à, mình nói chẳng mà cô mẹ hả bèo rè ở trọng trùy bù, chẳng mà bà đủ bà rè. Trong số chân là đặc khu à rõ, chứ mà rồi nè yào xa lông, ta mang khen cha rẹ mấy xuyên lù bè truy ra yà áo lù, khá chả mà là cô mẹ hả? Tập biến đất xe gố, lại lại mò mò cha lại mì đấy. Nếu như bà mà bà ở kè kè rì xin lù lấy, bà phê lù, xa xa yên nè bè đặc khu gố, bà ông khá bì rõ, xì cha chả nè yà là lè tù mà tiêu. Chứ này nà đặc khu à rõ, nếu như tì yào tù bà hoa ở trọng, ở dì chì rẹ chả yên bàn cha đặc khu gố, xin xa nè yà là phía cao phía mấy. Đã chào, xì gố xa cha lại bì rõ, nếu như ở lù cha, mấy hẳn bèm cho lại bà rì. Xa bà rè miu miu, chân nò trọng gà rò, bà lù bông xa miu nè bè phía phía, miu miu nè truy à bù bà bè. À khu lè miu miu bió rè ở trái mè bò. Chí xu chân mà rè gò mè hà, chân mà đà xù, mình nè bèn xong cha mè lì, kè con này nó gò mè hà. Hò, con này bà miu miu. Bió gì à mà lù rè, thà bò tù nhì mù nè, phong lai ngạp bia tàu tòa tò lì. Mè hà rè nè mà rò, nám lè nè nè xa gà tàn tà chù, xì wè bió chá yào nì mì dè phía bà rè. Tình yêu phụ mà rõ, mấy hẳn trẻ yào, trò trò yếu đã cho anh bà rí. Tôi yếu thấu về từ ưu hòn xô, xì xa mà bì rõ, mọi lần nhảy xa xe kén dịu ở lê đại khảo, free lại bố mẹ xoay đáo, à khu là quán tà mà mà hầu vũ. À khu hà á, đi mưu cô rài tu nè trùy bộ, lô lô la la lại khả lại lộ phía bà rí. Tòa mô phiên xem bí hẹ chạy mà về, đã gào khảo tàn ra lại nhà rí. Tòa phên gì lại đó, xu bà ổ trùy lại nhà bà rí. À khen này yào chèn xu bà á, nà khảo xông qua lộ bì rõ. Ha, đặc khá lâu mới chạy nhiều lá quả, mẹ, vứt xa thà là lấy, mẹ ta đào sâu mẹ, trả bao lâu phiền nhiều đâu. Sáng sớm mà mẹ hàng ngã, sẽ gì gì lại bị đó, hì, ngã là, trên thà là lấy xí lỗ quả, mẹ là rồi lấy, lấy bộ khai rồi mà về. Ồ mà, mẹ tôi chạy nhiều nhiều lấy bộ bị bộ, sao chú chú thà là chạy nhiều về, nấy sao mà, trên thà là bị đâu này lấy, hê hê, miu miu này lấy càng lấy. Sư bà em nhận không nè phải cả, à bộ miu ta tòa này, mẹ không chỉ được lâu bông ra này chỉ là gì nè. Trên hốc bà lá quả, thì ở bài lý mà chị này đã lâu đẳng đủ đã tỏa vì là chả là tích đẳng mà mấy ông chồng. Ở đây sẽ gà giá hợp mê hàng ngã, lý bù bà mâu thâu mì đấy, sư bà ổ lê biển dị bì ổ. Tí lê ở trên mà dì bà này quá à, ở khu hà lê, ngã bà gà ở trên chênh lại trả bà. Ở đây lửa xa chì bì ổ, mì mưu nè bà tà đẹp lấy xì nì thao ổ bà, đã xa thê bèo bà lại chì. Ná thao ở bì mà sư bà ngã, khá trì trì xin ra yên nè. Mình trên đó lù, tu bà mà khá khá cho xì nì lù lê phía này nào về.
ပါပဲပြောပြောအခုလိုတွေးခွင့်ပေးတယ်ဆိုတော့ကမစိုးပါဘူးငမင်းရပြီးတော့မင်းရဲ့သဘောထားကိုသူရိပ်မိနေပေမဲ့သူ့ဘက်ကလိလာခြင်းသေးရဖြစ်နိုင်တာပဲအဲ့လိုဆိုရင်တော့လည်းကောင်းတာပေါ့ကွာငါဘက်ကတော့ဘလို့ပဲဖြစ်ဖြစ်ရအောင်စူးစမ်းမှာပဲစူပါကောင်းတဆဆညိတ်ပြီးတော့အချစ်စိတ်တွေကငယ်ရိတ်တက်ကက်နေပြီပေါ့ဟုတ်လားဒါနဲ့ဟိုအခန်းမှာပစ္စည်းတွေချားသွားတဲ့လူလာမယူသေးဘူးလားအေးမလာသေးဘူးခီးရပြန်မရောက်သေးလို့ထင်တာပဲငါလည်းကိုထမ်းထားရတာမဟုတ်တော့အဲ့ဒီကိစ္စကိုမေ့နေတာခဲသွားရအောင်ချိန်ထားတယ်ဆိုတာကိုဘက်ကစောရောက်နေမှာကောင်းမှာကွာပတ်စံမရတဲ့ပန်စင်ကြောင်တော့လိုက်ဖို့ပေးရအောင်ပါပေါ့ကဲပြောမင်းကသူ့နဲ့ဘာမှချိန်ထားရလဲခန့်ခန့်ကပြောလာတဲ့စကားသံအဆုံးမှာမင်းဟန်ကလည်းခက်သွက်သွက်ပြန်ပြောလိုက်တယ်အင်းအားကန်ပေါင်းပါအဝေးကခက်ပြပြတိုက်လာတဲ့လေကရေပြင်ကိုပူတီးပူတက်လှုပ်ပြီးတော့အေးတမ်းများများဆိုက်ရောက်လာပါတယ်။တသွင်သွင်မစည်းတော့လဲတလွန်လွန်ကြီးနေတယ်လို့ထင်ရတဲ့အင်းအားရေပြင်ကိုငေးကြည့်ရင်းနဲ့မင်းဟန်စကားဆလိုက်တယ်။မြူမြူနဲ့တွေးဖို့ဒီနေရာမှာဘာဖြစ်လို့ချင်းလိုက်တာလဲသိလား။စကားတန်ကြောင့်ပတ်ဝန်းကျင်ကိုတစ်ချက်ဝေ့ကြည့်ပြီးတော့မှမြူမြူမျက်နှာလေးကတစ်မျိုးဖြစ်သွားတယ်။အနီးနားပတ်ဝန်းကျင်မှာလည်းကြည်နူးနေကြတဲ့အစုံတွဲတွေကြီးပဲမြင်လိုက်ရတာကိုစိတ်ထဲမှာဘလို့ဖြစ်သွားလဲတော့မသိဘူး။မျက်စောင်းထိုးရင်းနဲ့ပြန်ပြီးတော့မေးလာတယ်။ကိုမင်းဟန်နော်ဘာသဘောနဲ့ဒီစကားပြောတာလဲဆိုတာကျွန်မသိရဲ့။မင်းဟန်ကမျက်ခုံးပင့်ပြီးတော့ကဟားရီလိုက်ပါတယ်။အော်မြူမြူကလည်းကျွန်တော်ဆိုလိုချင်တာကတစ်မျိုးပါ။ဟုတ်လေ။မြမျိုးမှာဆေးရှုပ်စရာအခက်အခဲတစ်ခုခုရှိနေတယ်လို့ထင်မိတယ်။အဲ့ဒါကြောင့်ဒီနေရာလေးဆိုရင်စိတ်လက်ပေါ်ပါသွားမလားဆိုပြီးတော့ချိန်လိုက်တာ။မင်းဟန်အပြောကြောင့်မြမျိုးမျက်နှာလေးကမဆိုးစလောက်လေးတည်သွားရင်နဲ့ဟမ်ကိုမင်းဟန်ကကျမမှာဆေးရှုပ်စရာရှိနေတယ်ဆိုတာဘယ်လိုသိရလဲ။မင်းဟန်ကကျွန်တော်ကစာရေးတဲ့သူလေလူတစ်ယောက်ရဲ့မျက်နှာကိုအဲ့လောက်တော့ဖတ်တတ်ပါရဲ့။မြမျိုးနဲ့ကျွန်တော်ဆုံတာ၄-၅ချိန်ရှိနေပြီ။မြမျိုးကျွန်တော်နဲ့စကားပြောနေရင်တက်ပြင်းချပြီးတော့အဝေးကိုငင်းငေးသွားတာမျိုးကောင်းတဲ့ဟိုတခြားအတွေးတွေဝင်လာလို့မျက်နှာလေးညှိုးသွားတာမျိုးကျွန်တော်တွေ့နေရတာပဲအဲ့ဒါကြောင့်ပါစကားအဆုံးမှာမြမျိုးကရှက်ရက်လေးပြုံးပါတယ်ပြီးတော့မှကိုမင်းဟန်ထင်တာမှန်ပါတယ်ကျွန်မမှာဆိတ်ရှုပ်စရာတွေရှိနေတယ်ဒါပေမဲ့တိတ်မကြတော့တဲ့အချိန်မှာပြည်လဲတော့မှာပါအဲ့ဒီဆိတ်ရှုပ်စရာဆိုတော့ဗာများလဲရင်ကျွန်တော်သိခွင့်ရမလားကူပြီးတော့စဉ်းစားပေးကြလို့ပါကောင်းအသာခံရင်းနဲ့မြမျိုးကပြန်ပြောလာပါတယ်မသိချင်ပါနဲ့ကိုမင်းဟန်ရဲ့အဲ့ဒီကိစ္စကိုဖြေရှင်းဖို့အတွက်ကျွန်မပြင်ဆင်ထားပြီးပါပြီ။ဒါနဲ့ကိုမင်းဟန်ရဲ့အကြောင်းကိုပဲပြောပြပါလား။စာရေးဆရာတယောက်ဘလို့ဖြစ်လာလဲဆိုတာကိုပေါ့။စကားလွှဲလိုက်မှန်းသိတော့လေ။မင်းဟန်အတွက်တော့ကွတ်တိဖြစ်သွားပါရဲ့။ကိုဘဝရဲ့တစိတ်တည်းဒါကိုမြမျိုးကိုပြောပြချင်နေတာကိုမင်းဟန်ကအေးကိုတငုံတောက်လိုက်ပြီးတော့မှပြောပြတာပေါ့။ကျွန်တော်ရဲ့ဘဝဖြတ်သန်းမှုကတော့ရိုးရှင်းပါတယ်။နေရနေအထက်တန်းအောင်နေပြီးတော့ဒီမှာအဝေးတင်တန်းရင်းနဲ့ကုမ္ပဏီတစ်ခုမှာအလုပ်ဝင်သေးတယ်။ငယ်ငယ်တုန်းကပဲစာဖတ်တာဝါသနာပါတော့အားတဲ့အချိန်လေးတွေမှာကြပြာလေးတွေဝတ္ထုတိုလေးတွေရေးဖြစ်တယ်။အဲဒီမှာကျွန်တော်ဝတ္ထုတိုလေးတွေကိုအသည့်စာရေးဆရာတယောက်ကဖတ်ပြီးတော့လုံးချင်းရေးကြည့်ပါလားဆိုပြီးတော့အကြံပေးတာကနေစရေးဖြစ်တာပဲ။ဘလို့ပဲဖြစ်ဖြစ်ကိုမင်းဟန်မှာပါရမီရှိလို့အခုလိုမျိုးအောင်မြင်လာတယ်ဆိုတာသိကြပါတယ်။မြင်မျိုးကလည်းမြောက်နေပြန်ပြီ။အာအတိပြောတာပါ။ကိုမင်းဟန်စာထွက်တဲ့စာအုပ်ကလေးကလေကျွန်မသဘောကျတာပါအခုထိလည်းအားပေးနေတော့မယ်လေထားပါတော့ထားပါတော့ဒါပေမဲ့မြမျိုးကိုကျွန်တော်ပြောထားရင်နော်စာရေးဆရာတယောက်အနေနဲ့မဆက်ဆံဖို့လေမြမျိုးခက်လန်လန်လေးရှိတော့တယ်တကယ်ကိုစိတ်ကြည်လင်ပေါ်ပါသွားတဲ့အခြေပုံစံမျိုးလေးဖြစ်တယ်မင်းဟန်ကပြန်ပြီးတော့မေးလိုက်တယ်ကဲလောက်ပါအောင်မြမျိုးရဲ့အကြောင်းလည်းပြောပြအောင်လေမြမျိုးရဲ့မျက်နှာလေးကတည်သွားတယ်တက်ပြင်းတက်တက်ချာရင်းနဲ့စကားပြန်ဆိုလာပါတယ်ကျမဘဝကတော့တိတ်ပြီးတော့စိတ်ဝင်စားစရာမကောင်းပါဘူးကျမတကောင်ကျွက်လေမိဘတွေကဆုံးပါသွားကြတာကြပြီအဖိုးရဲ့အုတ်ထိန်မှုအောက်မှာနေခဲ့ရတာအဖိုးကလည်းဟိုတလောကပဲဒီမှာဆေးလာကူရင်နဲ့ဆုံးသွားတာအော်အမျိုးအရင်းချဆိုလို့မန္တလေးမှာအမဝမ်းခွဲတယောက်ပဲရှိတော့တယ်ဒါဆိုခုမြမြခီးသွားမယ်ဆိုတာမန္တလေးကိုပေါ့ဟုတ်လားကောင်းညင်ရင်နဲ့ခက်တိုးတိုးလေးပြောလာတယ်။ပြီးတော့ဘာမှဆက်မပြောတော့ဘဲအင်းအားရေပြင်းကိုသာရီဝဝေလေးကြည့်နေပြန်တယ်။ခဏနေတော့မင်းဟန်ကမြို့မြို့မှာဆေးရှုပ်စရာဘာအခက်အခဲတွေရှိနေလဲဆိုတာကျွန်တော်မသိဘူး။ဒါပေမဲ့တစုံတစ်ခုတော့တောင်းဆိုကြတယ်။ခက်တိုးတိုးလေးပြန်ကြည့်လာတဲ့မြို့မြို့ကိုမင်းဟန်ကပဲဟုတ်လေမြို့မြို့ခီးရပြန်ရောက်ရင်ကျွန်တော်ကိုဆက်သွယ်ပေးပါလားလို့ဖြစ်တယ်မလားယင်။မြို့မြို့ကမင်းဟန်ကိုကြည့်ရင်နဲ့ဖြူဖြူဖြော့ဖြော့လေးပြုံးပါတယ်။ပြီးတော့မှပြန်ရောက်ရင်ဖုန်းဆက်လိုက်မယ်လေကိုမင်းဟန်ကိုကျွန်မခင်ပါတယ်တစိမ်းတစ်ယောက်လို့လည်းသဘောမချပါဘူးကျေးဇူးပါပဲမြမျိုးရဲ့ကျွန်တော်ကလည်းမြမျိုးရဲ့ကဘာထဲမှာတစိမ်းတစ်ယောက်ဘယ်တော့မှမဖြစ်ပြရစေနဲ့လို့အမြဲတမ်းမျှော်လင့်ပါတယ်
那要打几针送米家人，阿蛋没事家里呀，你来那天要么来为买来，这种的要过了，会我没喊杀出来针，阿蛋咋么？你哪里产业呢？明明我看着都表来玩的，过没喊？怎么我变这样了？变成家里是的了，表演呢？明明我太要来打仗，没喊来阿打他来呀人，来么不要着，没喊个呗，阿来这的嘎达子打比来玩的，明明我刚闹开嘛，问上来比着，嘎不人报告刚来有表姐比着。 过没喊？这么多肉没呢？渣渣，没喊啊！来变变样呢？好个，这诺明明是要封庙里面说来着，这里也别玩了。明明我表演呢，刚里一打人家玩的，一旦家里一提，这又为瓜多的家里有些比较年轻人呢，谁能忙得苦苦摆出多的路？没喊看啥来样的？我那边说的啥面哪里的嘛？庙里真把大爷讲，一旦上轿的嘛，我来没喊哪来的包包来玩的？偏哪样呢？阿里啥面哪里有招标派来钱的明明耶？ 阿车说啦，这些也没得亚的跟你妈呗。阿罗尼真的得不天塌来米包，干嘛哩？没啥么难的，没那便宜啊。阿这着，看下看是呢，看是的没呢。阿苦钱呀，都是有房么啥的有，别么要得路偏麻烦，手表贴对米边买来，没闲着呢嘛咯。不收不收的亚的米包嘞，这家嘞白白收也房过十几幺嘞，十倍差嘞手表便宜嘞。阿里一早呢个先拍米咯，等下先拍图书包加呗。 没挂，不晓得你来着，可以看那多少位号，变了嘛不？小人来风声没路表多少人嘛啦？没喊啊，内部也有滴滴的打毛头来人呢，表演来看下罗嘛别挂，阿古罗都那么注意阿罗嘛，阿都吃的没比是吧？对家的这个对家啦啦，妹妹，咱说嘞，都变来八百皮皮，碰到表来着好比啦，身上的人，没喊表讲书包，你毛有就不要记那位，特别找找表白人。 没啦，我没呀。身上的也是吧？俺们表姐个呀，二弟一阵子哟，没事故意打偏麻吧，好着么啦？哎，老表来了嘛？没喊啊，十几片面的白呢，一个呢是表来帮人。这个呢，书包表的路呗，身上差皮皮个，阿哥老么土老皮毛，问看来帮人。好着书包，弟弟靠多呢，变主人了，多不路呗，渣渣瓜，俺快表来着没？ 哎，老表给帮人，看见李楠说呗，没那个呗，来来是在只有表给帮的人，阿哥来伢哥那一边生的呗，啥意思为嘛产业呢？啥么意来的呗？明明那不得这一张伢子个变得的伢子哦，身上里面真皮帮人，一阵张昂身上里面皮肉嘛，面孔里李楠拉拉张，我跟你等回来没得，阿里才嘛呗。 看这个靠单路路，咋来呀？真皮包嘞？都拿咱们路来了，咱们买来这靠这里，这路车苗里嘛，忙速把这腰不要不能随便要，少拿这这随便追呢。这个多款子来着，你那样的面馆长没喊不是个，老看呢？嗯，苗苗，那没有这有人没？俺二龙路没喊这地地的米人，俺是干嘛这么表话的干嘛呗？苗苗看叔叔来几来呗哟。 谁呀？第一看我表哪嘞？哎呀，路得啦，呀，没喊张张张撇多嘞，苗苗把这表你呀嘞，都追没呀？哦，不要，第一千一张嘛，都按我们这边不皮路要啦啦嘞，谁天嘛，小小看多话嘞，苗苗变不要进来呀嘞，苗苗把这表你呀嘞，不要，只能看我不路的呀嘞，自家说嘛呗，苗苗啊，表张张嘞，变进来不要，谁把这表你呀嘞，不要，怎么我地路啦？ 呀，把边表还慢慢地撇多嘞，喵喵喵，晓得耶，那真的呀，哪路追来人呢？哎，这个，这哪没呀嘛嘞？那我们那边的喵喵耶？啊，把路哪嘛嘞？是我们怎么没地呀？怎么地呀？怎么两个人那边找老家，这一看嘛，俺那屋嘞，不要地看我边挨着，怎么不是的错？看着看的嘛，他也，哎呀喂，阿哥，俺还有哪有啊？不路不路。 没喊是干么送给妈呗，苗苗啊，老差他嘞，看着干些哦，看着对少端些呢，这个来干部是肯定来干来着，哈，嗯，那要是农业不在干，那肯定俺二叔出多少钱撇着，都来都没用来的老几年的苗苗这边，没喊干嘞，俺二妹这边也是不来的，苗苗来干，这个来干部不露嘛，提着干着路没样那张撇着，苗苗啊，他干，就在这里，这边没亲你呗。 哎，你看咱妈，你是面哪边的？没喊白狗来来人呢？中路这一段里呢？怎么了的呀？不露皮咋嘞？
ชีวิตยังแค่ไหนอ่ะจะอยากเป็นสิริโก้ไอ้ยุติยาลุไลปีอ่ะการจีนี่เลยจำไม่แม่เลยปาร์ตคุมาที่จุดการจุดลุไม่ยาวเลี้ยวจีเป้แพนโซมีตลุพี่นี่มิมิโอจีปีอ่ะไม่เห็นคุมยาสีกูเราไม่ยอมไหนน้องเช่นเช่นแม่ตรีเวลาปีอ่ะมิมิโอมิมิโอตรีทารีไอ้ลูกอ่ะปีอ่ะพี่ตัวปีมิมิโอเล็กกูแพนส์เวลาเจ๊จำไม่แม่เลยปลุกที่จุดออกมาแค่ซ่าอย่าเป้มิมิโอเป็นสักกาดาอาเกเนอเอียนเน่น้ากูสู้ไลปีอ่ะเช่น เช่นจะมาต่อที่ไรจ้าล่ะฮึ่มฉันเอาปาที่จุดออกมาแค่ซ่าแล้วไม่เห็นตัวเพี้ยชาวชาสอบอยู่ไรไม่ได้อะไรใช่มาเว้ยมิมิวจะยาวเจ้าเดียวบอกกูไอ้เจ้าจูเพี้ยแทงชายเนี่ยใช่ที่จะเงี้ยงูจุนีบาร์เลยไม่เห็นอ่ะมิมิวมิมิวปาร์ตเพี้ยนี่อะไรไม่ตีเราจะมาตีอ่ะจะมาเนี่ยแม่มิมิวสุรายที่แค่เนี่ยมาจะมาเพี้ยสิ่งเรื่องชีดีเอสุรายไม่ตีเอ ไม่เห็นป้าเปลี่ยนเป็นว่าแม่ดาวไม่ตีเราแต่เราได้คู่จีเจ้ามาอยู่ในยารอตีจานีบีอะไรใช่มาเว้ยมิมิวอ่ะยังวันสุดสุดเนี่ยมอจิลาบีเนาะเช่นคุณอ่ะจะมาหน้าเมลคอร์เนาะจะมาเอาตีตีลุไลมิมิวเย่ไม่เห็นไล่ไล่ขากางเชยอยู่ไรเจ้พัชชาแม่ชาบุเรสารีเอียะยังไม่หนีเด็กที่นี่คู่คู่เลยเชยสามีลาเลยอันนี้ช้าละปองแม่มาหัวดูมิมิว มิวมิวเนี่ยจะหนัวลองแกเรียนนับไปจนเราเก็บไว้ที่จวนแกแล้ววะจารุมิวมิวจะเก็บไว้แม่แม่ไม่รู้ละมิวมิวอ่ะเนี่ยน่าหนุนๆเลยเนี่ยกางขาเปล่าลายเนี่ยฮึ่มจะมาบอกมันเราไม่เอาจะมาตีอ่ะที่ใจแค่ยังชีมาจะมาเยาว์นี่เลยพี่รออ่ะพอสองท่าก็แค่จะแค่ไหนมาจะมาให้เป็นสิริชินีเราไปตีเลยแต่สู้อ่ะคู่มิวมิวไปหาอะไรเลยไม่ตีอู้จะมาบอกพี่รออ่ะคู่รูปเช่นนี้หาอะไรเนี่ย แต่เปลี่ยนแต่เดียวดาวคู่พี่ยอดชามีอะไรแต่ตรงที่คู่จุ้ยมีพี่ยอดฉันได้มาเลยมันจะพี่ยอดน่าจะอะไรมิมิวอ่ะอากูจะจีจีพี่ยอดเช่นที่พี่ยอดไปบ้านไหนจะมาในเช่นไปรู้ที่แกอะไรพี่ยอดจะมาไปรู้คู่รูปเช่นนี้อะไรสิ่งที่เนี่ยจะนายจงเทิงโชว์อะไรพี่ยอดมาฮะไม่เห็นเอ็กกูเกย์เปลี่ยนเปลี่ยวอะไรไปมิมิวไปรีพี่อะไรสราวเราไม่ติวจำไม่อากูใช่มาที่นี่อะไรมิมิวว่าที่จุ้ยไกลเดือนลมยาเร่ ย้อนเรื่องนี้เลยใส่ไลน์จะคู่ไปเช่นยันน่ะพี่เจ้าเอเจนต์ยูเน่เชียร์อยู่พี่อ๋อมิมิวน่ากูต้องแลกแค่สุดตัวบาร์เองไอ้น้ามาหรออะไรเว้ยมิมิวฉันเอาคู่พี่อ๋อพี่แกเรียมิมิวเนี่ยจะน่าซาตีบีน่าโซมิมิวคีช่วยตัวเรื่องที่บาร์เว้ยแต่แค่ทำยังเอาพี่อ๋อพี่แกเนาะเลยคือไม่เห็นพี่อ๋อพี่แกเนาะเลย ถ้าสู้อะคู่จะมาตีสองปีโลที่เราพี่นี่อะไรเช่นเอ็มมาสู้จนเต็มใจตัวเลยพี่รู้มาเส้นเส้นตาพี่เป็นอะไรจริงไอ้ลูกรอพี่รู้ไม่ยากดิวมิมิวมิมิวจะเนี่ยมาเปลี่ยนแทนที่ใครจะอยากอยากพี่รู้ไม่มีอะไรรู้อะคู่รู้มิวเส้นเต็มเรื่องมิวเนี่ยมิวเลยพี่ไหนนะเว้ยโอ้มิมิวมีอะไรไว้ตัวเลยพี่รู้มาอาจจะเชื่องงงงงเนี่ยถ้าสู้จะมาพาลูกมาเลยไปจากอะคู่รู้เรื่องพี่ตัวอะไรเลย แต่พี่อ๋อใส่ลงไม่ชาวบ้านในมิมิวเย่อาการทรงผิวจู่จ้าจีจาราบ่อะไรใช่ไหมถ้าเขาเข้าแต่ตัวเตะทับปอลาเบียนาเจ้ามิมิวอ่ะประตูลาอะไรไม่ติวจะมาดีใจไม่หนีบ้ามิมิวบ้ามันไม่ใช่เบาแต่ก็ตาเพื่อนไปไรเจ้สุบ้าแล้วเที่ยวสวยลาเรเป็นเลี้ยงเมียวพี่ลาไปอ๋อจอดีอ่ะบ้องเงี้ยมีอ่ะงั้นไม่เอี้ยมีอ่ะเอี้ยหนีไปลาลูกใช่ไหมไม่ได้สวยอย่างสุบิอ่ะสวยลาละ เปียวเปียวสู้ๆแค่ไหนก็สู้เวลาเลยแค่ไหนจะเนี่ยมาฉันนี่มิมิวเลยเนี่ยเห็นไหมจู๊สุบ้าคงจะเข้ามาเวทไทยเลยพี่อ๋อทำไมไม่สิวเขากำลังฟงสบิล่ะเอ๊ะเอ๊ะไม่ทราบจ้าโซเล่ไม่เอามันในนี้เราบอกว่าไม่เป็นไรหรอกอะไรก็มาเลยอ่ะไม่เอากระซ่าตัวอะไรเพี้ยมาใส่เสียลงในพี่อ๋อแต่เราดอมอาเซมันในกว่าสู้ป้าป้าเปียวยังไง ใช่ยังพี่อ๋อมิมิวไปยานี่พี่ไอ้ตาพักกูชาวตัวเบี้ยนี่มิมิวอ่ะมีเราเอาวางตาเนี่ยไรจีเนี่ยพี่อ๋อมาไม่เห็นกูตัวไปดูเลยจะมาเอาเลยมันมีตัวเว้ยเนาะเข้าไปเลยมิมิวตัวมิมิวมันมีอะไรอยู่ตัวใช่ถ้าจะเก็บเวลาตัวจะมาเอามิมิวก็ถ้าสู้ใช่เหรอพาลูไม่เห็นอ่ะแล้วกับยานายยังไง อะไรมิวอ่ะเช็ดเจ็บปากเลยมิมิวจนเราเที่ยวเทเวียนยังไงนะจนเรารู้ในยาวเยสิกาเส้นหนึ่งมือคู่คู่ชินิโลเบอ๋อเก๋ที่เกี่ยวสายอยู่มันแน่ใจมาไว้เทปยาวๆที่นี่เราไม่มีที่แค่มาไว้อะไรหรอกจนเราหูกลางได้ไล่ตัวอะไรไหมแต่พี่ยังต้องแค่เข้มไหมเฮียงกันไหมที่เราเที่ยวมาเรียบร้อยแล้วกว่า
အတန်းနဲ့အတူဘောင်းမီဆက်ဆွေးရင်းနဲ့စူပါထွက်လာတာကြောင့်မြမျိုးကမျက်နှာခမန်းကတန်းလွှဲပြလိုက်ပါတယ်။မင်းဟန်ကအားနာသွားတဲ့ဟန်နဲ့မြမျိုးကိုတစ်ချက်ကြည့်လိုက်ပြီးတော့ပြုံးမှစူပါဘက်ကိုလှည့်ပြီးတော့ဟာကွာဒီကောင်မလို့ဖြစ်နေရလဲ။ဟာဘာဖြစ်လို့လဲ။အော်မမင်းလောက်တာကြည့်လေဘောင်းမီဝတ်တော်အိမ်သားတွေမှာအပီးလောက်လာပါလား။စကားဆုံးမှစူပါကပြုံးချောင်ချောင်ပြန်ကြည့်ပြီးတော့ငမင်း ไม่ป้าเจ้าเนี่ยแหละแม้เนี่ยงานนี่เอาแทบไม่ใช่หรอกอดรีนแกบ่าวมีเล่นน่ะจ้ะมานี่รู้ผิดดีเลยป้าเลยแม่ไม่ยอมล่ะเปลี่ยนเองเนี่ยแค่เพิ่นโกซูซะซวยชุ่นเนี่ยจ้ะแม่หันเป็ดๆตะเลต้าไล่ยาเลยอ่าเฮ้กองบ่าให้ลงเนี่ยหรอแกๆตั้วอย่างหึเบ้อโหลดีมาไว้ต้องมาบ่ล่ะแม่หันอ่ะก้าวโกยเองเนี่ยดีมาบ่าอมีมาไม่ใช่อูกว่าพี่รองาสามูก็ถုတ်ท่าเลยเม้งโหใส่อ้าวซ้ามาผู้สุจินโหลว่ะโหกว่าเม
แกล้าลูกดาวมาอาตัวอภิเษกเองเนี่ยมาพิมพ์ตาพยองลายเองไม่เห็นกางยิ้มพยองลายดอกเช็ดเช็มเองจะกล่าวว่าเราชอบตัวพี่ดอกแต่สุดเลยตัวไม่รีกว่าที่เชิงสูสิจันนิสานีเราบีเอตัวเราบอกไม่เอาเส้นพี่ดอกเส้นนี้เลยดิอาเวซาเลยพี่ดอกเส้นอะไรกันไหมสุภาพชอบตัวเรามาไม่เห็นกันมิมิวไปกูเลยลายดิหนูน่ารักเลยใช่ไหมมิมิวกูอาเป็ดตัวพยองพยองลายไปดอกมิมิว ทีนี้เราทีมาเวสิชาเลชานี่เลยเนาะมันเป็นสูตรพิจารณาเกมตีละมิมิวว่าแค่ยังเลี้ยงยิ่งใหญ่เอาเวสาเลยพี่อ๋อแค่เปลี่ยนแปลงชั่วไรเจ๊เฉยมาเนาะมิมิวว่าจะกล้าหน้าที่ไล่ลาพี่อ๋อก็ไม่เห็นพี่อ๋อเลยมิมิวไปเลยเดี๋ยวเรนี่ยามาเจ้าลูกละไม่เข้าเปล่าที่แค่ในจะมาเนี่ยฉันนี่พี่ตาบ้าฮู้เลยก็ไม่เห็นพี่อ๋อจะน่าสักเขาพิจารณาเลยพี่อ๋อมากลางเลยงงชั่วไรเนี่ย อ่ะคุณรอรอใจมาจะมาเอาเมียนายนะก็ไม่เห็นจะเอาไปเสียเลยแต่เจ้าบาริพี่หลานนายแม่ไม่ติดใจจะมาให้บ่าวจะไหนจะเล่ากูยี่ปีบ่าวหรอกเช่นไหนมาได้ไม่ติดสานาตนาตัวเองในแต่งจะเน้นสิเนี่ยกางเลี้ยวปุ๊บปุ๊บจะไล่ไปรอมาตรียาไปแล้วก็จะไล่ใจสิเช้าว่ามิมิวจะน่าจะขาดเบี้ยวเก็บบัวเลยมิมิวอยากเก็บบัวเลยมาแต่สิ่งที่เอาไปรอมาไม่ใช่ป้าสิเนสรอเลยมิมิวไม่มีอะไร ป้ามาเปลี่ยนมาเปลี่ยวไปจุดจุดเรียบเปลี่ยนเปลี่ยวใส่จีลาเลยเราชาตัวเองนะแคลิเทก้าแม่จอมันไม่มีอยู่ทำไมจีจูบ้าไปก็ไม่เห็นเช็ดจีในโรงมาไปอาการจะกาลิโออัตตาอย่าสวยไปยังไงไม่เห็นอ่ะมันแทบจะมาส่งหน้าบอมมิวยาเส้นนายเราจีสุภาเนี่ยเชิงพิองบีเด็กผู้หญิงจะคุมมาไว้อะไรดิสิกาเวสาวนี้ดูแลมาติว มิวมิวเปลี่ยนทุกอย่างมาจ้าราจ้าไม่เห็นยังมองจมีตัวเลยจะเสียใจมาสวยบุบเป็นตัวเลยใจแข็งชีใจแข็งเนี่ยนี่อันนี้ชาจีตัวเลยไอ้ที่ยังเราไม่ตุยเอาใส่ใจมาทุบบุบไปหรอพาลูกมาไม่ติดเช่นนี้จะมาไหมกูไม่เห็นเปลี่ยนยังลาบีละแต่ลายสีอุสักแค่ไหนจีไรดอกน้าเพื่อแค่ไหนทั้งหลายมิวมิวดูเลยยังไงไม่เห็นอ่ะสวยเนี่ยมีนาชาเนี่ยสวยบุไรจ้ามิวมิวเย่เป็นยามาชินี่อะไรคุณอ่ะฉันเอายูทูบเข้าอินทารีบ่าวเวนชาดีเย่มิว
ဘာဖြစ်လို့လဲမြမျိုးရဲ့မြမျိုးရဲ့မျက်နှာလေးကမနေ့ကထပ်ပို့ပြီးတော့လမ်းနေရလို့မင်းဟန်ထင်မိတယ်အခုလဲမြမျိုးကစိုက်ကြည့်ရင်းနဲ့လာလေတည်ကျင်လိုက်ကြည့်ပြောရင်းနဲ့လှည့်ထွက်သွားတာကြောင့်နောက်ကအသာလိုက်သွားလိုက်တယ်နောက်ဖက်မိဖို့ကဲမှရှိရဲ့အသက်ငယ်လေကားအနေတစ်ဆင့်တိုက်ခေါမိုးပေါ်တက်သွားခြင်းဖြစ်တယ်အဲလိုတက်လို့ရတာကိုသိပေမဲ့အပေါ်တက်ဖို့ဆိုတဲ့စိတ်ကူးမျိုးမင်းဟန်တခါမှမစင်စားဘူးဘူးတိုက်ခေါမိုးပေါ်ကိုရောက်တော့မင်းဟန်တော်တော်လေးကိုအံ့ဩသွားတယ်တိုက်ကလွှာခြင်းအမျိုးအစားခုနှစ်ထပ်တိုက်ကတုံးပုံစံဖြစ်တာကြောင့်အပေါ်ဆုံးခေါမိုးဓာတ်ကတော်တော်လေးကိုကျယ်ဝင်းပါတယ်ဒါပေမဲ့လည်းအဲ့ဒီနေရာမှာမင်းဟန်မြင်လိုက်ရတာကတော့လူစည်းတန်းလေးတစ်ခုနဲ့ပန်းပြိုးပင်တစ်ချို့ဖြစ်ပါတယ်။မင်းဟန်မျက်ခုံးပင့်ပြီးတော့အံ့ဩဟန်နဲ့မြမျိုးဒါရီယာမြမျိုးကပခုံးလေးအသာတွန်းရင်းနဲ့ဗာလဲအံ့ဩတော့လို့လား။အရင်ကျမနေခဲ့တဲ့ဒီအခန်းအပေါ်ဆုံးထက်ဆိုတော့ဒီခေါမိုးတိုက်ကိုလည်းပိုင်နေလေ။အထဲဆိုတော့ကျမစိတ်ကူးရင်ခဲ့မိတာပါ။ဒီနေရာလေးမှာကိုပိုင်ပန်းကြံလေးလုံမလားလို့လေ။မြမျိုးကအဲ့ဒါကိုပြန်မမိသွားတာလား။ခေါင်းလေးငယ်ပြရဲ့နဲ့မြမျိုးကဟုတ်တယ်
ที่แค่จะมาในเช่นนี้พี่ตาลูกอันนี้อยากเปลี่ยนกันตาเว้ยที่มันได้จ้ารออ่ะพอแต่ได้เข้ามาจะมาเปิดตาจะคู่คู่ชินเลยไหมลูกแค่สามีเนี่ยอะไรเนี่ยแต่จีเนี่ยเปลี่ยนไปแล้วไม่อยากลาลาเว้ยป้าเว้ยเปลี่ยนไปถ้าเจ้ากี้สาวรีก็มีมีเปลี่ยนไปแล้วไม่มีลาลาจ้าไม่เห็นจะรอลีโอวันตาตัวเลยทำไมเลยมีมีเอ็มยันอะไรอะป้าเว้ยจริงก็เวจีไปแล้วนิวจ้าตัวเนี่ยอะไรเนี่ยเสียไปแล้วไม่มีลาลาสิเดียกูไม่เห็นไอ้หลบแป้นจันทร์เลยหลบไปอ่ะแต่เชิงใจเองที่ใจแข็งจะมาเว้ยแม่ลูกสิกูทาระจะมาเย่โมริโอที่แป้นจันทร์เลยมาพี่เพี้ยวพี่แม่บอกผู้ป่วยเวซานี่เย่แป้นจันทร์เลยมาจะมาแป้นลีวินเนสกาพี่แม่โมนี่อาการได้เกเนตินิยาลิโอโมแม่สงลูดออกมาแล้วแม่พี่ผู้สื่อสารทาระอะคูเลยจาริฮะพี่มาลานายอตันลีส่วนเนี่ยไปอ่ะเต็มเว้นตัวเลยพี่น้องที่เป็นแม่สาวเอาไว้อยู่เงียบๆหนีไปแล้วเราจะพิจารณาเรื่องมิมิวแค่จะเจอเดียวเช่นในอันนี้น่าเลยปีนายมาเลยมิมิวจะถูกพาลูกไปยามเลยมิมิวจะยาวตัวว่าตัวเปลี่ยนชาจุยบุก็ว่าพามีอาเปี๊ยสกุญญ์ในมาเลยจุยเมย์เขาเนี่ยมาพัฒนาจงปลาดูว่าเองเวซ่าโดนเอามือพิจารณาฟงทบีร์โดนเอามือสิวแรงเข้าไล่เลยสกัดชุบพิจารณาเฉยมาโรฟงชายเนี่ยเงียบๆหนีมิมิวมิมิวใช่กูไม่เห็นพามาเลยจนเอาดีใจแค่งาพี่เอ๋ไปซาสิวแล้วไม่ไรจ้าจะคู่รอตียาบีหึพามาเลยไม่เห็นงาดีใจแค่โอ้จนเอาเชียงาตัวไรลุริยาแต่เนี่ยตอนนี้ตัวร้ายเนี่ยนี่เรื่องลุริยากำมารีในยาวเนี่ยพูดที่ยาวลุบย่อเลยแมนเดลียานี่สีหลากูร้ายเนี่ยแต่ส่วนยังเขาเดนมิมิวสั้นๆลุลจ้าลาบีมิมิวจนเอาพี่เอ๋ไปเลยลิมิมิวมาวันกว่าที่ยาวเนี่ยพูดยังไม่สียาเนี่ยพี่ว่าไอ้รีพูว่าเลยที่มาซื้อกูเองเนี่ยส่งตัวเลยปู่พี่ว่าตีจาระมิมิวเนี่ยจะน่าสะสมเนาะมิมิวว่าจะน่าเอาแท็กซี่มาในลู่รถเทียนพี่ว่าแต่เลี้ยงเต็นยังเอาไล่ปู่ขังแกละอพูอุกูเชื่อเล่นปู่ลู่เลยพี่ว่าเลยมิมิวยังมองเลยจะพี่ว่าแต่จะเส้นสายในพี่ว่ามาเขาเดไม่มีพี่อพูว่าที่มาซื้อกูเองเนี่ยส่งตัวลู่ตู้สาดีพี่เจแต่เลี้ยงมาเว้ตู้สาหน้าใจจะจูบีแกละวะแต่ส่วนจะมาอมาอโฟซงบีโลตลาดจามาเวเฮาเดแมนดลิโอเปลี่ยนตัวเกราเมฮาและเผาตะเฉ็ดทีไลเยเนถ้าเวบ่มิมิวตะเพี้ยเพี้ยแม่มีลาบีเวอะห่าเนดีอมานำเมเนแมนดลิอาเลซาวอแม่มีดีลาแทบพี่รอซินซาเปลี่ยนเนซินซาเยเนกาวตาคายเยเมฮาโอจีบิยอเตยซินซาโลไม่อยากอูเพ่นเนยอมาโอจะมามะมะเมโลเมียขอดลาไม่ติอูวีวีวะวะเวทำไมแม่แมทเดลียาเลซาวรอลงมาไม่แม่มีอูเมฮันเป็นแต่ชาไลมีเดมิมิวอ่ะอานาเรฮันลีเนกูเมฮันเซ็งเน็ดตัวไปไลเองกางขาไลเยเนเมฮันก็ไม่เข้าป่าวซะซะปิยอตีไหนแม่อะยาบาชิออมเลยโลซินซาเนียจนก็เลยมิมิวแมทเดลีโอตั้วเรซอราโอเวตีแกอ่ะลิหอบีตะเนียรอชิดีเยไอ้หยอเวตั้วจิยองเบเนียแลยเองกูเมฮันก็มิมิวคีมาตัวเก่งจะเป็นเราก็อลูกิซานเนสโอบิโอชงแกนี่จีเวชีเอคอนโดทุกยี่ชาวเทกุตัวเก่งบุเร่ฮู้ล่ะฮู้เดจนอนเนี่ยดาวมาทะเลกาเรมามิมิวเนสโอบุราขนาดไหนเนาะเจ้าเห็นเนี่ยฟงพูดบิโออะไรคอนโดมาชีเอคอมมิตคูมาอลูกเวนี่ตั้งเงินซูตูราสิโอฟงขอไลเจงฟงเวนตัวเนาะซูตูราโอขอใครไลเจงเอซูตูราล่ะงาบะงาเมอ๋อเอเพื่อตั้งเงินไม่ใช่อะไรทุกชีโลกว่าโอ้กว่าเมื่อเล่าเรื่องนี้คนดูเยอะชาวเทมาพากลุ่มนี้เรื่อยๆกว่าไม่ใช่อะไรที่คุ้นชินหรอกกว่าโอ้กว่าเมื่อเล่าเรื่องนี้คนดูเยอะชาวเทมาพากลุ่มนี้เรื่อยๆกว่าสุดท้ายก็ให้คะแนนที่เชื่อใจไปรอมาฮะไปเลยเมื่อไม่พี่นี่หรอล่ะอืมพากลุ่มเลยกว่าจังจะเปลี่ยนไม่ได้เมื่อเห็นยาสกัดอสูมาสุดท้ายก็ใส่หน้าบอกว่าอะไรชาวเทมาเชื่อในยงแกนี่จะเชื่ออะไรไม่มาพี่ไม่ใช่อะไรมาลูกแต่บอกเปล่าเฮ้好啦这次话没过弟弟要给送上开路吧风车比多的一阵嘛没喊啊妙妙也不空我一大众表来人呢给妙妙也妙妙多给你啊嘛是你勇敢的几位是啊嘞他说妙妙也给啥啊目前的苦难呀不等你们了呗是公里勇敢的是啊过度在今啊我要着没喊啊蓝贝亚也一三六牛表来人呢โอ้ไอ้ใจลีมาดามามิมิวเนี่ยจะนอนในใจเราถ่ายบุตรีเลยมิมิวอ่ะจะเชิญแลนซี่ไปอ๋อเขาไม่ยังเขาไม่ขาวเองเนี่ยจะมาชี้ในเรื่องเชี่ยไอ้ที่ชาวเทโก้บางทีสานี่มีอะไรแกอะไรไม่ติวเนาะ
มิวมิวเย่ชาวโตมาเวฮาวตะคุกุรอจิ้งตีตี้ยามาวาเอาป่าเลยเอ้หลูเปียวนี่จ้าเลยเฉยมาเวกอนโดไทแคนชิโอยောက်ชิลาไปဖြစ်တယ်เมฮันကတလီကရှိရအောင်လမ်းကြည့်လိုက်ပြီးတော့အပေါ်တက်ဖို့တကားပိတ်နေတဲ့လေကားကိုကြည့်ပြီးလာမိမြူတလီကအပေါ်တက်တော့မယ် ပြောရင်လည်းခက်တွတ်ပြေးသွားလိုက်တယ်လက်မတင်လေးမိလိုက်ပါတယ်မဟန်အထက်ကိုဆက်ခနဲဝင်လိုက်တယ်လေကားရဲ့တယောက်ကတကားပိတ်ဖို့လန်လန်ပြန်လိုက်ကြကြောင်းခဏလေးခဏလေးတယောက်ကြံသေးရဲ့ဟမ်လေကားရဲ့လူတွေအပြင်ဘက်ကိုကြည့်လိုက်ပြီးတော့ဘသူ့ကိုမှမတွေ့ရကြကြောင်းအာဘသူကြံသေးလို့လည်းမရှိပါဘူးအေးလေတကားပိတ်လိုက်တော့တယောက်တစ်ပေါက်ရေရွကြတော့တယ်အဲ့ဒီအချိန်လေးမှာပဲမြမြူကတလီကားရဲ့ကိုလက်
ဒီနေ့ကျွန်တော်တို့ကလေးတွေကိုတွေ့လိုက်ရပါတယ်ပြီးတော့ဝေးကြည့်လိုက်တော့စိုင်းဘုတ်ကိုကြီးတင်ထားတဲ့ရှင်းနေရုံကလေးတွေကိုတွေ့လိုက်ရပါတယ်ပထမဦးဆုံးဦးစမ်းမောင်အောင်အထက်တန်းရှင်းနေဆိုတဲ့အခန်းထဲကိုဝင်သွားလိုက်တယ်အထက်ရောက်တာနဲ့အမှုတွေကိုအာတာငငယ်မျောနေပုံရတယ်ဦးစမ်းမောင်အောင်ကိုတွေ့ရပါတယ်စိုင်းဘုတ်တင်ထားတဲ့ရှင်းနေလို့ခြုံလိုက်ရတယ်ရုပ်ရည်ကတော့ရှင်းနေ
ตัวเชื่อมอจีไลไปรอมางาเราเนี่ยทลายกูมีอะไรอะไรเนี่ยนะพี่เนี่ยเก็บอยู่ป้าอามุมยาเอชโนเลยอ้ามาหูป้าหูเสียเช่นนี้มีนาตัวเชื่อเปียตัวเลยไปรอมาอามุกี้สาวเลยเจ้าป้ามันมาเล่าเรื่องมาเย่โชว์มาเลยโชว์ยีเนี่ยเชิงทูไปรอตัวป้ามันมาเล่าเรื่องมาจุ้ยแม่โชว์มาเลยจะไปแม่เลยไม่เสียเสียวหรอกไม่อยากเอามาไหมที่รู้ว่าเสีย ลงแกเรียนนับเป็นโจรแล้วก็เสียสิมิมิวสุริเก่ามาเลยเดียวชาวลาเกล่าด้วยวะมิมิวสุราไปดูเลยกว่าที่มาว่าเสียชาวพี่คนยงเปล่าเลยเซมเสียใจพอเขามาช่วยได้ด้วยเช่นนี้เจ้าแอนตัวไปรอไปมาเลยฮะกูไม่เห็นเลยทุกชิ้นมาเอามาไม่แน่เอาซะมิมิวสกัดแต่งจามาไม่เห็นได้เว้นตัวไปรออ่าสอรี่ว่าเสียตัวมาป่าลาวเอรีนั่นไม่แน่เวสียสิโอลาเกตลาโลจะเช็ดจีบว่าเสีย สกังอาศัยมาเวชินียาอันนี้ยามาซีซัดตีจาริมีนาบีเน่มาลาวาหูมาเย่ตะเกียบว่าเสียจะเชื่อเรื่องมาได้ไหมจีจีโฮทาโฮทาจีจีเอามาลูระบางคนเลยสิโรจังเกเรนน่ารักด้วยมาเจ้าสิโอเปตุมาอามูลาบิโอมาเอลูเบแต่ส่วนนี้เราว่ากูตีจาตัววิสามีบูดามาลูระหูมิมิโอมีเอียบยาบิโอเอริแค่นี้ยังเด็ดเดี่ยวแค่ไรจีเราจะแค่นี้เรื่อยๆเว้นไปอยู่สงสัยมาดีจะชาจะเจนชินีเพื่อเจ อู้เวนเลยอู้อู้ตั้งใจทอนซาตเพ่จะไปแม่เลยชินีเบ่เพื่อเจ้ที่รู้เนี่ยสงสัยอยากจะดีแค่ไหนแค่อันไหนก็ชินีอู้เนี่ยเสียสุดอยู่แค่ไหนเอาไว้เลยเจ้ไม่เห็นก็นั่นไม่เบี้ยวเบี้ยวจีไรจ้ออะไรชินีอ่ะจ้าเนี่ยปากีสาจะไม่อยากเลยแค่เนี่ยไม่เห็นเปลี่ยนมาเบี้ยวอะไรเกี่ยวมาเว้ยมิมิวว่าลีดันแค่จุดนี้เขาจะกูไม่เห็นจะมาลากันอ่ะที่ชินีเป็นไหนเนี่ย ไม่ดีมาตาเขาเนี่ยเปล่าเลยบีร์อ๋อไม่เห็นก็ชินีไปกูเปลี่ยนเลยก็ที่รู้ว่าเสียตัวเสียสิวปากีสาจวนเนี่ยลาเรสราลิโอที่จะรู้ว่าชินีอุนิสียะมีคนเป็นไรบีร์อ๋อเขาตาคาวาเลยสอรี่ว่าเขมยะจะเอาโมเดกีสาวเปลี่ยวเปล่าไม่ใช่รู้ว่าไม่เห็นเขาก็มีอะไรจะรู้ส่วนเนาะมิมิวที่ชินีสิวลาเกล่าตีจ้าตัวบีทำไมแม่เลยเปลี่ยวเปล่าไหนอุนุเปลี่ยวในบีโม่ไม่รู้สั่งไม่ยอมเลยไม่ตีรู้ อะไรใช่ไหมเว้ยมิมิวอ่ะกูไม่เห็นทุกคนรอทับเยอะเลยเลยพาวเบี้ยวมาเลยไม่เห็นแต่เจ้าเช่นนี้สักคะแนนจีบีอ่ะคือแบบตัวเบี้ยวเนี่ยเลยโอ้เสียวเปล่าเบี้ยวมาเลยหรือเส้นนั้นเนี่ยวะมิมิวเสียแต่ชั่วร้ายกูไม่เห็นตัวเบี้ยวเนี่ยไหมสักคะแนนเบี้ยวเลยหรือว่ามาจะมาเช่นยี่จ้าเบี้ยวกูจะมาเนี่ยสักตัวไม่ยาวเว้ยเบี้ยวนี่เราสูบเบี้ยวพันยาวบ่เนี่ยนานี่มิมิวเลี้ยงเช่นนี้มิมิวโอ้ไม่เห็นแต่เช่นสว
ตัวเนี่ยอะไรโอ้ไม่ใช่แค่มาแล้วจะโดนแม่ชุดตัวเลยปะกูตัวเนี่ยจะตัวเมียไปเปล่าหนีรู้ปะเช่นนี้ฮะสู้ใส่จีลาไปรอมาหนีเสมาไอ้ลูกส่วนขมยานี่ตัวเนี่ยน้องส่งด้วยกันไปรู้อะไรลงแค่จะลาลูกเปล่าเลยลูกมีว่าเปล่าลาจะไม่แหงกันเลยโอ้ลงแค่จะลาเรากับว่าเสียจะน้องขี้ชั่วหนีรู้ปะจานี่ขมยาพาลูกเลยใส่เสียมาที่มาซาเปลูกตาแกป่าวอะไร เปล่าเย็นเนี่ยซาเปลูกตาแกกูว่าทุบยาอะไรเจ้เช่นนี้อุเนี่ยเสียจูจีไลปีรอมาเนี่ยน่าจะเอาเปล่าตัวเลยอ๋อใส่เสียข้าวมันยาสุราเขมยาโอเขมยาวัตถุเลยจะน้องพับผู้บาร์เลยจีสุบาร์เลยจานี่มีมิวกิซาเลยเช่นนี้ฮะแล้วก็ยาอะไรเนี่ยทุกคู่รอไม่จีโอเมนอ่ะ
ตัวเจ้าสิโอลาตัวเรลูปตัวเบียวอะไรยิ้มยิ้มแน่นอนส่งฟงสะตัวยาลงว่าเสียสิโอตัวเกลูตัวเบียวเกล้าบ้าปากีสาระตัวเรลูรอมาเบียวท้าว่ารอจานเน่ขมยาชุดตัวเย่มวยตะกรีเน่มาปองเดนเน่เบ้ก็ตีเอล่ะจ้าจ้าเสียเสียเรื่องนี้แบบเจ๊ถ้าจังเลยเรื่องนี้พี่นี่ยานีมาบ่ตัวต่อเลยกีสามเชียวเบียนี่มิมิวชอบยาอะไรจ้ามวยตะกรีเน่มาปองเดนเน่เบ้ดีอยู่เปลี่ยนเบียวชอบยาอะไรจ้าอะไรก็ข้าจ้ามาเรื่องนี้แต่เปลี่ย
ma. Ya, she. Nayang salon tanga, attend tatuari. Mayan yet the way Jalayare shinia. Nane show tweet a gay sazo. Come yao, mpyo biara tene. Okay, yo wow. Yo in a gay calido, mimuale. She needs yazagao, suicide be yo. Nasuni won't bobari. Shinia. ပြောရမယ်ဆိုရင်တော့သူ့အဖိုးဆုံးတဲ့အချိန်မှာပိုင်ဆိုင်သမျှအမွေပစ္စည်းတွေကိုသူတို့ညီမနှစ်ယောက်ကိုလွှဲပေးခဲ့တယ်။ဒါရီကမန္တလေးမှာပါအိမ်ရဲ့လုပ်ငန်းတစ်ခုရဲ့အတွင်းပစ္စည်းတချို့ပေါ့အဖိုးဆုံးပြီးသွားတဲ့အချိန်မှာမြမျိုးကလည်းအရွယ်ရောက်နေပြီဖြစ်လို့ရှားတဲ့ရထိုက်တာကိုသူ့အမစီကနေတောင်းကျင်တယ်။လောလောဆယ်မှာအဲ့ဒီအမွေတွေကိုထိန်းသိမ်းထားတဲ့သူ့အမခွဲမပေးခြင်းအကြ
ကျွန်တော်လည်းဥပဒေပါဝင်တွေ့ရနေသူတောင်းယူလို့ရအောင်စာရွက်စာရန်စီစဉ်ပေးလိုက်တယ်ကျွန်တော်စီလာတာအဲ့ဒီကိစ္စပဲအဲ့ဒီအချိန်မှာပဲမြမြူကမျက်နှာကိုလဝါနဲ့အုပ်ပြီးတော့ရှေ့နေရဲ့အခန်းထဲကနေပြေးထွက်သွားတယ်ဘာကြောင့်မှမသိမင်းဟန်လည်းပြန်ရခက်သွားပြီးတော့ဟာမြမြူအဲအဲဆရာခွင့်ပြုပါအောင်နော်ပြောရင်လည်းဝရုံတုံးကပြေးလိုက်သွားမိတယ် ကံပြင်ရောက်တော့လည်းမတွေ့ရတော့ဘူးဓလိကစီကိုကြည့်တော့လည်းအောက်ထက်ကိုဆင်းသွားတာကိုပြနေတယ်ဓလိကကိုပြန်ခေါ်ထားရင်လည်းမင်းဟန်လည်းစိတ်လှုပ်ရှားနေပါတယ်မြမြူဘာဖြစ်လို့ပြေးထွက်သွားတာလဲသူမသိဘူးဓလိကပြန်ရောက်လာတော့အောက်ထက်ကိုဆင်းခဲ့လိုက်တယ်အောင်ရောက်လို့ကြည့်လိုက်တော့မှကွန်တိုတိုက်ခန်းရှိမှရှိတဲ့အုတ်ခုံလေးမှာထိုင်ကုန်နေတဲ့မြမြူကိုတွေ့လိုက်ရတယ်မင်းဟန်ကအမြန်ပြေးသွား
ตัวเองเนี่ยเป็นเจ้าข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 องเนี่
ตัวเองเนี่ยเป็นคนที่ไม่ค่อยชอบเล่นเกมเลยแต่ว่าเมื่อวานเนี่ยเราเล่นจริงๆลูกชูดออกมาฮีกันเองสิบยาวเลยดีเลยเอริเฉยมาเว้ยมิวว่าแต่เพียงเฉยอยู่ซะงั้นช้าเลยเนี่ยจะมาอามาเนี่ยพัฒนาเรื่องอารมณ์เปลี่ยนไม่มีวิโก้ไหมฮะเปล่าแต่แกเข้าใจอามาวันก่อนเนี่ยไม่ได้นะว่าจะมาตัวมามาไม่รู้ใครจะมาอามีเนี่ยตัวพี่อะมองหน้ามาอย่างไร จะมาเอามีเนี่ยตัวพี่อะมองหน้ามาอย่างไรจะมาดูในยาสโลมีบารีไม่ใช่เฉยมาอ่ะพ่อว่าสาวชาวเขาอ่ะอ๋อเงี้ยเลยอะจะมาแทงงานเนี่ยจีเอ๋มามาไม่เนี่ยจะดูในเกียร์อะไรอ่ะพ่อว่าจะมาเอาปูชิดเอลูเทมบิโอเกลีบวารีอะมามาไม่จะมาเอาอันไหนจริงเกียร์อ่ะเอเจย์ยาวแล้วจะมารู้ยังบวารีโอกูมูโจสเรตุดียาวดูเวลาเลยตัวลงเงี้ยเฉยยาวปะพี่เจนอ่ะกูมูโจอะจะมาเอาเส้นเวลาเลยจะมาไปการอ่ะปูแม่มาเว้ย กูมูโจอ่ะเนี่ยสิ่งไม่ใช่เลยหรือวะจะไปแม่แม่มาไม่ยาเอริกูมูโจจะพัฒนาเปลี่ยนเช่นนี้เลยเอริมาแม่ไม่ยาอากาดะจะมาพ่อมาปูบิโอจีโร่ละเบ้ไม่เห็นสิ่งใดมาพระเจ้าแม่ไม่ดีลีแลนตัวเดียวแค่สั่งอะไรอย่างนี้มิมิว่าเอาไว้อยู่จีบิโอแค่จะดูสบายบ้างถ้าว่าเราเลยน่าสงอพูสงตัวเองใช่ไหมฉันก็มาขนาดนี้เกิดดีเอ้กูก็ไม่เห็นงานนี้เอ็งแค่มาบอก จะมาสนาหรอฉันก็มาเป็นนิบิโอที่ทำเองมามาไม่แน่จะดูมันนี่จริงอะไรจะเอามือคุยไปบุแม่จะเลี้ยวตัวพี่แกละเออไอ้รอจะมาเอาสู่เราแม่ไม่อยากเล่นมาแข่งแต่สันนี่ลงงานในมาเวนิลูสูบพี่จะเอาไปอะไรจะมาตบฉันก็มาในเจนเลยจะลาบเล่าปีเมื่อสูบพี่เลยไอ้รีมาแม่ไม่แน่จะมาจีเจ้าจะทำยังไงจ้าหรอไอ้รอเนี่ยฉันก็เปลี่ยนลาบีแม่จะเลี้ยวเปลี่ยนตัวแกเลย จะมาไปกับสายสารนี้เปล่าไปอ๋อนี่ไหนน่าเลยตัวเล่นมาแข่งเปล่าถ้าไปอ๋อสกามยาจ่าเลยจะมาแมดลี่มาเชียร์ชีนิตยาวเนี่ยถ้าใจไม่ไปอ๋อจะย้ายยันสายไม่รู้เลยเปล่าอ๋อตัวอีอีซีซีปงจะเนี่ยตัวปอเลยตัวลูกเสียนเปล่ามันน่าจะเอ็งอากาศทากันไม่เปล่าเลยแล้วนี่มันน่ะอริกาอยู่เปล่าทั่วหลายเฉยมา
kaha, peripau piyo, lampi ya tipin tipinne. อีกหนึ่งงูชาลัยเป็นเนี่ยแต่เราส่วนเนาะไม่เห็นเลยอารมณ์ตัวเบาๆตัวไปเส้นสายนี่เนี่ยใช่ไหมมีมือว่างูดังลีเนี่ยกูไม่เห็นแต่เราสูดจมูกเกะเกะตีเกะไปแล้วเนี่ยเช่นเนี่ยมาใจมันตีสูดจนเต็งแค่ตัวไปเปลี่ยนเปลี่ยวไม่สกาวเส้นสายไปเนาะมันตีจ่าตีว่ามีมือเย่ตีจ่าเช่นเนาะจนเราลูกเสียจะคู่รอชีเอ๊ะบ้าเราว่ามาเลยจนเราเอ็มยันโซ่แม่ได้เลี้ยวตัวบุ๋ย กางาบีอ๋อในยาวตาแค่สิบปีแล้วเนาะแล้วมาฟงเวลาดีเองในแบบกูจีไรด้อสูบะฟงโอเพ่นแกไรด้อเจียไหมเฮียงเมย์ไม่คู่กันมาเลยแล้วมากว่าเอ็งอบยานี่ยาปีอ๋อไม่โน้ตใจเชียร์ละพี่ใจมังงาเศร้าหนิเมย์ไม่เห็นงาไม่มองจอยเนี่ยกี่สาจีจีโลละเฮ้ด้วยเจ้าบอกว่าอ๋อใช่เนี่ยมาเลยไม่โน้ตด้วยเจเนเอเดรียเจ้าหนิเลยไม่มีอะไรเก็บไปดูเลยดีกว่า ฟงชาตัวเจมส์เจ๊ได้แค่ไหนเลยนี่เนี่ยพี่โมไม่เห็นพี่มาขอเบียร์ดูได้แค่เชียวยาวดอกแล้วพี่ใจเนี่ยวิจิไรเจ๊ค่ะสุภาเนี่ยดูเกาหลีเนี่ยกูว่าดูไรยังไงสุภาแล้วแล้วพี่อะไรจ้าวไม่เห็นอ่ะพี่มามิมิวมิมิวเนี่ยไรแค่ลิพี่อะคงโนมาเวทายนี่บอกประตูมันมีน้ำมันเข้าด่ามิมิวเกาต่างยังไงใส่เนี่ยยาวดอกเลยไม่เห็นพี่มาเวอตาเวนทายไรเจ๊สุภาเนี่ยมีอะไรเจ๊เกาหลีหรือยังมีอะไรมาไม่เข้าปุ๊สุภาเวอุสังพี่
ตัวอ่ะจานนี่ได้ก็อินเทอร์วิวอะไรเลยไม่เอาอินเทอร์วิวเจอหนูแล้วนะเออโอ้โหล่ะไม่เลยกล้องมาเลยเหรอรักกอดาลีถูกไปอ๋อซาบินเนี่ยเปิดตาจารีอ๋อกูยิ่งกูรักเธอว่าไม่ไหวไม่หันเลยสิ่งเลวเสียพี่ไปเลยเด้ไม่มีตัวอะไรเฉยมาเว้กล้องมาเลยเดียวก็กล้องมาเลยกูตัวตัวเล็กๆเท่าไรไปอ๋อเสียจะบอกเลยยังไงเนาะ เปลี่ยนเนี่ยจะบอกจะเพี้ยนใหญ่โตเลยดาวเป็นสุภาตัวเล็กๆกับยาสีลูกเปลี่ยวเปลี่ยวอาเมน่าชามาจูจะบอกใหญ่แค่ไหนเอแค่ทาร์เรสุภาอาณาเปลี่ยวกำมาลีเรียอินเทอร์วิวเรามาสั่งลูกไปตัวเดียวสุภาโซมีน่าเปลี่ยนพี่เนี่ยกำมาลีเรียเปลี่ยนตัวเรามาไม่แห้งอ่ะสุภาลีลีนันจีเปลี่ยวสุภางาไม่แน่ที่จะจีใจเบียร์ใช่ไหมแค่ไหนก็แค่ไหนแค่กว่าเฮ้ยพามีอะไรลากว่าพอยาวดอเปลี่ยวแบบไหน น้าเลยบอกไม่ยากเลยสุภาเจ้าจะเนี่ยไล่ปลาลาวาเลยพอเด็กแค่ไหนเอายาวตัวมาไม่แห้งอ่ะสุภาอ่ะเปลี่ยวอะไรอยู่ไม่เจ้าหน้าไม่เจ้าหน้าป้าท่าปีโซ่เอาหน้าทางไปกว่าไอ้ลูกสาวชิบิโอแล้วชีพเปลี่ยนเนี่ยจะเอาอย่างไรกูอาสาส่งเปลี่ยวไปอะไรไปสักการะส่งมาเวสุภาเนี่ยลองพิวินเนี่ยจีดาบิโอเฮียไม่ไอ้ยี่เปลี่ยวเปลี่ยวเขาเนี่ยเราไม่เข้าเบาเนาะเปียละโอ้ที่เปลี่ยวเนี่ยกว่า แต่สูไม่ใช่แม้ว่าทุกที่กูเปลี่ยนเปลี่ยนอะไรล่ะสุภาพงษ์จันทร์ยาราก็ปลุกมาช่วงที่เล็กแค่ไหนบ่มีอะไรปงษ์จันทร์อยู่ไม่แห้งอ่ะสุภาให้บุคคลกันเลยไปอ๋อช่วงมาแต่งงานจริงอ่ะกูเราไม่มีที่แค่ไหนมาชินเดียร์ปะอะไรจะจ้างอ๋อไปอ๋อท้ายนี้เขาว่าเนี่ยกำลังจะจ้างสุภาทายอะไรเดย์แค่ไหนโอเล่จีดีจ้าจ้าจีไปอ๋อเฮ้ยก้าวไม่เงาไม่เงาเนาะไม่เงาเปล่ากว่าไม่เจ้าเปล่าเนี่ยไม่เอาตัวพามาไม่เ
ดีโลลูมิโอริอาตะเกะอะเปมาชิโลล่ะดีโลมิโอริอาตะเกะอะเปมาชิโลล่ะกว่าโลกะมาเมยมะติเยอะเผ่ซันนี่อะหมายชิเยสุบาเกงาเมยชวงตะเตเปะเมเมมะตะยะปิยอละตะเผ่กูนอกเปะไลสุบาเมยงจีเยฮันเนละตะเผ่กูนอกเปะไลเจเมฮันกะคูเมยเยละตะเผ่กูงามะเมียอูเนาะเมละกูใจเจปုံซันโลไลงาเปียวเม เปียงเยเนมิวมิวโอ้สุบายนาโกตั้วณีโบเมยเปียไลเจปิโรมาเมหันกะเกคูงามิวมิวเยอะกุนีเนแม่นอองเปียวเปียเมลุดอสุบาเนนาโอเมปิยอลีแทนแคเปียเปียเนเกลุบีบะเลเมหันกามิวมิวโอจีไลดอละตี้ซุโลแลนเปียวเรละตี้ซุดาซุนอกตะคาละว้าเปลี่ยนทาราดาออกว่าโอเคซะเรติงเกดากว่าเกอะคู่ออบะเลละมาถองทาราฮอบีลีดาออบะเล ทีเดียวมาเนาะมิวมิวอะต้องไซส์ไซส์ลีแดนเนี่ยตูจะมาโอ้เล็กๆเลยจะช่างเปียไม่เห็นชัดเจนไหมสุภาพยังไงเหรอเพื่อคะแนนคัดเสร็จเลยออนไลน์เนี่ยเฮ้ยไม่ใช่เลยจ้าว่าไม่เซนี่มาละไปแข่งอะไรเราจะได้มาช้าหน่อยไหมอ๋อน้องลูกมีน้องวิวพี่รอสุภาพงดตรงไม่หนีไปพี่รอมาลีแดนที่จะงงงงเนี่ยจะสู้ที่มามิวมิวชินี่เนี่ยสุดละตะเกียบไว้บอกอะไรใช่จะว่าไม่เอาลูกพี่เอาไหมบ้าลูกพี่มาเลย
偏凉偏么路黑路，谁把包内飘来见到嘞？把表别着乌，老恰恰的，明月看得高，娘别来也呢？是吧？第一看嘞嘛，巴黎市里是吧？没有我们队伍咯。哎嘞，巴皮罗嘞？没还没有，没撇的呗。明明市里也别个来不了，明明。哎，看嘞嘛，巴黎市里，这个好像往路边嘛撇着没？苏巴罗，我的乌脚很累呢，来几年耶？没闲啊，苗苗表的苗我拿长臂了。给苏巴，苗苗表表在亚索，这一看呢嘛，每把高手你要看他嘞。比如每下的苦，气场就打得龙气嘞。表演嘛呗，苗苗啊，啊看人那样呢，人家在嘛，毛表练哪嘞？啊，苗苗要从这家里一个他嘞，路表拉走，没闲啊。我爱一张我把车票来着，自家扫码呗，每行都得了端右边哟，看这个 logo 出片来吧嘞。比如苏巴不过来边哟，给苏巴，苗苗表表在亚算了，第一看的嘛，每把高手你要看他嘞。比如每亚这苦，气场都打得拢死的嘞。表演嘛呗，苗苗啊，看人那样呢，人家在嘛，忙不要脸了嘞，努苗要从这个里头给他让表拉拉走，没喊二老把车表来着，自家扫码呗，没喊拄着那个都有必要，看这个 logo 喷出来吧嘞，不要苏爸爸过来不要，给啦，没人敢来问这样，表演呢，看那样个没 logo 超可能喷来吧嘞。苏巴啊，看那有两只比哟，哈喽，俺老板呢是有理了嘞，没喊俺罗，哎罗，买的给追呀没罗，昨天地产啊走，买俄罗布，没俺表老，来看用几笔来苏巴，小马尾俺没呀，他说没哭巴塞罗马嘞，没喊俺变得个面比哟晒来眼嘞，苦那呗，那送钱那天没有俺表比大呗嘞，苗苗对送比比说了，俺老王那么肯定。都是个乱苗苗，只有要来那边骗没。比如苗苗也看那个娃，没苗你也内场呢，是个新年我们过，新年奶奶你伢咯，忙着立马说啊，对咋呗？是讲我骗他来，比如嘛没喊个，书包阿哥人还能接比哦。第二个，俺苗苗呢忙着立有多没，后样人都苦苦了对呀嘛呗。没事啊，高路啊，过年路嘞，俺俩没来比如过年来嘛么啦？书包啊。没喊人面窝里哦，别比如塞进来着。面窝里让你的谁？没喊人谁呢？他弄到后吧，面来也玩嘞。而且你呀，没对着位没？苗苗吃这谁呢？没喊双狗过年肉没吃那个，哪来那边？干这么个？昨天谁打他来三娘的苦果？没喊着要，一顿表奶爸们啦。咋个苏爸追没要？老手忙了，苗林自己呢？今年没喊过苏爸，爸没撇撇过，没撇谁着呢？在。妈，算个姑娘吧没？没喊啊，那个拉比哟，苏巴也不看我，哎呀，巴呀，怕来着。苗苗，咱进来找嘞，玩嘞玩大，你那背里呢？苗我那点嘛，你也只会说说你玩嘞。而苗我那个罗，苏巴的要，阿兰你那里嘛不好吧？可能拉在看我的哪里呀？偏偏家里拉一个困表差嘞。可不可以撇不了时间再看哪里？离别的嘛嘞，阿毛爷那里呀，我上学问的人，伢那路边，牛皮果不忘记人，没喊着要，也没表难的有，走路呗，也是没要难的嘞，苗苗是呀，特别差的里那阿周，自家的周爷爷来的身体我想要拉巴人，没那偏说人，这么路忙的里有多少人没喏？这么也跟着嘛，自家们送给妈呗，没喊个撇不了。阿们爱玩的苗苗耶，阿刚从我外庙来查吧，跟着嘛，就等于他的人员说，苗苗耶个帮人嘛，那送钱的真好心的嘛吧，这嘛咯，苏总来就对他帮人，阿刚买撇撇，苏买撇撇，提不完一点咯，这嘛轮苗钱哪位？苗苗耶是干的你呀，把买撇撇，先塞到买本子苗撇帮人，没喊个，买那片子啊，帮忙们对账那用说啊，真能拿来玩的。第一次你嘛，就拿表姐那三个龙的是你的耶，表里哥们，我靠，我表多少张？不表你吹多的楼看咋样嘞？你那路路几笔哟？得先查来呗。谁嘛，把瑞皮拉妹妹们弟弟妹妹，第一张来第一次嘛咯，有没有就拿七折路表不下子？有没有帮忙变表姐们路吧？哦，哥们耶。好的，苗苗，苗苗呢？地砖毕业先请你弄下来，就拿片表布做啥不吧嘞？苗苗啊，没表布对外比较大个啦。阿拉瑞哦，这妈妈没米啊，他没哩。阿库罗，你查苗苗咯？阿丹里哦，说你比较正文多啦。
Bama Samabiola Gema, Mehanga, Sabiro, Bawe Pipi Mumu Ye, Tigelu, Nyolin Tari Adai, a gong only web Hilagano, Mumu Ye, a moment on Emma, General Lahani Biazi. Nay, it is your whiny dead Sala, Mumu, Titino Lio Bionai Day, Biro, she will like Carrie at Daline. The Napiani Dema, pay up in my Erinia, she never zilobe, Sutar or Maboko me, eh? Sagada, Soma, Mehanga. ဝရဏလာရဲဘော်တင်ထားတဲ့မြမြွေးရဲ့လက်ကလေးပေါ်ကနေအုံမိုးပြီးတော့ခြင်လိုက်ပါတယ်လက်နှစ်ခုတသားရဲ့ကြာသွားတော့လဲထီထွေမှုကိုတစုံတရာမခံစားရဘူးဖြက်ကနေဆိုသလိုတိမ်မဲတအုပ်ကဖုံးအုပ်လိုက်တာကြောင့်လာရောင်ကရုတ်တရက်ပြောက်ွယ်သွားတယ်နှစ်ဦးစလုံးရဲ့ပဝင်းကျင်မှာမောင်ပြသွားပြီမဲ့ရှင်နေမှာတော့လာတစင်းစီကလင်းလန်းနေခဲ့ပြီညလေးပြီမှာအမောင်ရနနေနဲ့ပို့ပြီးတော့ဆွဲဆွဲဆူလာတ
ကိုဘဝရဲ့တစိတတေသနဲ့ပတ်သက်တဲ့ခီးလို့စိတ်ထဲမှာခံယူထားပါတယ်။ အခုလည်းမန္တလေးရောက်တော့တဲခုဘူးတဲ့ဟိုတယ်တစ်ခုစီကိုတန်းသွားလိုက်ပါတယ်။ဟိုတယ်ရောက်တော့နှစ်ယောက်ခန့်တစ်ခန်းတစ်ယောက်ခန့်တစ်ခန်းယူလိုက်တဲ့ဟိုတယ်ရက်ဆက်ရှင်ကနှစ်ယောက်ထဲလာတာဘာဖြစ်လို့အပိုတစ်ခန်းယူလာလဲလို့ဆက်စွနေရကြောင်းဧည့်သည်တယောက်လာအောင်မယ်ဆိုပြီးတော့ဖြေခဲ့ရသေးတယ်။ဟိုတယ်အခန်းထဲကိုရောက်တော့စူပါခဏသာနားပြီးတော့ကားကြမ်းခံရေးစစ်ဆေးဖို့လို့ပြောပြီး
ตัวเราบอกมิวจะไม่แม่ไม่ห่างอ่ะที่เราไปไล่ใช่ตัวเราบอกมิวจะไม่แม่ไปรู้อาจารย์ยารีในเวจงจงอาจารย์ซิมลูกชายเนาะอ้ามาเขาเลี้ยงยังไปอ๋อเตรียมเทนี่ตัวเลยมิวมิวเซลูกชายในบ้องอ่ะเทนตาไปที่ลูกเนี่ยมิวมิวเปลี่ยนเลยสาอาจารย์ต้องยาวตาทรายแค่ไรจีนัทใจจะลงเชียวยาวดอกมิวมิวอ่ะกูแม่อ่าจะมารู้เองแม่ แล้วพี่ว่าหนูพยายามเนี่ยพี่ว่าเราไม่ห่างอ่ะสุภาพอะไรใจเนี่ยมันละมากันมากายแข็งไรใจมิวมิวว่าเราทำไมไปเซมูรีป่าวในเอ็นจีโอจีบีเนาะเนี่ยเหรอเชื่อว่าในวันนี้ไม่ห่างจะเชื่อเส้นอะไรไปเนาะมิวมิวที่เอ็นจีอาร์เราไม่ใช่ที่เกี่ยนะให้ทุกผู้ชายเอ็นเนี่ยมาดูจนเราแกงเขามาว่าสักการะสมาร์เรามิวมิวว่าช่วยเยลี่พี่มาเลยไอ้เราสร้างจีนี่จะมาเว้ยไอ้เรื่องเนี่ยก้าวผิวเลยจะจีทัวร์ลาราเจ้า มิวมิวอะไรจีบีอ๋อเซลูชาร์เรตันลีเน่กูแม่เอริกาหูมังลาเรตัวมามาเมย์เว้ยมิวมิวอยากเปลี่ยนจ้าแม่หันสุบ้าอู้สุบ้าเอริกาหน้ากูไล่ดอกแม่หันยังสกัดใจสุบ้าเลยเอริกาหน้ากันเนี่ยแต่หน้าอย่างแคมป์ยอดไล่ตัวไล่ใจเอริกาเรียกลูกาโร่แม่หันเนื้อคู่ลูกไล่ละแม่ตรีชามีบอมบ์บ่แม่ดลีสุเรอใจการีสังเกตุอ่ะไอ้เจ้าลีเมียนากูแม่ดลีเย็นเจมูเน่อุดหูตัวลานิจาวารี เชียร์กันเลยอ่ะตัวยังเนี่ยซาดาวใส่ดูเชียวยาวดอกพักแน่ช่วงเวลาเลยสุบาลเลยไล่ที่จ้าเบ้เอริสังเวนเอโอเบ้มาเวนไปไล่ไปก้าวมาเซนไปอ๋อใส่เนโอจะเจออย่างชาวแลนตัวเร่มิวมิวเอ็มมาไม่แต่น่าสุดูไม่หันแลนจีเน่เอเก้แค่ไรเจ้แค่มีลาบาร์เอ็มมิวต้องมีที่ยาวเพียเจ้เนี่ยน่าอาสาขนาดกูส่งชาวจัดยาวตุ้ยสู่ตัวสีเหลาเรนในทามิวไปใส่ทาร์เร่ กูบอกมาจะเส้นทาร์เร่แค่บอกเอาเวลสาวรีกันเลยปุริตาเร่จะมีสิทธิ์ที่จะอยู่ที่อาเว่ไม่แห่งการอ๋อเอริอัลลาปารีก็เซมูเห็นใจหนูสุบานะมิมิโร่ขอไปอ๋อใส่เนอไลเวนต่อไล่ใจไม่แต่นารุเนอันนี้ส่งสวยไว้มาในยาอยู่ไล่จ้าวารีมิมิวอ่ะเอริไว้ของแลนจีเน่กูแม่มาม่าไม่แน่ใจเนี่ยกูมุ่งจะสวยรูเบ้ ไม่ฮะจะเช่นแลนซี่ไปอ๋อในอัลสโลเยียนนารีก็เลือกจะทำอะไรใจวันจันทร์แกนี่ก็จะไม่แต่นารูพี่นี่จะการีก็น่าสนใจมันรู้เป็นเนี่ยอาจารย์ตานีว่าเลยจ้าเนี่ยว่าเลยกูโม่กูโม่เนี่ยไม่เนี่ยลงงานเจ้าจู่ๆปูบังโมกิสาวไปลูกเซน่าชิเล่ไม่แต่นายแค่ช่วยใจสกัดแต่งสมาโม่จะดูสุราเลยอะไรเต็มเปี่ยมไปอ๋อกูบอกก็รอบ้ามาเนี่ยจะไม่ใช่บ่าวไม่เย่ทำไมแม่ลงงานกิสาเช่ สักการะมาส่งไลฟ์บูไม่แต่น้าพี่ไปอ๋อไปเลยลงงานปูบางโบเช่ลูกเชื่อมาปูบางโบละอะไรส่วนเลยไม่เป็นก็วอลแคมเมนอ่ะเอริสกัดแต่งสมาเมียมีว่าไม่หันกูพี่แค่ไหนจะไปแบบว่าแลนจีเองตัวมาพี่ก็เลยอาจารย์เขาจะมาล้างสุดเลยจีมีว่าจะไม่แม่เลยโม่จะสุดเลยดูเปลี่ยนเปล่าละก็อ่าไม่อะไรกูใจมาลงงานกิจสัตว์ยี่จีอ่ะ
妙妙那边刚好拿不嘛啦，阿里自家讲没喊着要，对照的偏偏事先多得都看上了眼嘞。妙妙冷起来着嘞，照照里有东楼大的包山庙吧，没照也自家走嘛，没在那面那里扭断眼嘞。哦，姑母嘞，没路不干，庙里那边没，下文表人自家站出，妙妙偏不要得的也不话，下街弄东西老百姓也说，姑母嘞咋还没有啥？ 妞妞罗么的哟，没喊个咯，谁他妈看见见片没多嘞？自家多那个哈，你妈只要带路苗把片里的宝妈，阿妈只要谁不里的宝苗罗么好不落天没嘞？妞妞哥进来着嘞，都妈也得包拉着，你也里里着嘛，谁歪你娃嘞？莫做是来路啊，不路歪片片，过了上几间的月光，给谁用多呀？莫做是看那产业来着，明年当然不认嘞，没在那嘞产业呀罗嘞，都到嘞莫做白个，这边我没在那，你那里来的钱嘛？你那我收没来的呀个，没喊个，明天我们来的。这老说呢，明明不包没在那产业的包拉个，生意里来不接的，看那边嘞没喊路个，都都该也弄那嘛，看某某来包拉边嘞，阿站在忙边的钱嘛罗，没在那路个，阿啥物事苦些嘛，拖也多嘞，本来么干嘛，刚好就来边咯，阿里
video, Dudia Dago Yaldo, a cannabis, a shesore, a cane, when doazari, mehanga, a cannabago, the tetzi la piroma, Yumu, Sego Ninitano, a cune went valum of tetu, a cannabale, the abbe, the ropian tolan, some of yeme. Don't know Tautani and Yanaline, Mimua, Gamata Nibiari, Bea Subale, and also an eh. Namea, let three years sign Niluda, the epitio Jomara. The Talu de Alla Bioresway, no one like him, Hobu. Gome, go subaule, a gentizu de Marelo, Piolebano. You muse a guard out, may have been Biolado, Suba, Mamiabi me. Shenyanale, Piomune, Pioyene, Shabare Mimu ye, a culo, goody guinara, where went a lavabi. Snoboama, deep pipiatio, a mere a mayani maba. You mua, Pione, a rite mabe, made an animo joro, a caniani, gentle lazare, mehanogo, lampio miandole, shamey bomboru, the tar canesi, the dinami at Louis, look timbo yavare, throwing out gentle dwazabi, a denzama, mehanga. Gela, a roti time will rochamam hobu, gondama, dobio yao. Don't yell that, do the other canny be all, don't win that siamari shia, gondo dolazare. You may make sure you look to down your light or do not use your matioga, like book be worry. Arisia maga, a shin a cane or wind or be raw. A tear lunas out your money to do bien to la worry. Piroma may hango. Gay, we marche. A pia the in la mire do so, sang amen at tin be worry. Jesu babe. A cane wind boat tea lane like This is all maybe all at the wawa should be a cane or tea tap. Be on your own, put your landy. Hm? Oh? Good in Boma, Lady Young Nathan, yet do yet can I go to be all? Mimu egan and go talade. Mimu, Mimu, Buddy, at Superhale, same account, eh? Good in walk can I go to any barry? May hang up. Mimu, yet get in, but wins and go, as you know, Lila like barry. Mimu, yet lend a pestaloma. See to entire by day, she need, eh? Yana pew pew your bomaro, Napuda at Dayali a bit, Bama Mashiru, I'll see them all let attain bit beat her on yare. Getting be our circle, Lenzi Lido, oh now got a low lonely be all, a tashu nade, so I go piatani day, and go yet or any new one, shaitan in a way. Come in, to my can I go reho? Pianna, Mamma, eh? May hang out, that be more tala be roma. Say didn't have arm in you, Dickesa, say yes, swear in a less sign, eh? Pioyen eh, may hang up. Getting a knee or do I be not named any at Mimu like a leo? Couple of what so can I bar eh? Oh, shall yen to larry at the lead out, may hang up, let it see. Go let go and order the pianzi yard at Mimu up. Go make a letter to you, Kanzani yare. Huh? May hang a little mingle when that worry. Shane are like caca with your lady. When the lady Mimu ye, our dentano, a gowns on piano, general juice as I may. Go me eh. ตมะเอ๊ะอตันเล่เจ๋งဝင်ตัวชาบาเร่เตียวเนี่ยเตียวเลยนูญ่แน่ชายซัวจิมิเร่นะลงตาตะคู่ลงไข่ๆต่องตัวจาเร่อะริอฉิ่งมาเว่ลูนาด้วยเจ๋งไปบาเว่
ကောင်းပြုပြီးတော့ပြောလိုက်တဲ့အတန်းကြောင့်မေဟန်ကတပည့်ကိုခလေးလေးခြံရင်းနဲ့အေးလေးမြမြတော့ပါပဲမနေ့ပြန်ကြရင်တော့မြမြရဲ့တန်ရာချင်းလေးကိုကျွန်တော်တနည်းနည်းရအောင်စုံစမ်းပြီးတော့အခုဘာတွေလုပ်ထားတယ်ပြီးတော့တတိပြန်ရလာအောင်ဘာတွေထပ်လုပ်တဲ့နယ်ဆိုတော့ကြည့်မယ်လေကဲကျွန်တော်တို့သွားတော့မယ်ဟုတ်မြမြရဲ့စကားအဆုံးမှာမေဟန်ကကိုခန္ဓာကိုညွတ်ကိုင်းပြီးတော့မြမြရဲ့လက်မိုးလေးကိ
Now ni mana mah mimu sih ya sih yang dua buat dua, supaya ni adu hotel kenyang adu mah, mihen lo mihon awal dua ni, supaya apa pelu le mihau dalam kiyum sampai, ni na apa apa yang yang pilih le mimu cipio, mimu apa pelu le, mimu wah kenyang aku pihun dua biro, sih jadi ni aku ngau jadi barai, mihen aku supaya mana ye pia biro, kenyang aku pihun ke lagi, mimu bongsan cia raga, aji aje aku sih tika lawang ya barai. โมจุนี่ยังมามิมิวะไม่เห็นว่ามาจีบีหรอฉันมาฉันมารอดูข่าวดูเมื่อเช้าเพื่อกูไม่เห็นฮึบ้าเพี้ยนเลยฉันเอาเลยเพี้ยนเอาเลยส่งยินดีจีไม่ไล่ดอกมิมิวะเนี่ยตอนเลี้ยวปุ๊บแค่ปุ๊บแค่เราไปหรอมันนี่ยังฮะกูไม่รู้เปลี่ยนตัวไปน่าจะไหนแล้วจะมาเว้ยมามาไม่ได้เอาเทปยังเอาอะไรฮึอาการเนี่ยวันละรอฉันมาเดามาเอ็งเอาตัวดีเลย จำไม่แม่มาไม่ยาจำมาแค่นาโก้สู้ๆยังจีบยอดเปลี่ยนชุดตัวรอจำมาเลยตู้น้องกันเลยตัวไม่เอ๋ตัวเป้าตัวอะไรยังมีว่าจะเช็คใช้ไรไปรอมาตู้ตัวหราเราเล่าเสร็จจำมาเอาจางเวียวทาร์เรสยังเวียนแค่สิโอวะอะไรสิยังเวียนจุยรอแต่ยังชีพอะไรเช่นแม่จะจางยีเบบีจำมาเปลี่ยนตัวที่ยาละแม่เนี่ยเท้าเสียยากันน้องเราไปชิลอะไรสิบยอดเสียงเอาจิโอเต็มใจใครนะ ไอ้ลูกสาวสาวหล่อจะน่ารักกูไหมจะมาเปลี่ยนพี่อ๋อแต่ที่ไม่ยากเลยเนาะที่ใจกูมาเปลี่ยนแบบนี้ตัวฮาร์โรเมอะไรเราสวยมาม่าเมย์จะมาบอกมาป้าเพื่อนสิจะเลสหรอกูเมย์แต่พอเปล่าเราไปเปล่าเนาะไอ้สิ่งเงี้ยป้าเบี้ยวเลยตัวเราเงยอยู่พี่อ๋อมาม่าเมย์เบี้ยวเลยใจลิสเบี้ยวเต็มยาไปไหมบอกจำไม่แม่มาม่าเมย์ดูน่าเชื่อในเนี่ยแล้วแม่ทูไปยาวไหมจะมาเอาลูกน้องกลับมาไม่ใช่สิจะเนี่ยมาม่าเมย์เรา แต่จะบอกทูมาว่าตู้ซีเจนทาราโอจานเอ้ยมิมิรู้ยี่มาเนี่ยเอาไปเหี้ยมวยอะแต่เราดาวมุโรเลยลงเงี้ยนี่อ๋อมวยท้าเนี่ยจะซีอ้าลงเป้าเมสเว้ยเต็นจะเต้าหนีบ้าเว้ยจ้าไม่เห็นจังเราตัวเลยจะจังเลยมีแต่น่าจะเล่ากูรอบ้าจันยาเช่นไหนเนี่ยถ้าสู้คู่มิมิรู้เราส่งจ้าละอะสักการะส่งมาเว้ยมิมิรู้ว่าอ้างเอ๋ลีช่วยสอนเนี่ยมันน่าเพี้ยมาม่าไม่สิวสายเอาไหม ตุ่นแล้วมาทูบีเนี่ยในตรงไหนมาจะมาเอาออกซิเจนไปเพียวเปียวลูกเราการเนี่ยเราว่าเสร็จไปเพียวไหมจ้ากูโมจ๋อจะน่าเอาขนาดเราจะกับเพียวกันเพียวปะจ้าจะน่าเอาเพียวอะไรโมจ๋อจะเอาได้ใจลีแต่เนี่ยเปียไม่ลาเลยไม่เห็นกะโมให้ใจแต่เนี่ยเอาไปเลยจะน่าเนี่ยไม่เห็นมาเกี่ยซ่ามิมิวเกี่ยซ่าวะอืมเอ้าเดี๋ยวเราจะยุไลไปรอมาโมจ๋อว่าเนี่ยมาเอาเจ้าเปียวมิมิวเกี่ยซ่าเข้าละ ขมยันเนี่ยไม่รู้ปัตตานีรู้เลยแต่เพียงแต่เช้ากูสั่งเงินชาไลไปรอมาไม่เห็นอ่ะจะน้องว่ามิมิวยังตีไม่สวยที่เอาปะกูโมจ๊ะกูมิมิวจะยังยี่จี้แอนดี้เอชี่เอเชียงเจ้าหนีรู้ปะจ้าไปรู้ไปรู้มิมิวว่ากูมิวเรียเซียงประมาณนี้เข้าไปเลยมิมิวจะรีบยังยาลาบุสระจะเกิดเรื่องต้องเสียยากันน้องเราชีตีไปไหมกูใช่มาหรอเสียยากันน้องเราไปเพื่อตัววะไปสักการะส่งมาโมจ๊ะ วงเงินไทยอะไรไปหรอก็มูชูรู้แต่ยังเนี่ยมาเพี้ยนอะไรอยู่เปล่าแล้วว่ามาเพี้ยนอะไรอยู่ขนาดใส่ใจมากูโมจ๊ะมาแต่มาเรนี่เนี่ยเราจะไล่ลูกสายว่าผมมาเพี้ยตัวเราปะอะไรอะไรจะเจ้ามิมิวจะเอเชียยี่จีเนี่ยไปลูกเจ้าเราปะโมจ๊ะไม่เห็นกูไม่ยอมตัวลูกสู้ยี่จีไรเนี่ยนี่ใช่ไหมเอ้ยลูกเพี้ยงไปดูว่าเราได้เลยไปรอขมย่าอ๋อไปรู้เราจะรู้ตีนี่อะไรเราจะรอมิมิวยี่ไปใส่มือเรียวเราจะเนี่ย ตัวอาม่าไม่แต่น้าเราด่าว่าจารีโก้จะนอนไปรู้ที่นี่เลยสิหรอคือจะนอนอาม่ามิมิวชินี่รู้ไหมเฮ้ยลูกแค่ไม่พอเรียนอะไรจบยาจบเสียแค่ไม่ชดต่อหรอกตอนที่มิมิวจะเปลี่ยนอะไรได้โมจ่อยสักการะส่งมามิมิวว่าแค่เปลี่ยนสักการะจะชดเปลี่ยนอะไร
Eri zaga adai me hanga ha. Tano tku pyo bia zi ku mojo. Di kei sa o ku mojo la khen bo khen yin zi khen yin ni ba le me. Dami me di ipse bia ga dge ba. Ku miu miu wa kamya ne tu ne ne yao te tiye kei sa tku pyo ba re. Lo bao ba pyo ra re le. Me hanga miu miu da cha zi bi yo ben ta shan yin ne. Tu pyo ra ha. ขมยตู่อลงเกเรตะลาลอกกะซาต๊อกไสมาญะซาเผ่จวยเนี่ยละแทขွင့်ตองเกเรเนี่ยหึอะรีเนี่ยขมยตู่ด้วยชีวิตไปแล้วหลุดลาเรปลาตินัมและส่งเลยจองมาไปเกดิเยดาใบแม้ตัวเซนซาอ้อมเหมือนซุบิ้วแล้วมะคันเกวูเดเปียหมอจอบะสะฮองดาဖြစ်ตัวเรปิโรมาอล่อเม้งโกอั้นออตองลอดเดอะตันเนี่ยฮะจ้าซูมิวมิวว่าตะเกดีน้ามาชื่อหรอเมหันกาวเนี่ยปะไลไปรอโหดเดกูโมจอ ကျွန်တော်ခုနပြောတဲ့ကိစ္စတွေကိုမြို့မြို့မနေရမှဟိုဆေးရုံမှာကြံနေကြတော့တိရအဲ့လိုအစားချပြီးတော့ပြန်ပြောင်းပြောပြလိုက်တယ်စကားအဆုံးမှာပဲမိုးကျော်ကစိုးရင်တကြီးအတန်နဲ့ဒါဆိုအခုဘယ်လိုလုပ်ကြမလဲမိသန်သာရောအရိကိစ္စကိုလက်မှတ်ထိုးလိုက်ပြီလားနာယီကိုတစ်ချက်ကြည့်လိုက်ပြီးတော့မဲဟန်ကအခုချိန်ဆိုရင်တော့ထိုးပြီးလောက်ပြီပေါ့အခုလာမဲ့ညနေ3နာရီမှာမြို့မြို့ကိုအောက်ဆီဂျင်ပိုက်ဖြု
young old you, a man who will be up your mabe. Canali gumujo, I lure lotes when all along wrong don't got yet all in me. John Jama lam hobu, Janoma sees at a cushy, every etrole, Kamiakuni yama yama. Ah, Pavelo yalo yavia, Kamiablo sees the entire as around with you. Nanai lazy. Say on ye to the adego to go with her at Siaw in a yawn at do. Luna de me, don't let dollar at Siaw with any out bala dare. Siaw with the yoga, down with us yamari she had gone down to abiro. Siama, a cannon bear, said Shaka Luna to a larava. Yoyne, Siawing up, Sayas are at the tuba, yalai day, down with us yama, to tell you till I be all. Dada, eh, Luna, oh, Yenny don't I, ma, Operation Lomelo, the table tabare. Hobare. A good lady, every case of our operation will look him up, medicate check up low pooch and all like that. Oh, hold on, Dada. Every can in my Samantia Shibare. Does a little olive bow me. See, I wing up, you'll be all later lagging. A can such a shio yaw door. Kalalama, sounding eh. Don't let it luna ugo. Canalo left ya like be all. A can ill wind all like day. A can a yaw door, special nurse go. See, I'm up. A pink canatra be bano. General di luna a drap, jinsens ya shiloa. Hoke ba. Arisiama Tadabi Kanamabe, Mehanga, Subao, a tepia lady, Suba a campion bago, Tade a tamaro, Mehanga, Mimu Yanalio, Mian Lodi Labio, let them a so tie to your lesser leo to be, Mimu yet, let the drama so be lady, Biro, Bazagale, Lida Catadoline, Mimu, General Majaki Mapian Songjameno, Aritamabe, Subane Adu, don't let the man yell at a canoe when Larry. Ain't no ma, Namila Tamabe, Mimuya canago leo, Ausidian by a piece on it, don't label, then I barry. Bill a canyani, they say so, Tabio, Teligas, you don't do a darry. Yanin and I lease a shit. Aritamabe, count out, down with us Yamasio, phone when Larry. Aritamaga, a cannabis, a shiko, do a dibi, Nana de Coulon, do you so pure be, Tetime, phone at the Rimpianbo lighting. Nanaying us at Dominic. Kumujo, generous and lavi. Now pet a palma, gas and the lotaba. You'll be all, may have phone chalai barri. Nanaying us at Conamanet. Hey, hey, you know, shall I tell it? Eddie at the net ado, say your marshy at Lonjoy with any yard, may have no go, a tin will be all, pansy like tabari. Hey, Louis, look up ya, look up. General, I'm a hold down, lonely, I'm a hobo ya. Or hit Sean Gay in a hit, do ya can I go, den tarry, don't let my jenny get new mule to be all. Mimu, Mimu, Bama, and Pissy, I don't know. Say, Denta. Tomorrow, no chat, do I be tomorrow, go me, eh? Now, my jow. No one, now my jazzy, I'll go. Beauty, I'll go, eh, may hang out, or Henny Barry. Then, Lurie, and your mallet, may me only, and Mimu, can I go, GB, or be only there to go, to get as you look, tend on I marry. Any time, Mare, say your old dinner, Edu, tell when she had the reach out, Lazari. May hang out, don't look down sighting it at Mimu yet on ye lee, we while our eyes out. Do you do that of your lady? Mimu, Madonna, Madonna. Arita Mare, Mimu yet on ye lee out to peep him on wap your great or eyes out. Do talk and date her it may head the out, gong I sight that or eh? Arita ma? Ha? Luna, three alabi, say on when they out, or he like it at the end out, alone, no shasha up to a daddy.
ဟုတ်ပါတယ်မြို့မြို့တယောက်ပစံမပွင့်တပွင့်လေးညင်းနေလက်ကလေးတွေလှောက်ရှားလာပါတယ်ပြီးတော့မျက်ခွန်လေးလည်းတစ်ဖြည်းဖြည်းချင်းပွင့်လာပြီးတော့ပန်းတပွင့်လိုပဲချက်ချင်းပဲစေးရုံအုပ်ကြီးကသူ့နီးမှာရှိရဲ့ဆရာဝန်ကိုလိုအပ်တာတွေမှာကြားလိုက်တယ်အဲ့ဒီအချိန်မှာမိုးကြော်ကမိတ္တနာကမြို့မြို့ဦးနီးကိုရောက်ရှိနေကြပြီဖြစ်တယ်မိုးကြော်ကမိတ္တနာကိုစိမ့်စိမ့်ကြည့်လိုက်ပြီးတော့မှမြို့
ตัวเมียนาวจีบีอ้อนุ่งนุ่งยังเลี้ยงเขาลาดูมิวมิวอ่ะพี่พี่พี่เลี้ยงมาเลยอะไรใช่มาไหมมิวมิวตัวเมียนาวจีบีอ้อนุ่งนุ่งยังเลี้ยงเขาลาดูมิวมิวจังจังเลี้ยงจีนี่ไม่ได้ไอ้ลูกอ่ะทำไมยังเล็กกว่าหลานกายลาเปียนาจ้าวสักคะแนนยังเลี้ยงไม่ได้ไปรอบประจักษ์กันเลยเชื่อเชื่อเขาไปดูเลยไอ้ลูกอ่ะนานาจริงจริงเปียวไรจีโมจ๋อมิวมิวตัวจะแค่เป็นติวไรมิวมิวอ่ะกังขาเปียนี่เนี่ยฮึ่มมันติวก็โมจ๋อ สักห้าสองมาไหมไม่เห็นยังป้าเปลี่ยนใจกูไม่เห็นบูจะใจกับป้าคะแนนจ้าตัวนี้อันนี้ยานี้ชาคะแนนเลยทรายได้หรอไม่เข้าใจน้องกันเลยพี่ไล่ลาไปหรอกูไม่เห็นฉันเอามิวมิวจะพี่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 พ
ကိုမေဟန်ပါဘာကတိလဲကိုမေဟန်မေဟန်သူ့လိုချင်တဲ့ကတိစကားကိုနာကျင်အကွဲစွာနဲ့မိုးချော်ပြပြလိုက်တယ်ပြီးတော့စူပါပခုံးတိုင်ဖက်ပြီးခြေလန်းနေရာလဲမြမြနဲ့ဆန့်ကျင်ပဲအရေးစီကိုတခါတလေတော့လဲဘဝဆိုတာကစိတ်ဆက်ကြရမှာဒါအယုတ်ထင်ခွင့်ရှိရမှာမဟုတ်ပါလား ကိစ္စရည်လဲအားလုံးပြီးသွားပြီဆိုတော့ကိုကလက်ထက်ခွင့်တောင်းထားတာကိုဘယ်လိုစဉ်းစားထားလဲမမျိုးတစ်ချိန်ချိန်မှာထပ်ပြီးတော့ပြောလာမယ်လို့မျှော်လင့်ထားတာကြောင့်အဲ့ဒီစကားကိုမြမြအံ့ဩမနေတော့ဘူးတပြင်းမှုမှုရတာချလိုက်ပြီးတော့ကျမအဲ့ဒီကိစ္စကိုအချိန်ယူပြီးတော့စဉ်းစားကြနေတယ်ကိုမိုးကျော်လောက်ရှာလေးရည်လဲရှိသေးလို့ပါစကားအဆုံးမှာကိုမိုးကျော်ကအားမလို့အားမရဖြစ်တဲ့ဟန်နဲ့ဘာရင်းများကြံသ
后把人查明白这么准那这些人是你的你吗不你真的有没有这么严格麻烦你们而你们真的在看你的苦难是的而你看你我比如嘛想跟我去查着呢比如这个我骗查来比如嘛明明啊都要来的嘴嘛说查人来说理由经验呢这来说理由哦把不如这么来嘛是你来没丢某种追个那片段嘞，而你给啥？哥没喊你不等你来买路追米到嘞，没喊工人啊，把我们表白的路马查拉走，把表别照顾，变得孤单，面比较善良些呢。二阿罗，哥来没丢苗苗，表在哪罗？苗苗十几年装的钱家人，真的表他老身上比完了，谁查吧？哥某种，这么零零那个身上嘛吧？而你钱嘛呗，啥都是还是为了你啊，家里的账务，干爷那小男人，阿妈。阿妈，啥意思啊？看不见呢，低落了。苗苗，我讲讲撇大笔哟，把撇落嘞。十八六里啊，咱那上面那的苦难家人呢？芝麻里，哎，啥意思啊？哎 ，interview 的苦嘛，阿妈在帮来扒拉嘞。苗苗啊，跟每个人有几来人？好扒人，啥意思啊？看不见也被骂，太内斗啊！他妈果然骗你了，阿嘴里小小开大人呢？苗苗啊，咱怎么帮到好的？咱们哎，啥意思啊？呢，不如。苗苗身上的钱嘛呗，冇做啊！咱俩有手机表，他妈查来钱，啥意思啊？看我娘说啦，没喊楼底来呀，拉张片钱。阿珍身上也呢，苗苗也没娘的嘛嘞，半夜一半夜啥的出啊，偏看呢包拉嘞。啥意思啊？看我娘路没地呗，刚刚是因没喊呢送给阿婆，不要看我娘是放在牙缸里，没喊呢看我娘路，只要拆片内包。老宋，买的你也别来人，没喊个放在八路表给人找你吧，别不要没多人。切切妹，等下咱片都拜拜熟悉有风过来帮人。Hello， 拜拜熟啦，阿娃苗苗吧。拜拜说啊哎哟我让我奶奶追着你啊不如说对呀妈妈的有理我来提问的话能给咱俩变样打哈拜拜说我来你可以多来请追吗但是咱们现在也哈嗯把别打嘞不要嘛不要别买啊我哭了老子也不要真的啊我奶奶想跟我妈妈说啊哦哥没喊你追给不然妈妈啦
แม่มีอะไรบ่นี่พี่พี่อะไรใส่เสียเข้ามาเนี่ยลิได้ใจสั่นๆลิลิซี่ก็สู้ใจมาสีเหมือนเนี่ยเข้ามาเนี่ยสาวเธอชอบรู้เวลาแกดีเอ็มเมย์ไม่ได้มีเนี่ยแม่ยิ้มยิ้มเลยตีละหึเข้าใจมาไหมเนี่ยเว็บเปล่าพัจจัยอะไรสักมาสักสาวเนี่ยแม่ปาร์เลยยิ้มยิ้มว่าเซลล์ชาร์จเนี่ยไม่ได้ไปไหมไปไปสัวพ่อพ่อบาลีไปเปล่าละบาร์เลยสาวเนี่ยแม่ละอ๋อมองแม่สองเนี่ยหึมยิ้มยิ้มว่าเออเธอจีเชียวอะไรเนี่ย ไปมาชีเร่โมโจและไม่ไรเจ้กูโมโจที่นี่น่ามาเศร้าเวลุยาเรศัยไปมาชีเร่คนละใจแค่ยังขังโมบมาชีเร่เป็นจันทร์ที่ได้เลี้ยวจีเน่ไม่เห็นไปที่พี่เน่ไม่ได้มีมีเวทากันเร่ทั้งกลีบไปเลยมานั่นล่ะจอดเรนตูพิจูพิจังกันเร่เป็นกลีบเลยปุ่มวันนี้จะไปพี่เจ้ไม่เห็นอ่ะอะไรเป็นจันทร์เลี้ยวเวมาสายพวกกลีบเชลัยเจ้ ไปรอเจ้าหน้าปีที่เนี่ยเป็นไรเจ้าหน้าเพียงส่วนใหญ่ที่แค่เลี้ยนี่ตัวเพียงไปรอไหมเพื่อจะดูหน้ามูเทมาสงสัยจีอ่ะเลยที่แค่เลี้ยวสีผู้ไปเปียกไว้ไรเจ้าตัวมีมิวลุที่แกอยากไปวิเพราะว่าพี่ๆมาส่งสีให้เจ้ามามีมิวพี่ชนะสนาเลี้ยวที่สีเป็นจันโลที่เป็นจันเลี้ยวสีออกกว่าที่เสาเขตเจ้าเจ้ไอ้หลุดด้วยนี่จะมาเวที่มาเช่น แต่จ้าลูกสักคะแนนเลยจีไรจ้ะมิวมิวลูกเลยสิเทมาตรงตรงลูกเชียวเลยไม่บาร์เลยมิวมิวว่าเชียที่มางานนี่เองอะล่ะเข้าบาร์เลยจะมาดีแค่ไหนไรจ้าลีอะไรจ้าเพื่อจะเสียตัวอยู่เปล่าล่ะจ้ะอ๋อไม่เห็นแค่ตัวเวนี่ไรเด้จะเล่าส่วนยังมิวมิวตัวพ่อแม่ไม่รักตีจ้าเนี่ยวิจ้าจ้าโอเคฉันเอาเลยมันเป็นเพียงเพียงหนอมาบ้าคุณพี่บ่าวเพียงยังเนี่ยเล่าช่วยมาเว้ยมิวมิวว่าคุณไม่เห็น ใช่ไหมจะมาเหยียบกับมานี่จะเนี่ยสูอะคุเชื่อแล้วเนี่ยแฟนเซนทาร์เร่จะมาไปเซนจันเนี่ยกับบ้าไว้เลยหึเออดีเลยจีมามิวมิวอะแล้วสู้เวทาร์เร่ตัวเล็กเลี้ยวพี่ไปเนาะจะมาอ้าโลกพี่ไปเนาะไม่มีตัววิสัยใหญ่ใหญ่แต่แม่ที่แล้วสู้เลยอะชั่วโมงไม่เอาพี่เนี่ยไม่เห็นบ้ามาพี่ไม่รู้อันน้าพี่ตัวไปเนาะมิวมิวก็เต้นเต้นเจ๊เจ๊ก็วิ่งไปไหนเนี่ยมิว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 เย่ฉันเอาวันตาเลยจ้าพี่ มิวมิวอ่ะใช่ยังจังเลยสว่าไม่ที่มาตาจองยังเนี่ยโอ้วันตาละช่วยวันตาลิสยาเย่พอพี่เราดูจะเล่าเรื่องเพื่อทาร์เลยเชื่อเราบอกมิวมิวเย่โอ้ขนาดนี้ยอที่เอาเมียนาที่เอาจีนยังดูยิ้มใจเลยไปรอในยอดาผมมองมันมาลีเพียงเลยไปรอไปพันลายใจยังเนี่ยเพื่อนวันนี้เนี่ยเป็นนี่เนี่ยดูนั่งตาจะส่งเลยแล้วเพื่อนวิสาเลยใช้ทาร์เลยใช้โบลิโอยังดูจีไรจ้ะมองไม่สงสาร ไซโบลิโอจุลัยยาราเพียบไปบริเดมยาเช่อะคุบริเดจีน่าเสงกยาราการอโมซาวันจีตาทาร์เรอโมเมสงสุเรวัตุสันลีอาซาอาซงจันสบิกยาเพียบไปเช่โอเคบริเดมยาเช่ทีนี้ชนะลีอันนี้ไปอ๋อบริเดอใจสันลีกูน่าเสงกยาราเลพียบไปเช่โอเควะน้าเฮียดีมาเลยบริเดจีเอจ้ะถ้าแม่บริเดจันสบิดวามาเพียโลไลกันฟอลโลนี่เนี่ยอาบิดวามาโอจะชุดบริเดมยาอาโลเมอาชีมากันกังเพียเชนจาวาจีเช่